ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܢܘܗܪܐ ܦܫܝܛܐ ܘܪܘܚܢܝܐ ܡܢ ܟܬܒܐ ܕܐܒܗ̈ܬܐ ܩܕܝܫ̈ܐ ܥܠ ܥܐܕܐ ܕܦܢܛܩܘܣܛܐ. ܩܐ ܟܠ ܐܚܘܢܘ̈ܬܐ ܕܝܢܐ ܒܫܡܥܐ، ܐܢ ܐܝܬܠܗܘܢ ܐܘܢܓܠܝܘܢ ܦܬܚܝ ܠܗ ܠܣܘܥܪ̈ܢܐ ܕܫܠܝܚ̈ܐ، ܝܥܢܝ ܟܬܒܐ ܕActs chapter 2، ܒܫܪܚ ܒܩܪܝܐ ܡܢ ܬܡܐ، ܩܦܠܐܘܢ 2. ܒܐܡܪܐ: ܐܝܡܢ ܕܗܘܐ ܠܗ ܝܘܡܐ ܕܦܢܛܩܘܣܛܐ، ܟܠ ܬܠܡܝ̈ܕܐ ܓܡܝܥܐ ܝܗܘܘ ܡܘܕܠܐ ܒܚܕ ܕܘܟܬܐ. ܡܢ ܫܠܬܢ ܗܘܐ ܠܗ ܚܕ ܩܠܐ ܕܦܘܚܐ ܪܒܐ ܚܝܠܢܐ ܡܢ ܫܡܝܐ، ܘܡܠܝ ܠܗ ܠܟܠܗ ܒܝܬܐ ܕܝܬܝܒܐ ܝܗܘܘ ܓܘܗ. ܘܦܝܫ ܠܗܘܢ ܚܙܝܐ ܐܠܗ ܠܫܢ̈ܐ ܦܪ̈ܝܫܐ ܐܝܟ ܕܢܘܪܐ، ܘܬܒ ܠܗܘܢ ܥܠ ܟܠ ܚܕ ܡܢܝܗܝ. ܟܠܗ ܦܝܫ ܠܗܘܢ ܡܠܝܐ ܡܢ ܪܘܚܐ ܕܩܘܕܫܐ، ܘܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ ܦܪ̈ܝܫܐ ܐܝܟ ܕܪܘܚܐ ܝܗܒܠ ܠܗ ܐܠܗ ܠܗܡܙܘܡܐ. ܐܝܬ ܗܘܐ ܐܢܫ̈ܐ ܒܥܡܪܐ ܝܗܘܘ ܓܘ ܐܘܪܫܠܡ، ܙܕܝܥܢ̈ܐ ܡܢ ܐܠܗܐ ܡܢ ܟܠ ܐܘܡܬܐ ܬܚܘܬ ܫܡܝܐ. ܐܝܡܢ ܫܡܥ ܠܗܘܢ ܗܘ ܩܠܐ، ܓܡܝܥ ܠܗ ܟܠܗ ܟܢܫܐ ܘܫܓܫ ܠܗ، ܣܒܒ ܟܠ ܚܕ ܡܢܝܗܝ ܫܡܥ ܠܗ ܕܗܡܙܘܡܐ ܒܠܫܢܐ ܕܓܢܗ. ܟܠܗܘܢ ܥܘܓܒ ܠܗܘܢ ܪܒܐ، ܘܐܡܪܝ ܗܘܘ ܚܕ ܠܗܘ ܐܚܪܢܐ: ܟܠܗ ܐܢܝ ܕܗܡܙܘܡܐ ܝܢܐ، ܗܐ ܠܐ ܝܢܐ ܓܠܝܠܝ̈ܐ؟ ܕܐܟܝ ܝܠܗ ܕܐܚܢܢ ܒܫܡܥܐ ܝܘܚ ܗܡܙܘܡܐ ܝܢܐ ܒܠܫܢܐ ܕܟܠ ܚܕ ܡܢܢ ܦܝܫܐ ܚܘܝܐ ܒܝܗ، ܝܠܝܕܐ ܒܝܗ؟ ܦܪܬܝ̈ܐ، ܦܪܬܝ̈ܐ ܘܡܕܝ̈ܐ ܘܥܝܠܡܝ̈ܐ، ܘܥܡܪ̈ܢܐ ܕܒܝܬ ܢܗܪܝܢ، ܘܡܢ ܝܗܘܕ ܘܟܦܕܘܩܝܐ، ܘܦܢܛܘܣ ܘܐܣܝܐ، ܦܪܝܓܝܐ ܘܦܡܦܝܠܝܐ، ܘܡܨܪܝܢ ܘܐܘܚܕܢ̈ܐ ܕܠܝܒܝܐ، ܩܘܪܒܐ ܕܩܘܪܝܢܐ ܘܚܣܘܩܝܗܝ ܡܢ ܪܘܡܐ، ܝܗܘܕܝ̈ܐ ܘܩܠܝܒܝ̈ܐ ܘܩܪ̈ܛܝܐ ܘܥܪ̈ܒܝܐ، ܒܫܡܥܐ ܝܘܚ ܗܡܙܘܡܐ ܝܠܗ ܥܓܒܘܝܬ̈ܐ ܕܐܠܗܐ ܒܠܫܢܐ ܕܓܢܢ. ܥܘܓܒ ܠܗܘܢ ܟܠܗ ܘܫܓܫ ܠܗܘܢ، ܒܐܡܪܐ: ܐܗܐ ܡܘܕܝ ܝܠܗ؟ ܐܚܪ̈ܢܐ ܡܣܚܪܝ ܗܘܘ ܘܐܡܪܝ ܗܘܘ: ܐܢܝ ܐܢܫ̈ܐ ܪܘܝܐ ܝܢܐ ܒܚܡܪܐ ܚܕܬܐ. ܗܠ ܐܟܐ ܒܟܠܚ ܐܚܘܢܘ̈ܬܝ، ܒܫܪܚ ܦܫܘܩܐ. ܐܝܟ ܕܝܕܥܝܬܘܢ، ܓܘ ܩܦܠܐܘܢ ܩܕܡܝܐ ܡܚܙܘܝܐ ܝܗܘܐ ܡܪܝ ܠܘܩܐ ܫܟܠܐ ܐܚܪܬܐ ܕܗܕܪܬܐ ܕܡܘܠܕܐ ܕܥܕܬܐ ܓܘ ܩܘܠܐ ܚܕܬܐ ܡܢ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ، ܗܘ ܕܩܝܡ ܠܗ ܡܢ ܒܝܬ ܡܝ̈ܬܐ ܘܗܘܡܙܡ ܠܗ ܥܡ ܬܠܡܝ̈ܕܐ ܒܡܠܟܘܬܐ ܕܐܠܗܐ، ܘܡܘܚܙܐ ܠܗ ܓܢܗ ܐܠܗ ܒܪܒܐ ܒܢܝܫܢܩ̈ܐ ܘܥܓܒܘܝܬ̈ܐ. ܚܪܬܐ ܣܩ ܠܗ ܒܬܪ 40 ܝܘܡܢ̈ܐ، ܘܓܡܝܥ ܠܗܘܢ ܬܠܡܝ̈ܕܐ، ܘܒܣܦܪܐ ܝܗܘܐ ܠܩܘܠܐ ܕܡܪܢ ܕܐܡܝܪܗ ܩܐܠܗ: ܠܐ ܪܚܩܝܬܘܢ ܡܢ ܐܘܪܫܠܡ ܗܠ ܐܝܓܗ ܕܩܒܠܝܬܘܢ ܚܝܠܐ ܡܢ ܐܠܗܐ. ܣܦܪܗܘܢ ܬܠܡܝ̈ܕܐ ܠܕܐܗܐ ܩܘܠܐ. ܗܘܐ ܠܗ ܝܗܘܐ ܝܘܡܐ ܕܚܡܫܝ، 10 ܝܘܡܢ̈ܐ ܡܢ ܒܬܪ ܣܩ ܠܗ ܡܪܢ ܠܫܡܝܐ. ܚܙܝܬܘܢ ܐܚܘܢܘ̈ܬܝ، ܫܪܝܬܐ ܕܐܟܝ ܓܡܝܥ ܠܗܘܢ. ܢܘܩܙܐ ܩܕܡܝܐ، ܓܡܥܬܐ ܕܐܢܝ ܬܠܡܝ̈ܕܐ. ܚܪܬܐ ܫܪܝܬܐ ܕܪܘܚܐ ܕܩܘܕܫܐ. ܚܪܬܐ ܐܢܝ ܐܢܫ̈ܐ ܕܚܙܐ ܠܗܘܢ ܐܗܐ ܡܢܕܝ ܕܗܘܐ ܠܗ ܓܘ ܕܗܘ ܒܝܬܐ، ܕܐܟܝ، ܡܘܕܝ ܝܗܘܐ reaction ܕܝܗܝ. ܚܪܬܐ ܒܚܙܝܬܘܢ ܡܪܝ ܦܛܪܘܣ ܕܝܠܗ ܒܟܠܝܐ ܥܡ ܬܠܡܝ̈ܕܐ 12 ܘܗܡܙܘܡܐ. ܚܪܬܐ ܦܘܠܚܢܐ ܕܪܘܚܐ ܕܩܘܕܫܐ ܗܘ ܕܝܠܗ ܒܓܪܫܐ ܠܒܘ̈ܬܐ ܠܟܣܠܗ. ܚܪܬܐ ܪܘܚܢܝܘܬܐ ܕܐܝܐ ܥܕܬܐ ܕܝܠܗ ܡܫܒܘܚܐ ܠܐܠܗܐ. ܘܫܪܝܬܐ ܕܦܘܠܚܢܐ ܕܫܠܝܚ̈ܐ. ܫܪܚ ܡܢ ܩܕܡܝܬܐ. ܒܐܡܪܐ: ܘܐܝܡܢ ܕܗܘܐ ܠܗ ܝܘܡܐ ܕܚܡܫܝ، ܟܠܗ ܬܠܡܝ̈ܕܐ ܓܡܝܥܐ ܝܗܘܘ ܡܘܕܠܐ ܒܚܕ ܕܘܟܐ. ܘܕܘܟܢ̈ܐ ܐܚܪ̈ܢܐ ܒܐܡܪܐ ܒܚܕ ܓܢܐ. ܚܙܝܬܘܢ ܓܘ Greek text ܒܐܡܪܐ ܝܠܗ ܐܝܓܗ ܕܟܡܠ ܠܗ ܝܘܡܐ ܕܚܡܫܝ. ܗܘܐ ܠܗ ܗܘ ܙܒܢܐ ܕܝܘܚ ܗܘܐ ܒܣܦܪܐ ܐܠܗ. ܝܘܡܐ ܕܚܡܫܝ ܝܠܗ ܫܒܘܥܐ ܕܫܒܘܥ̈ܐ. ܝܘܡܐ ܕܚܡܫܝ ܐܚܘܢܘ̈ܬܝ ܓܘ ܥܬܝܩܬܐ ܝܗܘܐ ܥܐܕܐ ܕܒܘܟܪ̈ܐ، ܝܥܢܝ ܥܐܕܐ ܕܚܨܕܐ ܩܪܐ ܠܗ. ܡܪܢ ܐܡܝܪܗ ܩܐ ܬܠܡܝ̈ܕܐ ܘܡܘܪܡ ܠܗ ܥܝܢ̈ܗ ܘܚܙܐ ܠܗ، ܐܡܝܪܗ ܩܐܠܗ: ܗܐ ܟܠܗ ܚܩܠܢ̈ܐ ܚܘܪܘܢ ܠܚܨܕܐ، ܛܠܘܒܘܢ ܡܢ ܡܪܐ ܕܚܨܕܐ ܕܫܕܪ ܦܠܚ̈ܐ ܠܟܪܡܗ. ܘܐܗܐ ܝܠܗ ܝܘܡܐ ܕܚܨܕܐ، ܐܗܐ ܝܠܗ ܝܘܡܐ ܕܫܪܐ ܡܪܢ ܒܚܨܕܐ ܠܒܢܘܢ̈ܐ ܕܝܗ، ܩܕ ܡܥܒܪ ܠܗܘܢ ܩܘܠܐ ܕܝܗ. ܐܗܐ ܝܠܗ ܝܘܡܐ ܒܪܝܟܐ ܕܓܘ ܥܕܬܐ، ܥܕܬܐ ܚܕܬܐ ܕܫܘܬܐܣܠܗ ܒܗܡܙܡܢ ܕܡܪܢ ܒܚܝܠܐ ܕܪܘܚܐ ܕܩܘܕܫܐ ܐܝܟ ܪܙܝܘܬܐ ܕܒܒܐ. ܦܢܛܩܘܣܛܐ، Pentecost، ܝܠܗ ܡܥܢܝܘܗ ܚܡܫܝ. ܝܢ ܣܒܒ ܐܬܝܬܐ ܝܠܗ ܡܢ ܚܒܪܐ ܦܢܛܩܘܣܛܐ، ܘܐܝܢ ܕܝܠܗ ܡܥܢܝܘܗ ܚܡܫܝ. ܐܝܟ ܕܝܠܗ ܡܚܙܘܝܐ ܓܘ ܣܦܪܐ ܕܠܘܝ̈ܐ 23، ܘܡܦܩܢܐ 34. ܗܘ ܕܝܗܘܐ ܥܐܕܐ ܕܒܘܟܪ̈ܐ. ܚܙܝܬܘܢ ܓܘ ܡܢܝܢܐ، عدد 28، ܘܡܦܩܢܐ، خروج 23. ܗܘ ܕܝܠܗ ܥܐܕܐ ܕܫܟܪܬܐ ܘܒܪܟܬܐ ܕܚܨܕܐ، ܝܥܒܕܝ ܗܘܘ ܠܗ ܒܢܝ̈ ܝܣܪܝܠ. ܗܘ ܕܝܠܗ ܝܘܡܐ ܕܨܠܝܬܐ ܕܫܪܥܬ ܥܠ ܛܘܪܐ ܕܣܝܢܝ، ܒܓܪܓܡܝܬ̈ܐ ܘܒܬܢܢ̈ܐ ܘܒܙܕܘܥܬܐ. ܡܪܝܐ ܐܠܗܐ ܝܗܒܠܗ ܫܪܥܬ ܩܐ ܒܢܝ̈ ܝܣܪܝܠ. ܡܢ ܝܘܡܐ ܕܦܠܛ ܠܗ ܒܢܝ̈ ܝܣܪܝܠ ܡܢ ܡܨܪܝܢ ܗܠ ܐܝܓܗ ܕܩܘܒܠ ܠܗܘܢ ܫܪܥܬ ܝܗܘܐ 50 ܝܘܡܢ̈ܐ. ܗܕܟ ܐܘܦ ܥܕܬܐ، ܡܢ ܝܘܡܐ ܕܩܝܡ ܠܗ ܡܪܢ ܘܗܠ ܦܢܛܩܘܣܛܐ ܝܠܗ 50 ܝܘܡܢ̈ܐ. ܓܘ ܥܬܝܩܬܐ ܒܢܝ̈ ܝܣܪܝܠ ܩܘܒܠ ܠܗܘܢ ܫܪܥܬ ܢܡܘܣܝܬܐ ܟܬܝܒܬܐ. ܐܝܢܐ ܓܘ ܚܕܬܐ ܩܘܒܠ ܠܢ ܫܪܥܬ ܪܘܚܢܝܬܐ ܒܚܝܠܐ ܕܪܘܚܐ ܕܩܘܕܫܐ، ܐܝ ܕܐܬܚ ܒܗܡܙܡܚ ܒܣܗ. ܝܗܘܕܝ̈ܐ ܟܐ ܚܫܒܝ ܗܘܘ ܠܗ ܐܗܐ ܝܘܡܐ ܪܒܐ ܝܘܡܐ ܦܪܝܫܐ، ܘܟܐ ܥܒܕܝ ܗܘܘ ܠܗ ܘܙܝܚܝ ܗܘܘ ܠܗ. ܡܐܟ ܕܫܥܫ ܠܗܘܢ ܦܘܚ̈ܐ ܘܡܘܒܝܢܐ ܢܘܪܐ، ܘܫܥܫ ܠܗ ܐܪܥܐ ܒܪܩܐ ܘܓܪܓܡܝܬ̈ܐ ܥܠ ܛܘܪܐ ܕܣܝܢܝ، ܕܝܗܘܐ ܗܘܕܘܪܐ ܕܡܪܝܐ ܒܦܠܓܐ ܕܛܝܦ̈ܐ. ܫܪܝ ܠܗ ܓܘ ܛܝܦ̈ܐ ܘܩܡ ܡܚܙܝ ܠܗܘܢ ܚܝܠܗ. ܗܕܟ ܐܘܦ ܓܘ ܚܕܬܐ ܫܪܝ ܠܗ ܪܘܚܐ ܕܩܘܕܫܐ ܒܕܗܘ ܝܘܡܐ ܩܕܡܝܐ ܕܚܕܒܫܒܐ ܝܗܘܐ. ܩܕ ܗܘܐ ܐܗܐ ܝܘܡܐ، ܗܘ ܝܘܡܐ ܒܪܝܟܐ، ܗܘ ܝܘܡܐ ܕܪܗܛܘܬܐ ܕܡܪܝܐ، ܗܘ ܝܘܡܐ ܕܡܘܟܡܠ ܠܗ ܡܪܝܐ ܟܠܗ ܦܘܠܚܢܐ ܕܝܗ ܘܫܘܪܝ ܠܗ ܓܒܠܐ ܠܒܪܝܬܐ ܚܕܬܐ، ܒܗܡܙܡܢ ܕܝܗ ܘܒܡܥܡܘܕܝܬܐ ܕܡܝܐ ܘܪܘܚܐ ܘܬܝܒܘܬܐ. ܝܘܡܐ ܕܫܪܝ ܠܗ ܪܘܚܐ ܕܩܘܕܫܐ ܥܠ ܥܕܬܐ ܚܕܬܐ ܓܘ ܩܘܠܐ ܚܕܬܐ. ܦܢܛܩܘܣܛܐ، ܝܘܡܐ ܕܚܡܫܝ، ܝܘܡܐ ܒܪܝܟܐ ܘܩܕܝܫܐ. ܐܗܐ ܕܝܠܗ ܗܘܕܘܪܐ ܕܡܪܝܐ ܓܘ ܥܕܬܐ ܕܝܗ، ܘܕܝܠܗ ܗܡܫܐ ܓܘܢ، ܐܕܝܘܡ ܝܘܡܐ ܦܠܚܐ ܓܘܢ. ܒܚܝܠܐ ܕܐܘܢ، ܒܚܝܠܐ ܕܪܘܚܐ ܕܩܘܕܫܐ ܐܝ ܕܫܩܠܐ ܡܢ ܒܪܘܢܐ ܘܝܗܒܐ ܩܐܠܢ. ܘܒܪܘܢܐ ܟܐ ܫܩܠ ܡܢ ܒܒܐ ܘܝܥܒܕ ܪܙܝܘܬܐ ܕܒܒܐ. ܟܠ ܡܢܕܝ ܕܒܒܐ ܛܠܒ ܡܢܗ. ܝܠܗ ܫܟܠܐ ܚܪܬܐ ܕܝܠܗ ܡܚܙܘܝܐ ܓܘ ܣܦܪܐ ܕܚܙܩܝܐܝܠ 36، ܕܝܠܗ ܒܐܡܪܐ ܡܪܝܐ ܐܠܗܐ ܥܠ ܦܘܡܐ ܕܚܙܩܝܐܝܠ: ܒܝܗܒܢ ܠܗܘܢ ܠܒܐ، ܚܕ ܠܒܐ، ܠܒܐ ܚܕܬܐ، ܘܡܬܢ ܓܘܗ ܪܘܚܝ ܚܕܬܐ، ܘܒܬ ܫܩܠܢ ܠܒܐ ܕܟܐܦܐ ܡܢ ܓܘܗ ܘܒܝܗܒܢ ܠܗܘܢ ܠܒܐ ܕܒܣܪܐ. ܠܒܐ ܕܒܣܪܐ ܒܝܗܒܠ ܠܢ ܐܚܘܢܘ̈ܬܝ، ܠܒܐ ܪܚܡܢܐ ܘܡܟܝܟܐ، ܠܒܐ ܡܫܬܡܥܢܐ، ܠܒܐ ܠܐ ܦܠܛ ܚܝܢ ܠܡܪܝܐ ܘܣܓܕ ܠܨܢܡ̈ܐ ܐܚܪܢܐ. ܥܐܕܐ ܕܦܢܛܩܘܣܛܐ ܕܝܗܘܕܝ̈ܐ، ܟܐ ܚܕܝ ܗܘܘ ܒܝܗ ܝܗܘܕܝ̈ܐ ܓܘ ܫܪܥܬ ܕܡܘܫܐ. ܐܝ ܕܡܪܝܐ ܐܠܗܐ ܩܡ ܫܐܫ ܠܗ ܟܠܗ ܟܝܢܐ ܕܒܪܝܬܐ ܕܝܗ، ܝܥܢܝ طبيعة وخليقة ܕܝܗ ܩܡ ܫܐܫ ܠܗ. ܘܐܕܝܘܡ ܝܘܡܐ ܡܪܝܐ ܐܠܗܐ ܓܘ ܚܕܬܐ ܩܡ ܫܐܫ ܠܗ ܗܘ ܒܝܬܐ ܕܝܗܘܐ ܓܘܗ ܬܠܡܝ̈ܕܐ، ܘܓܠܝ ܠܗ ܐܠܗ ܘܫܪܝ ܠܗ ܓܘܗ ܘܗܘܡܙܡ ܠܗ ܥܠ ܠܫܢܗ ܘܫܘܪܝ ܠܗ ܦܠܚܐ ܓܘ ܓܒܝܠܬܐ ܕܝܗ ܚܕܐ ܓܗܐ ܐܚܪܬܐ. ܗܘ ܕܩܡ ܓܡܥ ܠܗܘܢ ܟܠܗ ܐܡܘܬ̈ܐ ܕܝܗ ܘܝܗܘܕܝ̈ܐ ܐܢܝ ܕܝܗܘܘ ܣܝܩܐ ܠܙܝܘܚܐ ܥܐܕܐ ܕܚܨܕܐ ܓܘ ܐܘܪܫܠܡ ܐܝܟ ܗܡܫܐ ܕܝܗܘܐ ܥܕܬ ܕܝܗܘܕܝ̈ܐ. ܕܝܠܗ ܒܐܡܪܐ ܓܘ ܐܪܡܝܐ ܥܠ ܥܐܕܐ ܕܦܢܛܩܘܣܛܐ ܓܘ ܚܕܬܐ، ܒܐܡܪܐ ܝܠܗ، ܐܪܡܝܐ 38 ܒܐܡܪܐ ܝܠܗ: ܒܬ ܓܡܥܢ ܠܗ ܟܠܗ ܡܘܕܠܐ ܡܢ ܚܕܪ̈ܘܢܐ ܕܐܪܥܐ ܠܝܘܡܐ ܕܥܐܕܐ، ܗܘ ܕܝܠܗ ܥܐܕܐ ܕܦܢܛܩܘܣܛܐ، ܠܥܐܕܐ ܕܦܨܚܐ. ܐܢܝ ܥܐܕܢ̈ܐ ܩܕܝܫ̈ܐ ܕܝܢܐ ܓܘ ܥܬܝܩܬܐ ܕܝܗܘܐ ܛܘܦܣܐ ܠܕܗܝ ܚܕܬܐ، ܕܡܪܝܐ ܐܠܗܐ ܡܚܙܝ ܗܘܐ ܚܝܠܗ ܘܦܘܪܩܢܐ ܕܝܗ ܩܐ ܒܪܢܫܐ. ܐܘܦ ܙܐ ܒܐܡܪܐ ܝܠܗ ܗܪ ܓܘ ܣܘܥܪ̈ܢܐ ܕܫܠܝܚ̈ܐ ܘܝܠܗ ܚܕ ܢܒܝܘܬܐ ܕܝܘܐܝܠ ܙܐ ܒܐܡܪܐ ܝܠܗ، ܒܐܡܪܐ ܝܠܗ: ܒܬ ܬܦܚ ܡܢ ܪܘܚܝ ܥܠ ܟܠ ܒܪܢܫܐ، ܘܒܬ ܢܒܝ ܒܢܘܢܘܟܘܢ ܒܢܬܘܟܘܢ، ܒܬ ܚܙܝ ܓܗܠܘܟܘܢ ܚܙܘܐ ܘܒܬ ܚܠܡܝ ܚܘܪ ܕܩܢܘܟܘܢ ܚܠܡܢ̈ܐ. ܝܘܐܝܠ 2:28. ܐܘܦ ܓܘ ܣܘܥܪ̈ܢܐ ܕܫܠܝܚ̈ܐ ܡܕܟܘܪܐ ܝܢܐ ܚܕܐ ܓܗܐ ܐܚܪܬܐ ܥܠ ܦܘܡܐ ܕܩܕܝܫܐ ܡܪܝ ܦܛܪܘܣ. ܐܒܗ̈ܬܐ ܒܐܡܪܐ ܝܢܐ ܪܘܚܐ ܕܩܘܕܫܐ ܨܠܐ ܠܗ ܥܠ ܬܠܡܝ̈ܕܐ 12، ܐܢܝ ܕܝܗܘܘ ܓܘܒܝ̈ܐ ܡܪܢ، ܩܕ ܐܢܝ ܗܘܝ ܗܘܘ ܐܢ ܒܝܗܝ ܫܪܝܐ ܗܘܐ ܥܕܬܐ. ܘܡܢ ܕܐܢܝ ܫܪܝ ܗܘܘ ܒܣܝܡܐ ܘܡܬܒܝ ܐܝܕܬ̈ܐ ܕܩܒܠܝ ܗܘܘ ܡܘܗܒܬܐ ܕܪܘܚܐ ܕܩܘܕܫܐ. ܐܢܝ ܕܥܡܕܝ ܗܘܘ ܒܡܝ̈ܐ ܘܪܘܚܐ ܕܩܘܕܫܐ. ܐܝܢܐ ܐܝܓܗ ܕܝܠܗ ܒܐܡܪܐ ܒܬ ܬܦܚ ܡܢ ܪܘܚܝ ܥܠ ܪ̈ܓܘܬܝ ܘܥܠ ܚܘܪ ܕܩܢܐ ܘܥܠ ܓܗܠ̈ܐ، ܐܝܢ ܕܘܙ ܝܠܗ ܗܘܐ ܠܗ ܡܢ ܒܬܪ ܕܩܘܒܠ ܠܗ ܐܦܣܩܘܦ̈ܐ ܩܕܡܝ̈ܐ ܕܝܢܐ ܐܒܗ̈ܬܐ ܕܝܢܐ ܬܠܡܝ̈ܕܐ. ܐܗܐ ܪܘܚܐ ܕܩܘܕܫܐ ܒܡܬܝܬܐ ܕܐܝܕܬ̈ܐ ܫܘܪܐ ܠܗ ܟܠܗ ܒܪܢܫܘܬܐ ܐܢܝ ܕܝܢܐ ܗܡܘܢܐ ܒܡܫܝܚܐ ܒܩܒܠܐ ܐܗܐ ܚܝܠܐ ܐܠܗܝܐ. ܐܝܟ ܟܠ ܡܢܢ ܝܩܒܠ ܐܗܐ ܚܝܠܐ ܐܠܗܝܐ ܕܗܡܢ ܒܡܫܝܚܐ ܘܩܒܠ. ܓܘ ܚܕܐ ܕܘܟܬܐ ܐܚܟܝ ܗܘܐ ܠܗ ܫܪܝ ܠܗ ܪܘܚܐ ܕܩܘܕܫܐ ܥܠ ܒܝܬܐ ܕܩܪܢܠܝܘܣ ܘܥܠ ܒܢܝ̈ ܒܝܬܗ ܒܨܠܘܬܐ ܕܩܕܝܫܐ ܡܪܝ ܦܛܪܘܣ. ܠܐ ܝܗܘܐ ܕܝܗܘܐ ܩܪܢܠܝܘܣ ܚܕ ܐܢܫܐ ܡܓܘܒܝܐ ܐܚܟܝ، ܐܠܐ ܩܕ ܡܚܙܐ ܗܘܐ ܡܪܝܐ ܐܠܗܐ ܕܬܪܥܐ ܦܝܫܠܗ ܦܬܝܚܐ ܩܐ ܐܡܘ̈ܬܐ، ܝܥܢܝ ܩܐ ܛܝܦ̈ܐ ܩܕ ܩܒܠܝ ܗܘܘ ܗܝܡܢܘܬܐ ܒܡܫܝܚܐ. ܡܢ ܗܕܟܐ ܐܚܟܝ ܩܐ ܩܪܢܠܝܘܣ ܒܨܠܝܐ ܝܠܗ ܪܘܚܐ ܕܩܘܕܫܐ directly ܠܕܗܘ ܒܝܬܐ. ܙܘܕܐ ܡܢ ܗܕܟܐ ܗܡܫܐ ܡܬܝܬܐ ܕܐܝܕܬ̈ܐ ܕܫܠܝܚ̈ܐ ܝܠܗ ܗܘܝܬܐ ܨܠܝܬܐ ܪܘܚܐ ܕܩܘܕܫܐ ܘܝܗܒܠܬܐ. ܘܐܡܪܐ ܟܠܗ ܒܚܕ ܓܢܐ ܝܗܘܐ ܓܘ ܕܗܝ ܕܘܟܬܐ، ܒܠܝܐ ܡܢ ܚܘܒܐ ܐܠܗܝܐ، ܒܣܦܪܐ ܠܩܘܠܐ ܕܡܪܢ ܕܐܡܝܪܗ ܠܐ ܪܚܩܝܬܘܢ ܡܢ ܐܘܪܫܠܡ، ܣܒܒ ܐܗܐ ܚܝܠܐ ܒܬ ܗܘܝܬܘܢ ܩܐܠܝ ܣܗܕ̈ܐ. ܐܡܪܐ ܫܪܝܬܐ ܕܪܘܚܐ ܕܩܘܕܫܐ ܗܘܐ ܠܗ ܡܢ ܢܓܣܬܢ، ܘܡܢ ܫܠܬܢܐ ܐܡܪܐ ܗܘܐ ܠܗ ܩܠܐ ܕܦܘܚܐ ܪܒܐ ܚܝܠܢܐ ܡܢ ܫܡܝܐ ܘܡܠܝ ܠܗ ܠܟܠܗ ܒܝܬܐ ܕܝܬܝܒܐ ܗܘܐ ܓܘܗ. ܝܬܝܒܐ ܗܘܐ ܬܠܡܝ̈ܕܐ ܒܣܦܪܐ ܠܩܘܠܐ ܐܠܗܝܐ ܒܚܝܠܐ ܕܪܘܚܐ ܕܩܘܕܫܐ، ܚܝܠܐ ܕܥܠܝܐ. ܐܚܟܝ ܠܐ ܝܗܘܐ ܒܝܕܥܝܐ ܐܝܡܢ ܝܗܘܐ ܒܬ ܐܬܝ ܗܘܐ، ܐܠܐ ܒܣܦܪܐ ܝܗܘܐ ܐܠܗ ܘܫܗܘܬܐ ܝܗܘܐ ܠܕܗܘ ܝܘܡܐ ܒܪܝܟܐ ܕܫܪܐ ܗܘܐ ܦܠܚܐ ܘܗܘܐ ܗܘܐ ܣܗܕܐ ܩܐ ܡܫܝܚܐ ܘܣܗܕ̈ܐ. ܐܗܐ ܦܘܚܐ ܘܐܗܐ ܓܪܓܡܝܬܐ ܘܐܗܐ ܩܠܐ ܕܗܘܐ ܠܗ، ܒܐܡܪܐ ܝܠܗ ܡܪܝ ܐܦܪܝܡ ܡܠܦܢܐ، ܒܐܡܪܐ ܝܠܗ ܐܗܐ ܩܠܐ ܡܢ ܫܡܝܐ ܕܗܘܐ ܠܗ، ܡܪܐ ܕܪܝܚܐ ܒܣܝܡܐ، ܪܝܚܐ ܕܥܛܪܐ ܦܠܛ ܠܗ ܡܢ ܕܗܘ ܒܝܬܐ ܘܒܩܠܐ ܡܥܓܒܢܐ ܡܢ ܕܐܢ ܐܘܬܓܐ ܕܝܗ. ܒܐܡܪܐ ܗܘ ܕܗܘܐ ܠܗ ܡܢ ܫܡܝܐ، ܕܡܠܝ ܠܗ ܪܘܚܐ ܕܩܘܕܫܐ ܠܕܗܝ ܕܘܟܬܐ ܘܩܡ ܩܕܫ ܠܗ ܗܘ ܒܝܬܐ ܕܝܗܘܐ ܓܘܗ. ܘܐܢ ܐܢܫ̈ܐ ܕܝܗܘܐ ܓܘܗ ܦܝܫ ܠܗ ܡܩܘܕܫܐ ܟܠܗ ܒܚܝܠܐ ܐܠܗܝܐ ܕܫܪܝ ܠܗ ܥܠ ܕܡ ܒܢܘܢ̈ܐ، ܘܡܘܚܙܐ ܠܗ ܚܝܠܐ ܩܕ ܗܡܢܝ ܗܘܘ. ܡܐܟ ܕܡܪܝܐ ܐܠܗܐ ܗܘܡܙܡ ܠܗ ܡܢ ܐܠܝܐ ܒܫܝܫܬܐ ܘܢܘܪܐ ܥܠ ܛܘܪ̈ܐ ܘܒܩܠܐ ܒܣܝܡܐ ܡܢ ܓܘ ܦܘܚܐ ܢܝܚܐ، ܗܕܟ ܐܘܦ ܙܐ ܗܘܡܙܡ ܠܗ ܥܡ ܡܘܫܐ ܒܕܗܝ ܐܘܪܚܐ، ܘܗܘܡܙܡ ܠܗ ܥܡ ܐܝܘܒ ܟܐܢܐ ܡܢ ܓܘ ܗܘܐ ܘܓܘ ܦܘܚܐ ܘܥܠܥܠܐ ܒܩܠܐ ܒܣܝܡܐ. ܡܪܝܐ ܐܠܗܐ ܘܪܘܚܐ ܩܕܝܫܬܐ ܕܗܘܝܐ ܡܪܦܪܘܦܐ ܥܠ ܦܬܐ ܕܡܝܐ. ܒܐܡܪܐ ܝܠܗ ܡܪܝ ܓܪܝܓܘܪܝܘܣ ܕܢܝܙܝ ܥܠ ܦܘܫܩܐ ܕܦܘܚܐ ܓܘ ܬܫܒܚܬ ܬܫܒܚܬ̈ܐ 4:16، ܝܥܢܝ نشيد الأنشاد: ܬܐ ܝܐ ܦܘܚܐ ܕܬܝܡܢܐ ܘܡܚܐ ܥܠ ܓܢܬܝ ܕܡܢܛܦܐ ܛܥܘܢܝܬ̈ܐ. ܗܕܟܐ ܝܠܗ ܒܐܡܪܐ. ܐܗܐ ܦܘܚܐ ܕܗܘܐ ܠܗ، ܐܗܐ ܦܘܚܐ ܡܥܓܒܢܐ، ܠܐ ܝܠܗ ܦܘܚܐ عادي ܐܚܘܢܘ̈ܬܝ. ܐܗܐ ܝܗܘܐ ܦܘܚܐ ܪܘܚܐ ܕܐܠܗܐ ܕܡܚܐ ܠܗ ܥܠ ܛܝܦܐ ܘܩܡ ܫܐܫ ܠܗ ܟܠܗ ܛܝܦܐ ܒܦܘܚܐ ܒܕܘܡܝܐ ܕܢܘܪܐ ܨܠܐ ܠܗ ܥܠ ܕܐܗܐ ܥܕܬܐ ܚܕܬܐ. ܦܘܚܐ ܫܚܝܢܐ. ܐܗܐ ܦܘܚܐ ܕܬܝܡܢܐ ܝܠܗ ܒܩܪܝܐ. ܩܡܘ ܦܘܚܐ ܕܬܝܡܢܐ ܒܩܪܝܐ ܝܠܗ ܐܝܐ ܟܠܘ ܕܬܫܒܚܬ ܬܫܒܚܬ̈ܐ، ܝܥܢܝ عروس نشيد الأنشاد؟ ܒܐܡܪܐ ܣܒܒ ܦܘܚܐ ܕܬܝܡܢܐ ܪܒܐ ܫܚܝܢܐ ܝܗܘܐ، ܠܐ ܝܠܗ ܡܐܟ ܦܘܚܐ ܕܓܪܒܝܐ ܝܗܘܐ ܩܪܝܠܐ، ܐܝ ܡܒܪܙ ܗܘܐ ܠܗ ܟܠܗ ܛܥܘܢܬܐ. So ܐܝ ܛܠܒܝ، ܐܝ ܣܩܕܝ ܗܘܘ ܐܢ farmers ܕܝܗܘܐ ܬܡܐ، ܐܝܟ ܕܐܬܝ ܗܘܐ ܦܘܚܐ ܩܪܝܠܐ ܣܒܒ ܐܝ ܒܪܙܐ ܗܘܐ ܛܥܘܢܬܐ ܒܝܗ. ܐܝܢܐ ܦܘܚܐ ܫܚܝܢܐ، ܐܝ ܛܠܒܝ ܗܘܘ ܕܐܬܝ ܗܘܐ ܩܡܘ؟ ܩܕ ܡܛܝܐ ܗܘܐ ܛܥܘܢܬܐ ܒܝܗ، ܕܡܨܐ ܗܘܐ ܚܨܕܝ ܗܘܐ ܠܗ. ܘܐܕܝܘܡ ܝܘܡܐ ܐܗܐ ܦܘܚܐ ܒܢܘܪܐ ܨܠܐ ܠܗ ܥܠ ܥܕܬܐ، ܩܡ ܥܒܕ ܠܗ ܥܕܢܐ ܕܚܨܕܐ ܝܠܗ، ܕܡܛܝܐ ܐܝܐ ܛܥܘܢܬܐ ܘܝܗܒܐ، ܘܟܠ ܕܩܛܦ ܡܢܗ ܫܩܠ ܛܥܡܐ ܡܢܗ. ܐܗܐ ܪܘܚܐ ܕܩܘܕܫܐ ܡܥܓܒܢܐ، ܪܘܚܐ ܕܐܠܗܐ ܚܝܐ، ܕܡܚܐ ܠܗ ܥܠ ܓܢܬܐ، ܐܝܐ ܓܢܬܐ ܕܡܪܢ ܢܨܝܒܐ ܠܗ. ܐܝܐ ܓܢܬܐ ܕܝܗܘܐ ܡܠܝܬܐ ܡܢ ܐܝܠܢ̈ܐ ܕܒܪܝܐ ܕܠܝܬ ܗܘܐ ܠܗ ܛܥܘܢܝܬ̈ܐ، ܕܝܘܡ ܝܘܡܐ ܗܘܐ ܠܗ ܡܪܐ ܛܥܘܢܝܬ̈ܐ ܘܒܬ ܩܛܦܝ ܡܢܗ ܟܠ ܐܢܝ ܕܗܡܢܝ ܒܝܗ. ܒܐܡܪܐ ܦܝܫܠܗ ܚܙܝܬܐ ܐܠܗ ܠܫܢ̈ܐ ܦܪ̈ܝܫܐ ܐܝܟ ܕܢܘܪܐ، ܘܬܒܠܗܘܢ ܥܠ ܟܠ ܚܕ ܡܢܗ. ܐܢܝ ܠܫܢ̈ܐ ܕܢܘܪܐ ܗܝܟ ܚܕ ܠܐ ܡܨܐ ܦܪܡܝ ܠܗ ܟܝܢܐ ܕܪܘܚܐ ܕܩܘܕܫܐ. ܡܐܟ ܕܗܝܟ ܚܕ ܠܐ ܡܨܐ ܦܪܡܝ ܠܗ ܟܝܢܐ ܕܒܒܐ ܘܒܪܘܢܐ. ܡܚܙܘܝܐ ܝܠܗ ܩܘܠܐ ܚܕܬܐ ܘܩܘܠܐ ܥܬܝܩܐ، ܝܥܢܝ New Testament، Old Testament، ܪܒܐ ܪܡܙܐ ܥܠ ܟܝܢܐ ܕܪܘܚܐ ܕܩܘܕܫܐ ܐܝ ܕܦܝܫܐ ܓܠܝܬܐ ܒܝܗ ܓܘ ܟܬܒܐ ܩܕܝܫܐ، ܝܥܢܝ ܕܐܟܝ ܦܐܫ ܓܠܝܐ. ܚܕ ܕܘܟܬܐ ܡܕܡܘܝܐ ܝܠܗ ܪܘܚܐ ܕܩܘܕܫܐ ܠܝܘܢܐ. ܐܝ ܕܝܠܗ ܒܐܡܪܐ ܓܘ ܬܫܒܚܬ ܬܫܒܚܬ̈ܐ، نشيد الأنشاد، ܐܝܓܗ ܕܚܬܢܐ ܒܚܩܪܐ ܝܠܗ ܠܟܠܘ ܕܝܗ ܐܝ ܕܝܠܗ ܥܕܬܐ، ܒܐܡܪܐ ܥܝܢܟ ܐܝܟ ܝܘܢܬܐ ܝܠܗ. ܡܚܘܒܐ ܝܠܗ ܡܪܢ ܠܥܕܬܐ ܚܕܬܐ، ܐܝ ܕܝܠܗ ܒܚܝܠܐ ܕܪܘܚܐ ܕܩܘܕܫܐ ܘܡܠܬܐ ܕܝܗ ܦܝܫܐ ܝܠܗ ܡܩܘܕܫܬܐ. ܘܐܝܐ ܝܠܗ ܝܘܩܢܐ ܫܦܝܪܐ ܕܓܫܩ ܒܝܗ ܟܠ ܥܕܢܐ. ܐܝܐ ܟܠܘ ܡܥܓܒܢܬܐ، ܟܠܘ ܕܟܝܬܐ ܘܩܕܝܫܬܐ ܒܚܝܠܐ ܕܪܘܚܐ ܕܩܘܕܫܐ، ܥܡܕܬܐ ܘܡܝܐ. ܗܘ ܕܫܪܐ ܓܘ ܠܒܘ̈ܬܐ ܕܟܠ ܚܕ ܡܢܢ، ܘܟܐ ܚܙܐ ܠܢ ܡܪܢ ܫܦܝܪ̈ܐ ܘܕܟܝ̈ܐ ܘܩܕܝܫ̈ܐ، ܟܡܐ ܕܝܘܚ ܦܠܚܐ ܒܪܘܚܐ ܕܝܗ ܘܒܡܠܬܐ ܕܝܗ. ܘܒܙܐ ܒܩܪܝܐ ܝܠܗ ܒܐܡܪܐ: ܐܢܬ ܝܐ ܫܦܝܪܬܐ ܡܘܚܒܬܐ، ܐܢܬ ܝܘܬ ܫܦܝܪܬܐ ܘܥܝܢܟ ܝܘܢܬܐ ܝܢܐ. ܗܕܟܐ ܝܠܗ ܒܐܡܪܐ ܡܪܢ ܩܐ ܥܕܬܐ ܕܝܗ ܓܘ ܬܫܒܚܬ ܬܫܒܚܬ̈ܐ. ܥܝܢ̈ܐ ܫܦܝܪ̈ܐ، ܐܢܝ ܕܓܪܫ ܠܗܘܢ ܠܒܐ ܕܟܠܘ ܠܟܣ ܚܬܢܐ، ܥܝܢ̈ܐ ܕܓܫܩܝ ܒܪܘܚܐ. ܐܢܝ ܥܝܢ̈ܐ ܕܓܫܩܝ ܒܪܘܚܐ، ܐܚܘܢܘ̈ܬܝ، ܝܥܢܝ ܥܝܢ̈ܐ ܦܪܝܩܐ ܝܢܐ ܡܢ ܚܝܘܬܐ ܕܦܓܪܐ، ܡܢ ܫܗܘܬܝܬ̈ܐ ܕܐܗܐ ܥܠܡܐ، ܥܝܢܐ ܒܚܝܐ ܝܠܗ ܒܪܘܚܐ. ܗܕܟܐ ܐܡܝܪܗ ܡܪܢ ܩܐ ܕܗܝ ܫܡܪܝܬܐ، ܐܡܝܪܗ: ܕܐܬܝܐ ܥܕܢܐ ܒܣܓܕܝܬܘܢ ܠܐܠܗܐ ܒܟܠ ܕܘܟܬܐ، ܒܪܘܚܐ ܘܒܫܪܪܐ، ܝܥܢܝ ܗܩܘܬܐ. ܐܗܐ ܝܠܗ ܐܢܝ ܥܝܢ̈ܐ ܫܦܝܪ̈ܐ ܕܩܡ ܝܗܒܠ ܠܗܘܢ، ܥܝܢ̈ܐ ܕܪܘܚܐ، ܓܫܩܚ ܠܟܠ ܡܢܕܝ، ܥܝܢ̈ܐ ܕܟܝ̈ܐ ܘܩܕܝܫ̈ܐ، ܪܚܩܐ ܡܢ ܚܘܒܐ ܕܐܗܐ ܥܠܡܐ ܒܛܝܠܐ. ܝܘܡܐ ܕܐܚܢܢ ܩܘܒܠ ܠܢ ܪܘܚܐ ܕܩܘܕܫܐ ܓܘ ܡܥܡܘܕܝܬܐ، ܚܕ ܡܥܡܘܕܝܬܐ، ܠܐ ܬܪܝ ܘܬܠܬܐ ܘ14. ܐܝܟ ܕܝܢܐ ܚܕܟܡܐ ܒܥܡܕܐ ܝܢܐ، ܚܕܟܡܐ ܒܚܫܐ ܝܢܐ ܒܥܡܕܐ. ܐܢܝ ܕܝܢܐ ܒܚܫܐ ܒܥܡܕܐ، ܒܨܠܒܐ ܝܢܐ ܡܪܢ ܚܕܐ ܓܗܐ ܐܚܪܬܐ ܥܡܝܗܝ. ܐܚܢܢ ܕܐܡܪܐ ܝܠܗ ܡܪܝ ܦܘܠܘܣ، ܐܚܬܘܟܘܢ ܕܥܡܕ ܠܘܟܘܢ ܡܢ ܡܫܝܚܐ، ܐܚܬܘܟܘܢ ܕܠܒܫ ܠܘܟܘܢ ܩܐ ܡܫܝܚܐ، ܐܚܬܘܟܘܢ ܕܡܝܬ ܠܘܟܘܢ ܥܡ ܡܫܝܚܐ ܘܩܡ ܠܘܟܘܢ. ܒܐܡܪܐ ܝܠܗ ܡܪܝ ܦܘܠܘܣ، ܚܕ ܡܥܡܘܕܝܬܐ ܗܘܝ ܠܘܟܘܢ. ܕܐܟܝ ܒܬ ܗܘܝܐ ܕܨܠܒܚ ܠܗ ܡܫܝܚܐ ܬܪܝ ܓܗ̈ܐ؟ ܕܐܟܝ ܒܬ ܗܘܝܐ ܕܡܡܝܬܚ ܠܗ ܡܫܝܚܐ ܬܪܝ ܓܗ̈ܐ؟ ܐܠܐ ܒܗܘܝܬܘܢ ܡܪܐ ܓܢܗܐ ܐܢܝ ܕܝܢܐ ܦܠܚܐ ܐܢܝ ܦܘܠܚܢ̈ܐ ܘܦܝܫܝ ܕܝܢܐ. ܩܐ ܕܐܢܝ ܕܝܢܐ ܡܟܪܘܙܐ ܒܡܥܡܘܕܝܬܐ ܬܪܝܢܝܬܐ، new born again ܝܡܪܝ ܠܗ. ܥܠܕܘܝܐ ܐܢܫ̈ܐ ܘܦܠܘܛܐ ܒܢܝ̈ ܥܕܬܐ ܡܢ ܦܣܩܐ ܕܝܗ، ܦܣܩܐ ܕܡܫܝܚܐ. ܐܢܝ ܝܢܐ ܢܒܝ̈ܐ ܕܓܠܐ ܘܕܝܘܐ ܚܛܘܦܐ. ܐܢ ܝܢܐ ܐܢܝ ܐܢܫ̈ܐ ܗܘܡܢܐ ܒܡܫܝܚܐ، ܩܡܘ ܐܢܬ ܡܟܪܙܢ ܩܐ ܚܕ ܐܢܫܐ ܕܗܘܡܢܐ ܝܠܗ ܒܡܫܝܚܐ ܘܦܪܝܩܐ؟ ܐܠܐ ܩܕ ܝܕܥܝܬܘܢ ܝܢܐ ܕܝܘܐ ܚܛܘܦܐ ܘܕܓܠܐ. ܒܐܡܪܐ ܝܬܝ ܟܣܠܘܟܘܢ ܒܠܫܢ̈ܐ ܒܣܝܡ̈ܐ ܘܒܚܒܪ̈ܢܐ ܡܠܝܐ ܝܢܐ ܡܢ ܕܘܫܐ. ܐܝܢܐ ܥܠܕܝܢ̈ܐ ܝܢܐ، ܡܠܦܢܘܬܐ ܦܫܠܬܐ ܝܠܗ. ܚܕ ܐܘܢܓܠܝܘܢ ܐܚܪܢܐ ܝܠܗ، ܒܐܡܪܐ ܝܠܗ ܡܪܝ ܦܘܠܘܣ ܩܐ ܓܠܛܝ̈ܐ، ܡܟܪܘܙܐ ܝܢܐ، ܒܫܪܝ ܡܟܪܘܙܐ ܩܐܠܘܟܘܢ. ܐܝ ܐܘܢܓܠܝܘܢ ܕܠܐ ܝܬܘܢ ܫܡܝܥܐ، ܠܐ ܝܘܚ ܡܠܦܢܘܬܐ. ܒܐܡܪܐ ܝܠܗ ܡܪܝ ܦܘܠܘܣ، ܐܢ ܫܡܥܝܬܘܢ ܡܢܝ، ܝܢ ܡܢ ܡܢܝ ܕܗܘܐ، ܝܢ ܐܘܦܢ ܡܢ ܡܠܐܟ̈ܐ ܡܟܪܙܝ ܠܘܟܘܢ ܒܬܪ ܡܢܕܝ ܕܩܘܒܠ ܠܘܟܘܢ، ܚܘܫ ܗܘܐ ܡܘܚܪܡܐ. ܠܐ ܒܥܝܢ ܫܡܥܢ ܐܢܐ ܒܬܪ ܕܩܘܒܠ ܠܝ ܗܝܡܢܘܬܐ، ܚܕ ܡܠܦܢܘܬܐ ܐܚܪܬܐ. ܒܬ ܐܬܐ ܐܡܪ ܠܐ ܝܠܗ ܣܢܝܩܬܐ ܡܥܡܘܕܝܬܐ ܕܡܝܐ، ܐܠܐ ܡܥܡܘܕܝܬܐ ܕܪܘܚܐ ܕܩܘܕܫܐ. ܠܐ ܝܠܗ ܗܕܟܐ ܡܠܘܦܐ ܡܪܢ. ܣܒܒ ܡܪܢ ܠܐ ܐܡܝܪܗ ܐܚܟܝ ܒܥܡܕܝܬܘܢ، ܡܪܢ ܒܓܢܗ ܥܡܕ ܠܗ ܒܡܝܐ، ܩܕ ܡܚܙܐ ܠܘܟܘܢ ܡܥܡܘܕܝܬܐ ܕܡܝܐ ܝܗܘܐ ܐܢܢܩܝܬܐ، ܡܥܡܘܕܝܬܐ ܕܡܝܐ ܘܪܘܚܐ ܝܗܘܐ ܐܢܢܩܝܬܐ ܩܐ ܦܘܪܩܢܐ. ܐܢ ܗܘܝܐ ܗܘܐ ܗܕܟ، ܒܬܪ ܕܐܢܝ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܐܚܪܢܐ ܩܡܘ ܝܗܘܐ ܣܢܝܩܬܐ ܩܐ ܬܠܡܝ̈ܕܐ ܩܕ ܡܥܡܕܝ ܗܘܘ ܠܗܘܢ ܒܡܝܐ؟ ܐܠܐ ܒܐܡܪܐ ܡܢܝ ܡܟܠܐ، ܐܡܝܪܗ ܡܪܝ ܦܛܪܘܣ ܩܐ ܐܢܫܐ ܩܪܢܠܝܘܣ، ܐܝ ܕܝܗܘܐ ܩܒܝܠܐ ܪܘܚܐ ܕܩܘܕܫܐ، ܐܡܝܪܗ ܡܢܝ ܡܟܠܐ ܠܡܝܐ ܡܢ ܕܐܢܝ ܕܥܡܕܝ؟ ܩܡ ܡܥܡܕ ܠܗܘܢ ܒܡܝܐ ܒܬܪ ܕܩܘܒܠ ܠܗܘܢ ܪܘܚܐ ܕܩܘܕܫܐ. ܐܢܢܩܝܬܐ ܝܠܗ ܡܥܡܘܕܝܬܐ ܕܡܝܐ، ܐܚܘܢܘ̈ܬܝ. ܒܐܡܪܐ ܝܠܗ ܡܪܝ ܓܪܝܓܘܪܝܘܣ، ܚܕ ܡܢ ܡܠܦܢ̈ܐ ܕܥܕܬܐ، ܥܠ ܪܡܙܐ ܕܪܘܚܐ ܕܩܘܕܫܐ، ܕܐܡܝܪܢ ܗܘ ܪܡܙܐ ܩܕܡܝܐ ܕܚܙܚ ܠܗ ܪܘܚܐ ܕܩܘܕܫܐ ܒܝܗ ܓܘ ܥܬܝܩܬܐ ܝܗܘܐ ܝܘܢܬܐ ܕܝܠܗ ܗܡܙܘܡܐ ܒܣ ܬܫܒܚܬ ܬܫܒܚܬ̈ܐ. ܚܪܬܐ ܗܘ ܪܡܙܐ ܬܪܝ ܝܠܗ ܡܝܐ. ܒܐܡܪܐ ܡܝ̈ܐ ܕܝܪܝܐ ܥܠ ܐܪܥܐ، ܝܠܗ ܒܛܘܦܣܐ ܕܪܘܚܐ ܕܩܘܕܫܐ، ܕܝܪܝܐ ܥܠ ܓܢܬ̈ܐ ܕܝܢܐ ܨܗܝ̈ܐ ܘܒܪ̈ܝܙܐ ܕܠܝܬ ܓܘܗ ܛܥܘܢܝܬ̈ܐ. ܐܗܐ ܡܛܪܐ ܕܐܬܐ، ܕܡܪܥܐ ܓܢܬ̈ܐ، ܐܝܟ ܕܐܡܝܪܗ ܡܪܝ ܝܘܚܢܢ ܡܥܡܕܢܐ، ܩܠܐ ܕܩܪܐ ܓܘ ܒܪܝܐ: ܗܕܪܘܢ ܐܘܪܚܐ ܕܡܪܝܐ، ܗܕܪܘܢ ܐܢܝ ܚܩܠܬ̈ܐ ܒܪ̈ܝܙܐ، ܘܗܡܢܘܢ ܒܗܡܙܡܢ ܕܐܠܗܐ. ܕܨܠܐ ܐܠܘܟܘܢ ܐܢܐ ܡܛܪܐ ܕܪܘܚܐ ܕܩܘܕܫܐ ܐܚܘܢܘ̈ܬܝ، ܦܬܘܚܘܢ ܠܒܘ̈ܬܘܟܘܢ، ܡܟܠܝܢ ܦܘܠܚܢ̈ܘܟܘܢ ܒܝܫ̈ܐ، ܕܥܪܚ ܠܐܘܪܚܐ ܕܬܝܒܘܬܐ، ܟܠ ܚܕ ܓܘ ܚܝܘܬܢ ܕܚܝܐ ܐܝܟ ܪܙܝܘܬܐ ܕܡܪܢ. ܩܕ ܨܠܐ ܐܠܢ ܐܢܐ ܡܛܪܬܐ ܒܣܝܡܐ ܒܝܘܡܐ ܕܦܢܛܩܘܣܛܐ، ܝܘܡܐ ܒܪܝܟܐ. ܠܐ ܝܠܗ ܐܚܟܝ ܐܬܚ ܠܥܘܡܪܐ ܘܠܐ ܝܕܥܚ ܡܘ ܝܠܗ ܒܪܝܐ، ܐܠܐ ܚܝܚ ܠܗ ܐܗܐ ܝܘܡܐ ܩܕܝܫܐ ܘܒܪܝܟܐ. ܪܘܚܐ ܕܩܘܕܫܐ ܕܝܠܗ ܛܘܦܣܐ ܕܡܛܪܬܐ ܒܣܝܡܐ ܕܨܠܐ ܥܠ ܐܪ̈ܥܬܐ. ܪܘܚܐ ܕܩܘܕܫܐ ܗܘ ܕܝܠܗ ܢܗܪܐ ܕܓܪܐ ܡܢ ܡܫܝܚܐ ܒܓܢܗ. ܐܘܐ ܢܗܪܐ ܓܘܪܐ، ܗܘ ܕܝܠܗ ܡܠܝܐ ܗܡܫܐ، ܕܠܐ ܟܠܐ، ܗܘ ܕܡܢܗ ܟܐ ܦܠܛܝ ܚܝ̈ܐ. ܪܘܚܐ ܕܩܘܕܫܐ ܐܝܬܠܗ ܚܕ ܪܡܙܐ ܐܚܪܢܐ ܕܝܠܗ ܦܘܚܐ. ܡܐܟ ܕܫܡܥ ܠܢ ܕܐܟܝ ܐܗܐ ܦܘܚܐ ܩܡ ܫܐܫ ܠܗ ܟܠܗ ܒܝܬܐ ܕܝܗܘܐ ܓܘܗ ܬܠܡܝ̈ܕܐ. ܗܕܟ ܡܢ ܦܘܚܐ ܗܘܡܙܡ ܠܗ ܡܪܢ ܐܝܟ ܕܐܡܝܪܢ ܥܡ ܐܠܝܐ. ܡܢ ܦܘܚܐ ܗܘܡܙܡ ܠܗ ܘܥܠܥܠܐ ܡܪܝܐ ܐܠܗܐ ܗܘܡܙܡ ܠܗ ܥܡ ܐܝܘܒ. ܐܕܝܘܡ ܝܘܡܐ ܗܡܙܘܡܐ ܝܠܗ ܥܡ ܬܠܡܝ̈ܕܐ ܘܩܡ ܫܐܫ ܠܗ ܕܘܟܬܐ. ܐܗܐ ܦܘܚܐ ܕܓܘ ܚܙܩܝܐܝܠ ܕܝܠܗ ܡܩܘܡܐ ܡܝ̈ܬܐ، ܒܐܡܪܐ ܐܬܐ ܦܘܚܐ ܡܢ ܐܪܒܥܐ ܕܘܟܢ̈ܐ ܘܫܪܐ ܘܥܒܪ ܒܓܪ̈ܡܐ ܕܐܢܝ ܒܪ̈ܝܙܐ ܕܡܩܝܡ ܠܗܘܢ ܠܐܩܠܬ̈ܐ. ܐܗܐ ܦܘܚܐ ܕܡܚܐ، ܐܗܐ ܪܘܚܐ ܕܐܠܗܐ ܩܕܝܫܬܐ ܕܡܚܝܐ ܟܠ ܓܢܐ ܕܩܒܠܐ ܠܗ ܘܦܬܚܐ ܬܪ̈ܥܢܐ ܩܐܠܗ. ܐܕܝܘܡ ܝܘܡܐ ܕܫܡܥܚ ܐܢܐ ܗܡܙܡܢ̈ܐ ܘܚܝܚ ܒܝܗ. ܒܐܡܪܐ ܪܘܚܟ ܩܕܝܫܬܐ ܚܕܬ ܒܓܘ، ܒܐܡܪܐ ܝܠܗ ܡܙܡܘܪܐ ܕܕܘܝܕ، ܡܙܡܘܪܐ ܕܬܝܒܘܬܐ، ܡܙܡܘܪܐ ܕ50. ܪܘܚܟ ܩܕܝܫܬܐ ܚܕܬ ܒܓܘ. ܪܘܚܐ ܩܕܝܫܐ ܚܕܬ ܠܗ ܓܘܝ، ܩܡ ܚܕܬ ܠܗ ܡܪܢ ܪܘܚܐ ܩܕܝܫܐ ܓܘ ܒܪܢܫܘܬܐ ܐܢܝ ܕܗܘܡܢ ܠܗܘܢ ܒܝܗ، ܩܕ ܥܒܕܝ ܟܠ ܡܢܕܝ ܕܝܠܗ ܪܙܝܘܬܐ، ܘܦܠܚܝ ܐܝܟ ܪܙܝܘܬܐ ܘܚܝܝ ܒܪܘܚܐ ܐܚܪܢܐ، ܘܦܪܩܝ ܡܢ ܚܘܒܐ ܕܐܗܐ ܥܠܡܐ ܘܒܛܝܠܘܬܐ ܕܝܗ. ܚܪܬܐ، ܚܕ ܪܡܙܐ ܐܚܪܢܐ ܟܐ ܪܡܙ ܥܠ ܪܘܚܐ ܕܩܘܕܫܐ ܝܠܗ ܢܘܪܐ. ܫܪܐ ܠܗ ܒܠܫܢܐ ܕܢܘܪܐ ܥܠ ܬܠܡܝ̈ܕܐ. ܐܝܟ ܕܐܡܝܪܗ ܡܪܝ ܝܘܚܢܢ ܡܥܡܕܢܐ ܥܠ ܡܪܢ، ܐܡܪܐ ܐܗܐ ܝܠܗ ܦܐܪܐ ܕܐܠܗܐ ܟܐ ܡܥܡܕ ܒܪܘܚܐ ܕܩܘܕܫܐ ܘܢܘܪܐ. ܐܗܐ ܢܘܪܐ ܕܫܘܕܪܐ ܠܗ ܡܪܢ ܡܢ ܟܣ ܒܒܐ. ܫܪܝܬܐ ܕܪܘܚܐ ܕܩܘܕܫܐ ܒܠܫܢܐ ܕܢܘܪܐ ܥܠ ܟܠ ܚܕ ܡܢܝܗܝ. ܩܡ ܝܗܒܐ ܠܗܘܢ ܡܘܗܒܬܐ ܕܗܡܙܡܝ ܒܠܫܢ̈ܐ. ܩܡܘ؟ ܩܕ ܡܟܪܙܝ ܗܘܘ ܩܐ ܛܝܦ̈ܐ. ܠܐ ܝܗܘܐ ܠܫܢܐ ܠܐ، ܕܠܐ ܐܢܫܐ ܦܪܡܝ ܗܘܐ ܠܗ ܐܚܘܢܘ̈ܬܝ. ܣܒܒ ܐܡܪܐ ܒܫܡܥܐ ܝܗܘܐ ܟܠ ܚܕ ܡܢܝܗܝ ܗܡܙܘܡܐ ܒܠܫܢ̈ܐ، ܝܗܘܐ ܝܠܗ ܠܫܢܐ ܡܦܪܡܢܐ. ܠܐ ܝܢܐ ܐܝܟ ܕܝܢܐ ܡܠܘܦܐ ܚܕܟܡܐ ܐܡܪܐ ܝܗܘܐ ܚܕ ܠܫܢܐ ܕܠܐ ܦܪܡܝ ܗܘܐ ܠܗ. ܝܥܢܝ ܐܢ ܐܢܐ ܝܘܢ ܗܘܐ ܝܗܘܕܝܐ ܐܕܝܘܡ ܝܘܡܐ، ܡܪܝܐ ܐܠܗܐ ܩܡ ܝܗܒܠ ܠܝ ܕܗܡܙܡܢ ܒܠܫܢܐ ܕܥܪܒܝܐ، ܩܡ ܝܗܒܠ ܠܝ ܕܗܡܙܡܢ ܒܠܫܢܐ ܕܓܪܓܢܝܐ، ܩܡ ܝܗܒܠ ܠܝ ܗܡܙܡܢ ܒܠܫܢܐ ܐܘܐ ܝܗܘܐ، ܗܡܙܡܬܐ ܒܠܫܢܐ ܐܝܐ ܝܗܘܐ، ܡܘܗܒܬܐ ܝܗܘܐ ܩܡܘ؟ ܩܕ ܩܐ ܡܟܪܙܬܐ ܕܗܡܙܡܢ ܕܐܠܗܐ. ܠܐ ܙܘܕܐ ܡܢ ܗܕܟ، ܠܐ ܩܐ ܫܘܗܪܐ، ܐܝܟ ܕܝܠܗ ܡܚܙܘܝܐ ܓܘ ܩܘܪ̈ܢܬܝܐ ܡܪܝ ܦܘܠܘܣ ܕܝܠܗ ܐܡܪܐ ܗܘ ܕܗܡܙܡ ܒܠܫܢܐ ܘܠܝܬ ܚܕ ܬܪܓܡ ܬܡܐ ܒܘܫ ܨܦܝܝ ܝܠܗ ܩܐ ܠܗ ܫܬܩ. ܩܡܘ ܝܠܗ ܗܡܙܡܬܐ ܒܠܫܢܐ ܐܠܐ ܝܗܘܐ ܒܢܝܢܐ ܩܐ ܥܕܬܐ؟ ܗܘ ܕܗܡܙܡ ܒܠܫܢܐ، ܒܐܡܪܐ ܝܠܗ ܓܘ ܚܕ ܕܘܟܬܐ ܐܚܪܬܐ ܒܐܡܪܐ ܝܠܗ ܗܡܙܘܡܐ ܝܠܗ ܥܡ ܐܠܗܐ. ܗܝܟ ܚܕ ܠܐ ܝܠܗ ܦܪܡܘܝܐ. Of course، ܗܝܟ ܚܕ ܠܐ ܦܪܡܐ. ܣܒܒ ܐܢ ܐܢܐ ܒܟܠܢ ܓܘ ܚܕ ܛܝܦܐ ܐܬܘܪܝܐ ܗܡܙܘܡܐ ܒܠܫܢܐ ܕܨܝܢܝܐ، ܛܝܦܐ ܠܐ ܦܪܡܐ ܡܘ ܝܠܗ ܡܥܢܝܐ. ܐܢ ܠܐ ܗܘܐ ܚܕ ܡܬܪܓܘܡܐ ܡܘ ܝܠܗ ܡܥܢܝܐ. ܐܝܐ ܝܗܘܐ ܡܥܢܝܐ ܕܗܝܟ ܚܕ ܠܐ ܝܠܗ ܦܪܡܘܝܐ. ܠܐ ܝܗܘܐ ܚܕ ܠܫܢܐ ܠܐ ܡܦܪܡܢܐ. ܝܗܘܐ ܚܕ ܡܢ ܠܫܢܐ ܕܒܪܢܫܐ ܕܡܪܝܐ ܐܠܗܐ ܝܗܒܠܗ ܗܘܐ ܩܐ ܟܠܗ ܒܪܢܫܘܬܐ ܕܩܒܠܐ ܗܘܐ ܗܡܙܡܢ ܕܐܠܗܐ. ܝܗܘܐ ܩܐ ܚܩܪܐ ܕܐܠܗܐ، ܣܒܒ ܐܠܗܐ ܠܐ ܝܠܗ إله تشويش ܒܐܡܪܐ. ܠܐ ܝܠܗ ܐܠܗܐ ܕܩܠܡܩܠ ܒܐܡܪܐ ܝܠܗ ܓܘ ܩܘܪ̈ܢܬܝܐ. ܩܕ ܝܗܒܠ ܚܕ ܠܫܢܐ ܕܠܐ ܦܪܡܝ ܒܝܗ ܒܪܢܫܐ ܒܣ ܡܘ ܝܠܗ ܗܡܙܘܡܐ. ܠܐ ܥܠܕܝܚ ܓܢܢ ܡܢ ܕܐܢܝ ܡܟܪܙܢ̈ܐ ܕܐܡܪܝ ܠܗ speaking in tongue. Speaking in tongue ܝܗܘܐ ܚܕ ܠܫܢܐ، ܪܘܚܐ ܕܩܘܕܫܐ ܩܡ ܝܗܒܠ ܩܕ ܗܡܙܡ ܗܘܐ ܒܠܫܢܐ ܕܛܝܦ̈ܐ. ܠܐ ܝܗܘܐ ܚܕ ܠܫܢܐ ܕܐܚܟܝ ܟܠܐ ܗܘܐ، ܒܠܒܠܝ ܗܘܐ. ܐܚܘܢܘ̈ܬܝ، ܓܚܟܝ ܗܘܐ ܠܐܢܫ̈ܐ ܒܝܗ. ܚܣ ܠܝ ܡܪܝܐ ܠܐ ܝܗܒܠ ܡܢܕܝ ܩܐ ܡܣܚܪܐ، ܝܗܒܠ ܡܢܕܝ ܩܐ ܚܩܪܐ ܕܫܡܗ. ܝܥܢܝ ܐܢܝ ܟܠܝ ܗܘܘ ܗܡܙܡܝ ܗܘܘ ܒܚܕ ܠܫܢܐ ܠܐ ܡܦܪܡܢܐ، ܗܘ ܛܝܦܐ ܕܝܗܘܐ ܟܠܝܐ ܒܬܪܗ ܡܘ ܝܠܗ ܦܪܡܘܝܐ؟ ܗܘ ܒܚܙܝܐ ܝܢܐ ܚܩܪܐ ܕܐܠܗܐ ܓܘ ܕܗܘ ܒܪܢܫܐ. ܚܩܪܐ ܕܐܠܗܐ ܐܢܐ ܒܚܙܢ ܓܘ ܕܗܘ ܒܪܢܫܐ ܦܪܡܝܢ ܡܘ ܝܠܗ ܪܙܝܘܬܐ ܕܐܠܗܐ. ܠܐ ܟܠܝܐ ܝܠܗ ܗܡܙܘܡܐ ܒܚܕ ܠܫܢܐ، ܒܚܫܒܢ ܐܝܟ ܐܢܫܐ ܦܠܝܛܐ ܡܢ ܗܘܢܐ. ܒܐܡܪܐ ܐܢ ܐܚܢܘܟܘܢ ܟܠܝܬܘܢ ܗܡܙܘܡܐ ܒܠܫܢܐ ܘܐܢܫ̈ܐ ܠܐ ܝܢܐ ܦܪܡܘܝܐ، ܗܘܝܐ ܝܬܘܢ ܡܐܟ ܒܪܢܫܐ، ܒܐܡܪܐ ܡܪܝ ܦܘܠܘܣ ܗܘܝܐ ܝܬܘܢ ܡܐܟ ܒܪܢܫܐ ܟܠܝ ܗܡܙܘܡܐ ܓܘ ܗܘܐ، ܝܥܢܝ ܩܐ ܓܢܗ. ܡܘܕܝ ܦܝܕܐ ܝܠܗ ܐܢ ܠܐ ܗܘܐ ܚܕ ܡܬܪܓܘܡܐ؟ ܘܒܐܡܪܐ ܗܘ ܕܠܐ، ܐܢ ܠܐ ܗܘܐ ܚܕ ܬܪܓܘܡܐ ܗܘ ܠܫܢܐ، ܒܘܫ ܨܦܝܝ ܝܠܗ ܠܐ ܗܡܙܡ. ܫܬܩ ܓܘ ܥܕܬܐ. ܣܒܒ ܒܝܬ ܐܠܗܐ ܠܐ ܝܠܗ ܒܝܬ ܩܠܡܩܐ، ܠܐ ܝܠܗ ܐܠܗܐ، إلهنا ليس إله تشويش. ܡܢ ܗܕܟܐ ܩܕ ܠܐ ܗܘܝ confused ܛܝܦܐ ܕܝܗ. So ܐܢ ܠܫܢܐ ܦܝܫ ܠܗ ܝܗܒܐ ܝܠܗ ܠܫܢܐ ܡܦܪܡܢܐ، ܐܝܟ ܕܝܠܗ ܡܚܙܘܝܐ ܩܐ ܩܦܠܐܘܢ 2. ܝܗܘܐ ܚܕ ܠܫܢܐ ܡܦܪܡܢܐ، ܒܐܡܪܐ ܒܫܡܥܐ ܝܘܚ، ܒܐܡܪܐ ܝܢܐ ܐܢ ܐܢܫܐ ܒܫܡܥܐ ܝܘܚ ܗܡܙܘܡܐ ܝܠܗ ܒܠܫܢܐ. ܒܬ ܐܬܚ ܒܬ ܥܒܪܚ ܓܘܗ. ܐܚܟܝ ܗܕܝܐ ܗܡܙܘܡܐ ܝܘܚ ܒܣ ܕܪܡܙܐ ܕܪܘܚܐ ܕܩܘܕܫܐ، ܕܝܗܘܐ ܕܢܘܪܐ. ܐܗܐ ܢܘܪܐ ܕܩܕܫ. ܩܡܘ ܢܘܪܐ؟ ܩܡܘ ܡܪܝܐ ܐܠܗܐ ܓܘܒܝ ܠܗ ܢܘܪܐ؟ ܒܐܡܪܐ ܦܝܫ ܠܗ ܓܠܝܐ ܐܠܗܐ ܠܡܘܫܐ ܓܘ ܕܗܝ ܐܝܠܢܬܐ، ܢܘܪܐ ܒܠܗܝܐ ܓܘ ܕܗܝ ܐܝܠܢܬܐ، ܘܠܐ ܡܘܩܕ ܠܗ ܐܠܗ. ܐܝ ܒܚܙܝܬܘܢ ܓܘ ܡܦܩܢܐ 3. ܘܒܪܩܐ ܘܢܘܪܐ ܘܬܢܢܐ ܕܝܗܘܐ ܥܠ ܛܘܪܐ ܕܣܝܢܝ. ܐܗܐ ܢܘܪܐ ܕܫܪܝ ܠܗ ܥܠ ܟܠ ܚܕ ܡܢ ܕܐܢܝ ܬܠܡܝ̈ܕܐ ܩܕ ܡܩܕܫ ܗܘܐ ܠܗ ܗܘ ܦܓܪܐ ܕܝܗܘܐ ܓܘܗ. ܦܐܫ ܗܘܐ ܡܩܘܕܫܐ ܗܘ ܗܝܟܠܐ ܕܐܠܗܐ، ܦܓܪܗ. ܩܕ ܡܢܗ ܫܪܝ ܗܘܐ ܦܠܛܐ ܬܫܒܘܚܝܬ̈ܐ ܘܗܡܙܡܢ ܕܐܠܗܐ ܘܚܝܠܐ ܩܐ ܚܩܪܐ ܕܫܡܐ ܕܡܪܢ، ܩܐ ܦܘܪܩܢܐ ܕܓܢܬ̈ܐ. ܒܐܡܪܐ ܝܠܗ ܓܘ ܥܬܝܩܬܐ، ܒܐܡܪܐ ܐܠܗܢ ܝܠܗ ܐܠܗܐ، ܐܠܗܢ ܝܠܗ ܢܘܪܐ، ܘܝܠܗ ܢܘܪܐ ܐܟܠܢܬܐ. ܝܐܟܠ ܝܐ ܐܚܘܢܘ̈ܬܝ، ܝܐܟܠ ܐܗܐ ܢܘܪܐ ܐܟܠܢܬܐ، ܐܗܐ ܪܘܚܐ ܩܕܝܫܬܐ ܕܝܠܗ ܦܘܚܐ ܘܢܘܪܐ ܘܒܪܩܐ، ܩܕ ܡܫܪܝܐ ܓܘ ܠܒܘ̈ܬܐ ܕܒܪܢܫܐ ܙܕܘܥܬܐ ܕܐܠܗܐ، ܘܡܩܕܐ ܠܟܬܘ̈ܐ ܘܩܝܘܪ̈ܐ، ܐܢܝ ܕܝܢܐ ܫܗܘܬܝܬ̈ܐ ܘܚܘܒܐ ܕܐܗܐ ܥܠܡܐ. ܡܩܕܐ ܠܗܘܢ ܡܢ ܓܘ ܠܒܘ̈ܬܢ ܘܦܠܛܐ ܠܗܘܢ، ܕܡܨܚ ܚܝܚ ܒܪܘܚܐ. ܐܢܝ ܟܬܘ̈ܐ ܘܩܝܘܪ̈ܐ ܕܡܪܢ ܐܡܝܪܗ ܒܬ ܐܣܩܝ ܟܬܘ̈ܐ ܒܝܗ ܘܒܬ ܚܢܩܝ ܠܗܘܢ، ܠܐ ܗܘܝ ܠܗܘܢ ܛܥܘܢܝܬ̈ܐ. ܫܪܝܐ ܪܘܚܐ ܕܐܠܗܐ ܕܦܪܩܐ ܠܗ ܡܢ ܕܐܢܝ ܟܬܘ̈ܐ ܘܫܗܘܬܝܬ̈ܐ ܘܚܘܒܐ ܕܐܗܐ ܥܠܡܐ، ܕܓܘܓܚ ܐܝܟ ܗܡܙܡܢ ܕܐܠܗܐ ܓܘ ܚܝܘܬܢ. ܟܠ ܝܘܡܐ، ܟܠ ܝܘܡܐ ܛܥܢܚ ܠܗ ܨܠܝܒܐ ܕܡܪܢ ܘܓܘܓܚ ܐܝܟ ܪܙܝܘܬܐ. ܣܒܒ ܒܐܡܪܐ ܝܠܗ ܩܕܝܫܐ ܓܝܪܘܡ، ܒܐܡܪܐ ܠܚܝܡܬܐ ܝܠܗ ܒܚܠܡܬܟܪܐ ܕܐܠܗܐ ܕܗܘܐ ܗܫܝܪ ܘܗܘܐ ܚܦܝܛܐ، ܝܥܢܝ مجتهد. ܒܘܫ ܨܦܝܝ ܝܠܗ ܡܐ ܗܘܐ ܒܠܗܝܐ ܒܢܘܪܐ. ܗܘܐ ܒܪܘܚܐ ܕܓܝܪܬܟܪܘܬܐ ܥܠ ܚܛܝܬܐ ܦܓܪܢܝܬܐ، ܥܠ ܦܘܠܚܢܐ ܦܓܪܢܝܐ ܒܛܝܠܐ، ܗܘܐ ܪܚܩܐ ܡܢܗ. ܩܕ ܡܨܐ ܩܪܒܢ ܟܠ ܒܪܢܫܐ ܡܢ ܐܠܗܐ. ܐܗܐ ܢܘܪܐ ܡܩܕܫܢܬܐ، ܐܗܐ ܢܘܪܐ ܕܒܗܪܢܐ ܐܘܪ̈ܚܬܢ ܓܘ ܟܠܗ ܝܘܡܢ̈ܐ ܕܚܝܘܬܢ. ܐܗܐ ܢܘܪܐ ܕܠܐ ܕܝܗ ܠܐ ܡܨܚ ܩܪܒܢܚ ܠܡܪܢ ܘܠܐ ܝܕܥܚ ܠܗ. ܐܢܐ ܠܫܢ̈ܐ ܕܢܘܪܐ ܕܨܠܝ ܠܗܘܢ ܕܟܘܝܐ. ܐܢܐ ܠܫܢ̈ܐ ܕܢܘܪܐ ܕܕܘܟܝ ܠܗܘܢ ܠܒܪܢܫܐ ܥܬܝܩܐ ܘܟܝܢܐ ܥܬܝܩܐ، ܓܒܠ ܠܗ ܓܒܠܬܐ ܚܕܬܐ، ܒܢܝ ܠܗ ܥܕܬܐ ܚܕܬܐ، ܘܟܬܒ ܠܗ ܢܡܘܣܐ ܕܐܠܗܐ ܥܠ ܠܒܘ̈ܬܢ، ܘܥܩܪܗ ܠܒܐ ܕܟܐܦܐ ܡܢ ܓܘܐ. ܠܒܐ ܕܟܐܦܐ ܐܚܘܢܘ̈ܬܝ ܝܠܗ ܩܫܝܘܬܐ ܕܠܒܐ. ܠܐ ܥܓܒܝܬܘܢ ܐܝܓܗ ܕܩܪܝܬܘܢ ܐܠܗܐ ܒܒܐ ܕܝܠܗ ܒܐܡܪܐ: ܐܢܐ ܝܘܢ ܢܘܪܐ ܐܟܠܢܬܐ. ܘܚܪܬܐ ܚܕ ܕܘܟܬܐ ܡܕܡܘܝܐ ܝܠܗ ܓܢܗ، ܒܐܡܪܐ ܝܠܗ: ܐܢܐ ܝܘܢ ܡܒܘܥܐ ܕܚܝ̈ܐ. ܩܡ ܫܒܩܝ ܠܝ ܘܚܫ ܠܗܘܢ ܚܦܪ ܠܗܘܢ ܩܐܠܗ ܒܝܪ̈ܐ ܕܠܐ ܛܥܢܝ ܡܝܐ، ܕܠܐ ܓܘ ܡܝܐ. ܒܝܪ̈ܐ ܟܠܗ ܟܠܝܦ̈ܐ ܕܠܐ ܛܥܢܝ ܡܝܐ. ܐܢܝ ܕܫܒܝܩ ܠܗܘܢ ܥܕܬܐ ܘܦܠܝܛ ܠܗܘܢ ܘܚܫ ܠܗܘܢ ܒܬܪ ܡܠܦܢ̈ܐ ܐܚܪ̈ܢܐ ܕܠܐ ܛܥܢܝ، ܕܠܐ ܓܘ ܡܝܐ ܕܚܝ̈ܐ، ܕܠܐ ܡܫܟܚܝ ܬܡܐ. ܩܡ ܡܒܪܙܝ ܠܗ ܦܓܪܝܗܝ ܡܢ ܦܓܪܐ ܘܕܡܐ ܕܡܫܝܚܐ، ܡܢ ܪܘܚܐ ܕܩܘܕܫܐ ܩܕܝܫܬܐ. ܘܢܦܠ ܠܗܘܢ ܒܬܪ ܡܠܦܢܘܬܐ ܠܐ ܣܪܣܬ ܘܠܐ ܕܘܣܬ. ܡܪܢ ܝܠܗ ܡܒܘܥܐ ܕܚܝ̈ܐ، ܡܝܐ ܕܚܝ̈ܐ ܝܠܗ، ܘܢܘܪܐ ܐܟܠܢܬܐ. ܘܗܕܟ ܐܘܦ ܪܘܚܐ ܕܩܘܕܫܐ، ܣܒܒ ܝܠܗ ܚܕ ܟܝܢܐ ܐܠܗܝܐ. ܒܐܡܪܐ ܝܠܗ ܐܫܥܝܐ ܢܒܝܐ، ܐܫܥܝܐ 10 ܒܐܡܪܐ ܝܠܗ: ܐܢܬ ܒܬ ܗܘܬ ܒܗܪܐ ܩܐ ܝܣܪܝܠ، ܢܘܪܐ. ܐܗܐ ܢܘܪܐ ܕܡܩܕܐ، ܐܗܐ ܢܘܪܐ ܕܒܗܪܢܐ ܟܠ ܒܪܢܫܐ. ܐܗܐ ܢܘܪܐ ܛܠܘܒܘܢ ܐܚܘܢܘ̈ܬܝ ܕܐܬܝܐ ܘܫܪܝܐ ܓܘ ܠܒܘ̈ܬܢ، ܕܒܗܪܢܐ ܠܢ، ܩܕܫܐ ܠܢ، ܕܟܝܐ ܠܢ. ܢܘܪܐ ܟܝܢܐ ܕܝܗ ܟܐ ܡܩܕܫ، ܟܐ ܕܟܐ، ܟܐ ܒܗܪܢ. ܘܟܐ ܡܩܕ ܟܠ ܡܢܕܝ ܠܐ ܨܦܝܝ. ܐܗܐ ܢܘܪܐ ܩܕܝܫܐ. ܐܢܬ ܝܐ ܡܪܝ، ܒܐܡܪܐ ܝܠܗ ܩܕܝܫܐ ܐܡܒܪܘܣܝܘܣ، ܒܐܡܪܐ ܝܠܗ، ܐܢܬ ܝܐ ܡܪܝ ܕܢܘܪܐ ܐܟܠܢܬܐ ܝܘܬ، ܕܡܩܕܬ ܟܠܗ ܚܡܐ ܕܐܗܐ ܥܠܡܐ، ܗܘ ܕܠܝܬ ܒܝܗ ܚܝ̈ܐ، ܘܚܕܕܬ ܠܢ ܗܠ ܐܒܕ. ܐܡܝܢ. ܐܝܓܗ ܕܫܕܪ ܡܪܝܐ ܓܘܡܪ̈ܝܬܐ ܕܢܘܪܐ، ܐܝܟ ܕܡܘܩܕ ܠܗ ܠܣܕܘܡ ܘܥܡܘܪܐ ܘܬܪܝ ܡܕܝܢܬ̈ܐ ܐܚܪ̈ܢܐ، ܒܢܘܪܐ ܘܟܒܪܝܬܐ ܩܡ ܡܩܕ ܠܗܘܢ ܠܕܝܘܢ. ܐܕܝܘܡ ܝܘܡܐ ܫܕܘܪܐ ܝܠܗ ܢܘܪܐ، ܢܘܪܐ ܡܩܕܢܬܐ ܕܕܟܝܐ ܠܒܘ̈ܬܢ ܘܩܕܫܐ ܠܗ ܐܗܐ ܗܝܟܠܐ ܕܓܘܢ. ܒܫܡܥܝܬܘܢ ܪܒܐ ܚܕ ܓܗܐ ܐܚܘܢܘ̈ܬܝ ܥܠ ܒܪܢܫܘܬܐ ܕܝܠܗ ܗܘܝܐ، ܕܝܘܚ ܒܚܝܐ ܓܘܗ، ܗܘܝܐ ܝܢܐ ܐܢܫ̈ܐ ܬܘܒܐ ܝܢܐ، ܒܕܝܪܐ ܡܢ ܚܝܘܬܝܗܝ ܥܬܝܩܬܐ، ܥܒܪܐ ܝܢܐ ܓܘ ܚܝܘܬܐ ܚܕܬܐ. ܐܢܫܐ ܝܗܘܐ ܪܘܝܐ، ܝܢ ܐܢܫܐ ܝܗܘܐ ܙܢܝܐ، ܫܚܠܘܦܐ ܝܠܗ. ܘܒܚܫܐ ܐܢܫܐ ܒܬ ܗܘܐ ܡܢܗ، ܒܚܙܝܐ ܝܢܐ ܐܗܐ ܐܢܫܐ ܫܘܚܠܦ ܠܗ ܘܗܕܝ ܠܗ، ܘܝܗܘܐ ܚܕ ܒܪܢܫܐ، ܘܝܠܗ ܚܕ ܒܪܢܫܐ ܚܕܬܐ. ܐܗܐ ܝܠܗ ܡܗܕܝܢܘܬܐ ܕܐܝܐ ܢܘܪܐ ܡܩܕܢܬܐ، ܕܡܩܕܐ ܠܒܘ̈ܬܐ ܘܡܩܕܫܐ ܠܗܘܢ، ܕܟܝܐ ܠܗܘܢ، ܫܚܠܦܐ ܠܗܘܢ. ܐܝ ܕܫܩܠܐ ܡܢ ܒܪܘܢܐ ܘܝܗܒܐ ܩܐܠܢ. ܢܘܪܐ ܟܐ ܡܩܕܐ ܘܟܐ ܒܢܝܐ ܡܠܬܐ ܕܐܠܗܐ ܒܫܘܦܗ، ܩܕ ܡܘ؟ ܩܕ ܫܪܐ ܦܠܚܐ ܘܫܪܐ ܒܢܝܐ ܒܪܢܫܐ ܚܕܬܐ. ܒܐܡܪܐ ܝܠܗ ܩܕܝܫܐ ܐܘܓܘܣܛܝܢ، ܒܐܡܪܐ ܕܠܐ ܐܢܫ̈ܐ ܚܫܒܝ، ܠܐ ܚܫܒܝ ܠܗ ܐܗܐ ܡܘܗܒܬܐ ܕܦܝܫܠܗ ܝܗܒܠܬܐ، ܐܗܐ ܡܘܗܒܬܐ ܡܥܓܒܢܬܐ ܘܩܕܝܫܬܐ. ܒܐܡܪܐ ܣܒܒ ܩܪܢܐ ܫܡܝܢܝܬܐ ܩܪܐ ܠܗ، ܐܝܐ ܩܪܢܐ، ܐܘܐ ܒܘܩ، ܐܘܐ trumpet ܕܡܚܝ ܠܗ. ܗܘܐ ܠܗ ܩܠܐ ܡܢ ܫܡܝܐ ܐܝܟ ܦܘܚܐ ܚܝܠܢܐ ܘܥܠܥܠܐ، ܝܥܢܝ عاصفة. ܩܕ ܡܕܥ ܗܕܘܪܐ ܕܡܪܝܐ ܘܚܝܠܐ ܕܝܗ ܕܦܝܫܠܗ ܝܗܒܐ ܩܐ ܒܪܢܫܘܬܐ. ܩܕ ܗܘܝ ܘܡܒܣܡܝ ܓܘ ܕܗܝ ܡܠܟܘܬܐ ܕܐܠܗܐ ܕܝܠܗ ܡܠܟܘܬܐ ܒܚܝܠܐ. ܩܡ ܚܙܐ ܠܗܘܢ ܠܫܢܐ ܕܢܘܪܐ ܒܨܠܝܐ ܥܠܝܗܝ ܘܫܡܥ ܠܗ ܢܬܝܬܝܗܝ ܠܩܠܐ. ܩܡ ܩܕܫ ܠܗܘܢ ܟܠܗ sense ܕܦܓܪܗ، ܘܡܠܝ ܠܗ ܟܠ ܒܝܬܐ ܐܢܝ ܕܝܗܘܘ ܝܬܝܒܐ ܓܘܗ. ܗܘܐ ܠܗܘܢ ܡܐܢ̈ܐ ܡܓܘܒܝ̈ܐ ܘܪ̈ܘܚܢܝܐ ܡܠܝ̈ܐ ܡܢ ܡܝ̈ܐ ܪ̈ܘܚܢܝܐ ܘܩܕܝܫ̈ܐ. ܡܢܗ ܒܬ ܓܪܐ ܗܘܐ ܢܗܪ̈ܘܬܐ ܐܢܝ، ܘܒܬ ܫܬܐ ܗܘܐ ܡܢ ܐܘܢܓܠܣܛ̈ܐ، ܐܢܝ ܐܪܒܥܐ ܐܘܢܓܠܣܛ̈ܐ ܘܬܠܡܝ̈ܕܐ ܕܡܪܢ ܕܡܘܟܪܙ ܠܗܘܢ، ܩܕ ܚܝܝ ܗܘܘ ܡܢ ܕܐܢܝ ܡܝ̈ܐ ܩܕܝܫ̈ܐ ܕܝܠܗ ܡܠܬܐ ܕܐܠܗܐ ܘܪܘܚܐ ܕܩܘܕܫܐ. ܦܝܫܠܗ ܚܙܝܬܐ ܐܠܗ ܒܠܫܢܐ ܕܢܘܪܐ ܥܠ ܟܠ ܚܕ ܡܢܗ. ܟܠܗ ܫܘܪܟ ܠܗ ܓܘ ܕܐܗܐ ܢܘܪܐ ܡܩܕܢܬܐ، ܢܘܪܐ ܕܦܘܪܩܢܐ، ܢܘܪܐ ܕܡܩܕܐ ܠܟܬܘ̈ܐ ܕܚܛܝܬܐ ܘܠܫܗܘܬܝܬ̈ܐ ܕܐܝܐ ܓܢܐ ܘܪܡܘܝܬ̈ܐ. ܐܝܢ ܕܝܠܗ ܒܐܡܪܐ ܡܪܝ ܝܘܚܢܢ، ܟܠ ܪܡܘܬܐ ܒܬ ܟܐܦܐ، ܟܠ ܕܫܬܐ ܒܬ ܪܝܡܐ. ܐܕܝܘܡ ܝܘܡܐ ܐܢܝ ܕܝܗܘܘ ܟܘܦܐ ܓܘ ܒܢܝ̈ ܝܣܪܝܠ ܕܩܪܝ ܗܘܘ ܠܗܘܢ ܓܠܝܠܝ̈ܐ، ܗܘܐ ܠܗܘܢ ܐܢ ܒܘܫ ܚܝܠܢ̈ܐ ܘܓܢܒܪ̈ܐ، ܘܫܡܝܗܝ ܦܠܝܛ ܠܗ ܠܟܠܗ ܬܚܘܒܐ ܕܐܪܥܐ، ܟܠܗ ܐܪܥܐ ܝܕܥ ܠܗܘܢ ܒܚܝܠܐ ܐܠܗܝܐ. ܐܝܢ ܕܡܪܢ ܕܡܪܡ ܠܕܐܢܝ ܕܝܢܐ ܡܘܡܟܚܐ، ܘܝܡܟܦ ܠܕܐܢܝ ܪ̈ܡܐ ܕܝܗܘܘ ܟܗܢ̈ܐ ܕܠܐ ܡܘܡܟܚ ܠܗܘܢ ܓܢܗ. ܐܗܐ ܝܠܗ ܐܗܐ ܝܘܡܐ ܒܪܝܟܐ ܕܝܘܚ ܗܘܐ ܒܣܦܪܐ ܐܠܗ. ܩܝܪܠܣ ܕܐܘܪܫܠܡ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ، ܐܝܓܗ ܕܥܪܩ ܠܗ ܢܒܝܐ ܝܘܢܢ ܡܢ ܦܬܐ ܕܐܠܗܐ، ܘܚܫ ܠܗ ܬܝܒ ܠܗ ܓܘ ܚܕ ܓܡܝ ܩܕ ܐܙܠ ܗܘܐ ܬܪܫܝܫ، ܐܝ ܒܩܪܝܬܘܢ ܓܘ ܝܘܢܢ 1. ܘܒܐܡܪܐ ܝܠܗ ܡܠܟܐ ܕܘܝܕ ܥܠܗ، ܒܐܡܪܐ ܝܠܗ، ܐܘܦ ܓܡܝ ܕܬܪܫܝܫ ܫܡܛ ܠܗ ܒܚܝܠܐ ܕܪܘܚܐ ܚܝܠܢܬܐ ܓܘ ܡܙܡܘܪܐ ܕ48. ܩܡ ܠܗ ܐܗܐ ܦܘܚܐ ܥܠ ܬܠܡܝ̈ܕܐ ܘܐܢܝ ܓܡܝܥܐ ܗܘܘ ܓܘ ܥܠܝܬܐ. ܒܦܘܚܐ ܪܒܐ ܚܝܠܢܐ. ܒܬܪ ܦܝܫ ܠܗ ܚܙܝܐ ܐܠܗ ܐܢܝ ܠܫܢ̈ܐ ܕܢܘܪܐ. ܫܡܛ ܠܗ ܐܗܐ ܦܘܚܐ ܠܟܠܗ ܒܝܫܘܬܐ ܕܝܗܘܐ ܓܘ ܕܐܗܐ ܟܝܢܐ. ܐܝ ܕܦܠܫܐ ܥܡ ܟܝܢܐ ܐܢܫܝܐ. ܐܗܐ ܓܡܝ ܕܝܠܗ ܕܘܡܝܐ ܕܦܓܪܐ ܕܒܪܢܫܐ، ܩܡ ܫܡܛܐ ܠܗ ܘܩܡ ܡܡܟܟܐ ܠܗ ܕܩܒܠ ܘܫܪܐ ܡܪܝܐ ܐܠܗܐ ܓܘ ܕܗܝ ܕܘܟܬܐ، ܣܒܒ ܪܘܚܐ ܕܡܪܝܐ ܫܪܝܐ ܓܘ ܐܢܫ̈ܐ ܡܟܝܟ̈ܐ. ܐܘܦ ܚܙܝܬܘܢ ܡܪܢ ܐܝܓܗ ܕܝܗܘܐ ܥܡ ܬܠܡܝ̈ܕܐ، ܕܝܗܘܐ ܡܪܢ ܕܡܝܟܐ ܓܘ ܕܗܝ ܓܡܝ، ܘܩܡ ܠܗ ܦܘܚܐ ܘܥܠܥܠܐ، ܘܙܕܥ ܠܗܘܢ ܙܕܘܥܬܐ ܓܘܪܬܐ ܬܠܡܝ̈ܕܐ. ܐܠܐ ܡܪܢ ܬܡܐ ܝܗܘܐ ܥܡܝܗܝ ܗܘܐ. ܐܝܢܐ ܡܒܨܘܪܘܬܐ ܕܗܝܡܢܘܬܝܗܝ ܩܡ ܠܗܘܢ ܡܩܘܚܐ ܘܟܪܟܘܪܐ. ܗܠ ܐܝܓܗ ܕܡܪܢ ܩܡ ܠܗ ܩܡ ܡܢܚܣ ܠܗ ܘܐܡܝܪܗ ܩܐܠܝܗܝ: ܩܡܘܕܝ ܒܙܕܥܝܐ ܗܕܟܐ ܝܐ ܒܨܘܪܐ ܕܗܝܡܢܘܬܐ؟ ܩܡܘ ܗܝܡܢܘܬܐ ܠܝܬܠܢ؟ ܩܡܘ ܐܝܓܗ ܕܥܒܪܚ ܓܘ ܚܕܟܡܐ ܥܝܩܘܝܬ̈ܐ ܕܦܓܪܐ ܝܢ ܕܓܢܐ ܝܢ ܡܪܥܐ ܝܢ ܥܝܩܘܝܬ̈ܐ ܝܢ ܦܠܛܚ ܡܢ ܫܘܠܐ ܝܢ ܚܡ، ܐܢ ܗܘ ܕܝܠܗ ܬܓܒܘܪܐ ܥܠ ܛܝܪ̈ܐ ܕܫܡܝܐ ܘܬܓܒܘܪܐ ܟܠܗ ܐܗܐ ܒܪܝܬܐ ܕܝܗ، ܕܐܟܝ ܒܬ ܫܒܩ ܠܗ ܒܪܢܫܐ ܕܝܠܗ ܨܠܡܐ ܘܕܡܝܬܐ؟ ܡܪܢ ܒܐܡܪܐ ܝܠܗ ܓܘ ܥܬܝܩܬܐ، ܒܐܡܪܐ ܝܠܗ ܠܙܬܝ ܓܘ ܒܢܝ̈ܢܫܐ. ܒܘܣܡܐ ܕܡܪܝܐ ܐܠܗܐ ܝܠܗ ܓܘ ܒܪܢܫܐ ܕܩܡ ܓܒܝ ܠܗ. ܕܐܟܝ ܒܬ ܫܒܩ ܠܢ ܐܕܝܘܡ ܝܘܡܐ ܐܚܢܢ؟ ܕܐܟܝ ܒܬ ܫܒܩ ܠܢ ܐܚܢܢ ܩܡ ܝܗܒܠ ܠܢ ܪܘܚܐ ܩܕܝܫܬܐ ܕܦܠܚܬ ܗܘܚ ܣܗܕ̈ܐ ܩܐܠܗ ܐܕܝܘܡ ܝܘܡܐ؟ ܕܐܟܝ ܒܬ ܫܒܩ ܠܢ ܐܚܢܢ ܕܥܡܕ ܠܢ ܚܕ ܡܥܡܘܕܝܬܐ ܒܡܝܐ ܘܪܘܚܐ، ܐܝܟ ܡܠܦܢܘܬܐ ܕܡܪܢ ܩܐ ܬܠܡܝ̈ܕܐ ܘܡܠܦܢܘܬܐ ܕܫܠܝܚ̈ܐ؟ ܐܢܝ ܕܒܥܝ ܦܠܚܝ ܐܝܟ ܐܘܢܓܠܝܘܢ ܒܥܒܕܐ ܝܢܐ ܪܙܝܘܬܐ ܕܡܪܢ. ܣܒܒ ܠܐ ܝܠܗ ܫܪܛ ܡܟܪܙܢ ܐܘܢܓܠܝܘܢ ܘܠܐ ܦܠܚܢ ܒܝܗ. ܓܘ ܥܡܕܐ ܕܡܫܝܚܐ ܒܐܡܪܐ ܝܠܗ ܩܕܝܫܐ ܓܪܝܓܘܪܝܘܣ، ܒܐܡܪܐ ܝܠܗ ܦܝܫܠܗ ܚܙܝܐ ܪܘܚܐ ܕܩܘܕܫܐ ܥܠ ܕܘܡܝܐ ܕܝܘܢܐ. ܘܠܐ ܫܡܥ ܠܢ ܩܠܐ ܕܦܘܚܐ ܝܢ ܥܠܥܠܐ ܝܢ ܒܪܩܐ ܕܗܘܐ ܠܗ، ܐܘܦ ܠܐ ܥܠ ܠܫܢܐ ܕܫܪܝ ܠܗܘܢ. ܣܒܒ ܡܪܢ ܠܝܬ ܗܘܐ ܠܗ ܚܛܝܬܐ، ܝܗܘܐ ܕܟܝܐ ܘܩܕܝܫܐ ܒܢܘܪܐ ܐܠܗܝܐ. ܣܒܒ ܐܠܗܐ ܝܗܘܐ. ܗܘ ܕܝܠܗ ܡܠܬܐ ܕܐܠܗܐ، ܠܐ ܝܗܘܐ ܣܢܝܩܐ ܕܫܡܥܝ ܗܘܘ ܠܗ ܐܢܐ ܩܠܐ، ܐܠܐ ܫܡܥ ܠܗ ܩܠܐ ܕܚܘܒܐ ܕܐܡܝܪܗ ܒܒܐ، ܐܡܝܪܗ ܩܐܠܗ ܒܒܐ، ܐܗܐ ܝܠܗ ܒܪܘܢܝ ܡܘܚܒܐ، ܒܝܗ ܒܣܡ ܠܗ ܠܝ. ܐܗܐ ܛܘܦܣܐ ܕܡܪܢ ܩܡ ܡܚܙܐ ܠܢ، ܕܡܥܡܘܕܝܬܐ ܕܝܗ ܕܟܠܢ ܓܪܓ ܥܡܕܚ ܗܘܐ ܡܢ ܡܝܐ ܘܪܘܚܐ. ܡܥܡܘܕܝܬܐ ܕܡܝܐ ܝܠܗ ܡܥܡܘܕܝܬܐ ܕܬܝܒܘܬܐ. ܐܝܟ ܗܡܫܐ ܡܪܢ ܫܘܪܝܐ ܝܠܗ ܡܟܪܙܬܐ ܒܐܡܪܐ، ܬܘܒܘܢ ܘܗܡܢܘܢ ܒܐܘܢܓܠܝܘܢ. ܡܪܩܘܣ، ܫܪܝܬܐ ܕܡܪܩܘܣ ܒܩܪܝܬܘܢ. ܚܪܬܐ ܬܠܡܝܕܐ ܡܪܝ ܦܛܪܘܣ ܕܒܚܙܝܬܘܢ ܡܟܪܘܙܐ ܝܠܗ ܒܡܥܡܘܕܝܬܐ ܕܡܝܐ ܘܪܘܚܐ، ܬܘܒܚ ܘܚܪܬܐ ܥܡܕܚ ܒܡܝܐ ܘܪܘܚܐ. ܐܢܢܩܝܬܐ ܝܗܘܐ ܬܝܒܘܬܐ، ܐܝܬ ܡܠܐܟܐ ܕܡܪܝܐ، ܐܝܙܓܕܐ ܕܡܪܝܐ، ܡܪܝ ܝܘܚܢܢ ܡܥܡܕܢܐ ܡܘܟܪܙܐ ܠܗ. ܐܗܐ ܡܥܡܘܕܝܬܐ ܕܝܗܘܐ ܗܕܘܪܐ ܓܢܗ ܟܠ ܒܪܢܫܐ ܩܐ ܩܒܠܬܐ ܕܪܘܚܐ ܕܩܘܕܫܐ. ܩܕܡܝܬܐ ܓܪܓ ܬܘܒܝ ܗܘܘ ܩܕ ܡܨܝ ܗܘܘ ܥܡܕܝ ܗܘܘ. ܣܒܒ ܕܐܟܝ ܡܨܬ ܥܡܕܬ ܘܗܡܢܬ ܐܢ ܐܢܬ ܠܐ ܬܘܒܐ، ܗܠܐ ܒܚܝܬ ܓܘ ܚܛܝܬ̈ܘܟ؟ ܘܡܠܝ ܠܗܘܢ ܟܠܗ ܡܢ ܪܘܚܐ ܕܩܘܕܫܐ ܘܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ. ܐܝܟ ܕܩܡ ܝܗܒܠ ܠܗܘܢ ܪܘܚܐ ܕܗܡܙܡܝ، ܐܝܟ ܕܩܡ ܝܗܒܠ ܠܗܘܢ ܪܘܚܐ ܕܗܡܙܡܝ. ܒܐܡܪܐ ܡܠܝ ܠܗܘܢ ܟܠܗ ܡܢ ܪܘܚܐ ܕܩܘܕܫܐ. ܐܝܐ ܡܥܡܘܕܝܬܐ ܕܝܗܘܐ ܡܗܕܘܪܐ ܟܠ ܗܕܡܐ ܕܦܓܪܢ ܩܕ ܦܠܚ ܩܐ ܚܩܪܐ ܕܡܫܝܚܐ، ܘܗܕܘܪܐ ܝܗܘܐ ܓܘܫܡܐ ܕܡܫܝܚܐ، ܐܝ ܕܝܠܗ ܥܕܬܐ ܕܝܗ، ܩܕ ܫܪܝܐ ܗܘܐ ܠܡܟܪܙܬܐ ܘܠܦܘܠܚܢܐ ܩܐ ܦܘܪܩܢܐ ܕܒܪܢܫܐ. ܟܠ ܚܕܒܫܒܐ ܕܓܡܥܚ ܓܘ ܒܝܬܐ ܕܡܪܢ، ܘܪܘܚܐ ܕܩܘܕܫܐ ܗܘܐ ܗܕܝܪܐ ܥܡܢ ܓܘ ܪ̈ܙܐ ܐܠܗܝ̈ܐ، ܓܘ ܪܙܐ ܕܩܘܪܒܢܐ ܩܕܝܫܐ، ܫܪܟܚ ܓܘܗ ܕܗܘܚ ܚܕ ܦܓܪܐ. ܣܒܒ ܚܕ ܪܘܚܐ ܝܘܚ، ܚܕ ܪܘܚܐ ܕܩܘܕܫܐ ܩܘܒܠ ܠܢ، ܘܚܕ ܦܓܪܐ ܘܐܟܠܢ ܘܚܕ ܘܕܡܐ ܟܠܢ ܫܬܝ ܠܢ ܡܢ ܕܗܘ ܟܣ. ܐܟܠܢ ܕܗܘܐ ܠܢ ܒܣܪܐ ܡܢ ܒܣܪܗ، ܘܕܡܐ ܡܢ ܕܡܗ، ܘܪܘܚܐ ܡܢ ܪܘܚܗ. ܐܚܪܢܐ ܡܘܕܝ ܒܥܝܚ ܙܘܕܐ ܡܢ ܗܕܟ؟ ܕܐܟܝ ܕܥܪܚ ܚܕܐ ܓܗܐ ܐܚܪܬܐ ܘܓܫܩܚ ܠܒܬܪ ܠܚܝܘܬܐ ܘܚܘܒܐ ܕܐܗܐ ܥܠܡܐ ܒܛܝܠܐ؟ ܟܠ ܚܝܘܬܐ ܕܓܘ ܟܠ ܒܪܢܫܐ ܕܝܠܗ ܒܚܝܐ ܓܘܗ. ܐܕܝܘܡ ܝܘܡܐ ܥܕܢܐ ܝܠܗ. ܒܬܪ ܕܩܘܒܠ ܠܢ ܐܢܐ ܡܘܗܒ̈ܬܐ ܟܠܗ ܓܘܪ̈ܐ ܘܦܝܫ ܠܢ ܒܘܗܪܢܐ، ܕܐܟܝ ܕܥܪܚ ܚܝܚ ܒܙܢܝܘܬܐ ܘܦܘܠܚܢ̈ܐ ܒܝܫ̈ܐ؟ ܦܘܠܚܢ̈ܐ ܕܩܘܡܪ ܘܨܘܪ̈ܝܬܐ ܘܦܘܠܚܢ̈ܐ ܕܥܠܡܐ ܘܕܚܪܫܐ. ܦܘܠܚܢ̈ܐ ܕܥܝܢܐ ܒܝܫܬܐ ܘܡܩܪܨܘܬܐ ܘܟܪܒܐ. ܒܐܡܪܐ ܝܠܗ ܩܕܝܫܐ ܐܘܓܘܣܛܝܢ ܝܘܡܐ ܕܚܡܫܝ، ܝܗܒܠ ܠܗ ܩܐ ܟܠ ܚܕ ܒܪܢܫܐ ܕܗܡܙܡ ܒܠܫܢܐ ܕܛܝܦܐ، ܩܕ ܡܟܪܙܝ ܗܘܘ، ܩܕ ܓܡܥܝ ܗܘܘ ܠܗ ܐܗܐ ܓܘܫܡܐ ܕܡܫܝܚܐ ܡܢ ܟܠܗ ܓܒܢ̈ܐ ܕܐܪܥܐ. ܘܚܙܝܬܘܢ ܓܘ ܠܘܩܐ ܒܐܡܪܐ ܕܥܪܗ ܡܫܝܚܐ ܡܠܝܐ ܡܢ ܪܘܚܐ ܕܩܘܕܫܐ. ܘܒܓܘ ܣܘܥܪ̈ܢܐ ܕܫܠܝܚ̈ܐ ܦܝܫ ܠܗܘܢ ܡܠܝܐ ܡܢ ܪܘܚܐ ܕܩܘܕܫܐ. ܩܕ ܕܡܝ ܠܡܪܝܗܝ ܒܟܠ ܡܢܕܝ. ܡܪܝܗܝ ܥܡܕ ܠܗ ܒܡܝܐ ܘܪܘܚܐ. ܐܘܦ ܐܢܝ ܣܢܝܩܐ ܝܗܘܘ ܕܥܡܕܝ ܗܘܘ ܒܡܝܐ ܘܪܘܚܐ، ܣܒܒ ܥܡܝܕܐ ܝܗܘܘ ܡܥܡܘܕܝܬܐ ܕܝܘܚܢܢ، ܐܚܟܝ ܪܘܚܐ ܕܩܘܕܫܐ ܠܐ ܝܗܘܐ ܩܒܝܠܐ. ܡܐܟ ܐܢܫ̈ܐ ܕܫܡܪܝܢ، ܐܢܝ ܕܫܡܥ ܠܗܘܢ ܗܡܙܡܢ̈ܐ، ܗܡܙܡܢ ܕܡܟܪܙܬܐ، ܥܡܝܕܐ ܝܗܘܘ ܡܥܡܘܕܝܬܐ ܕܝܘܚܢܢ، ܐܬܐ ܠܗܘܢ ܫܠܝܚ̈ܐ ܐܚܟܝ ܡܘܨܠܝ ܠܗܘܢ ܪܘܚܐ ܐܠܗ، ܡܘܬܝ ܠܗܘܢ ܐܝܕܬ̈ܐ، ܡܘܨܠܝ ܠܗܘܢ ܪܘܚܐ ܕܩܘܕܫܐ ܐܠܗ. ܦܝܠܝܦܘܣ ܠܐ ܡܨܝ ܠܗ ܡܨܠܝ ܗܘܐ ܪܘܚܐ ܕܩܘܕܫܐ ܣܒܒ ܠܐ ܝܗܘܐ ܟܗܢܐ، ܠܐ ܝܗܘܐ ܩܫܝܫܐ، ܝܗܘܐ ܫܡܫܐ. ܩܕ ܓܘܓܝ ܗܘܐ ܒܪܘܚܐ. ܒܚܙܝܐ ܝܘܚ ܚܒܪܐ ܕܐܡܪܐ ܦܝܫ ܠܗܘܢ ܡܠܝܐ، ܡܘ ܝܠܗ ܚܒܪܐ ܡܥܢܝܐ ܕܡܠܝܐ؟ ܒܐܡܪܐ ܝܠܗ ܐܘܪܓܢܣ، ܝܢ ܐܘܪܓܢܣ، ܕܕܪܐ ܕܬܪܝ، ܚܕ ܡܠܦܢܐ ܕܥܕܬܐ. ܒܐܡܪܐ ܡܠܝܐ، ܝܥܢܝ ܡܠܝܬܐ ܓܢܗ، ܓܘ ܟܠ ܚܕ ܗܕܡܐ ܡܢ ܦܓܪܗ، ܪܘܚܐ ܕܩܘܕܫܐ ܟܐ ܚܟܡܐ ܒܝܗ. ܟܠ ܚܕ ܗܕܡܐ ܓܘ ܦܓܪܐ، ܪܘܚܐ ܕܩܘܕܫܐ ܐܝܢ ܚܟܡܐ ܒܝܗ ܘܡܓܓܐ ܠܗ. ܪܥܫܬܗ، ܗܡܙܡܢܗ، ܓܫܩܝܬܗ، ܫܡܥܝܬܗ. ܐܝܟ ܕܟܠܗ، ܐܝܟ ܕܚܙܚ ܪܒܐ ܡܢ ܩܕܝܫ̈ܐ ܡܠܝܐ ܝܗܘܐ ܡܢ ܪܘܚܐ ܕܩܘܕܫܐ، ܡܐܟ ܕܥܒܪܗ ܡܪܝܡ ܒܬܘܠܬܐ ܘܩܕܝܫܬܐ ܛܥܢܬܐ ܠܡܠܬܐ ܕܐܠܗܐ ܓܘ ܟܣܗ، ܒܐܡܪܐ ܘܡܠܝ ܠܗ ܐܠܝܫܒܥ ܡܢ ܪܘܚܐ ܕܩܘܕܫܐ ܘܡܫܘܒܚ ܠܗ، ܘܣܓܕ ܠܗ ܡܪܝ ܝܘܚܢܢ ܡܥܡܕܢܐ ܓܘ ܟܣܗ، ܟܣܐ ܕܐܠܝܫܒܥ ܠܡܪܢ ܘܐܠܗܢ، ܘܚܕܝ ܠܗ ܒܝܗ. ܐܘܦ ܙܐ ܙܟܪܝܐ، ܗܘ ܕܡܠܝ ܠܗ ܡܢ ܪܘܚܐ ܕܩܘܕܫܐ ܘܡܢܘܒܝ ܠܗ. ܐܘܦ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܐܢܝ ܕܡܠܝ ܠܗܘܢ ܡܢ ܪܘܚܐ ܕܩܘܕܫܐ، ܕܐܟܝ ܡܫܘܒܚ ܠܗܘܢ ܘܗܘܡܙܡ ܠܗܘܢ ܒܠܫܢ̈ܐ ܕܢܘܪܐ ܡܢ ܛܝܦ̈ܐ ܩܐ ܦܘܪܩܢܐ ܕܓܢܬ̈ܐ. ܡܢ ܗܕܟܐ ܘܠܐ ܝܠܗ ܐܚܘܢܘ̈ܬܝ ܦܬܚܚ ܐܘܪܚܐ ܘܬܪܥܐ ܕܠܒܘ̈ܬܢ ܩܐ ܕܐܗܐ ܪܘܚܐ ܕܐܠܗܐ ܕܫܪܐ، ܩܕ ܫܩܠ ܚܘܟܡܐ ܘܡܠܟܘܬܐ ܥܠ ܠܒܘ̈ܬܢ. ܒܐܡܪܚ ܐܬܝܐ ܡܠܟܘܬܘܟ، ܐܬܝܐ ܡܠܟܘܬܘܟ، ܝܥܢܝ ܐܬܝܐ ܡܠܟܘܬܐ ܕܐܠܗܐ ܘܫܩܠܐ control ܠܟܠ ܡܢܕܝ ܓܘ ܦܓܪܝ، ܚܟܡܐ ܓܘ ܟܠ ܡܢܕܝ ܓܘ ܦܓܪܝ، ܒܬܚܡܢܝܬܝ، ܒܪܓܫܝܬܝ. ܐܗܐ ܝܠܗ ܡܠܟܘܬܐ ܕܐܠܗܐ. ܐܡܝܪܗ ܡܪܢ ܡܠܟܘܬܐ ܕܐܠܗܐ ܓܘܘܟܘܢ ܝܠܗ، ܐܚܬܘܢ ܠܐ ܝܬܘܢ ܒܚܙܝܐ. ܐܗܐ ܝܠܗ ܡܠܟܘܬܐ ܕܐܠܗܐ، ܪܘܚܐ ܕܐܠܗܐ، ܕܥܡܕ ܠܢ ܘܩܘܒܠܐ ܠܢ، ܐܝ ܕܡܟܡܝܚ ܠܗ، ܐܝ ܕܡܦܫܡܚ ܠܗ، ܝܗܒܚ ܠܗ ܦܪܣܬ ܕܡܚܝܐ ܠܢ ܚܕܐ ܓܗܐ ܐܚܪܬܐ، ܕܗܘܝܐ ܢܘܪܐ ܐܩܕܢܬܐ ܕܡܩܬܐ ܟܠܗ ܚܝܠܢ ܒܝܫܐ ܘܬܚܡܢܝܬܢ، ܕܡܚܙܝܐ ܠܢ ܐܘܪܚܐ ܕܐܟܝ ܓܘܓܚ ܓܘ ܚܝܘܬܢ، ܐܝ ܕܫܩܠܐ ܡܢ ܒܪܘܢܐ ܘܝܗܒܐ ܩܐܠܢ، ܡܠܦܐ ܠܢ ܗܡܙܡܢ ܕܐܠܗܐ. ܒܐܡܪܐ ܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ ܐܝܟ ܕܩܡ ܝܗܒܠ ܠܗܘܢ ܪܘܚܐ ܕܗܡܙܡܝ. ܘܐܢܝ ܝܗܘܘ ܐܚܘܢܘ̈ܬܝ ܠܐ ܡܢܫܝܬܘܢ، ܐܢܝ ܝܗܘܘ ܟܠܗ ܓܠܝܠܝ̈ܐ. ܠܐ ܝܕܥܝ ܗܘܘ ܠܐ ܠܫܢܐ ܓܪܓܢܝܐ، ܐܠܐ ܠܫܢܐ ܐܪܡܝܐ ܘܥܒܪܝܐ. ܗܡܙܡ ܠܗܘܢ ܒܠܫܢ̈ܐ ܚܕܬ̈ܐ. ܐܝܟ ܕܝܠܗ ܒܐܡܪܐ ܡܪܝܐ ܐܠܗܐ ܓܘ ܐܫܥܝܐ 28: ܒܣܦܘ̈ܬܐ ܦܪ̈ܝܫܐ ܘܒܠܫܢ̈ܐ ܐܚܪ̈ܢܐ ܒܬ ܗܡܙܡܢ ܥܡ ܕܐܗܐ ܛܝܦܐ. ܒܬܟܪܚ ܐܚܢܢ ܓܘ ܥܬܝܩܬܐ، ܐܝܓܗ ܕܝܗܘܘ ܒܢܝܐ ܒܘܪܓܐ ܕܒܒܠ، ܕܝܗܘܐ ܓܡܝܥܐ ܟܠܗ ܛܝܦܐ ܕܐܪܥܐ ܓܘ ܡܕܝܢܬܐ ܕܒܒܠ، ܒܢܝܐ ܝܗܘܐ ܗܘ ܒܘܪܓܐ. ܕܐܟܝ ܕܡܪܢ ܩܡ ܒܠܒܠ ܠܗ ܠܫܢܝܗܝ ܘܩܡ ܒܪܒܙ ܠܗܘܢ ܥܠ ܦܬܐ ܕܐܪܥܐ. ܐܕܝܘܡ ܝܘܡܐ ܡܪܝܐ ܐܠܗܐ ܩܡ ܝܗܒܠ ܠܗܘܢ ܠܫܢ̈ܐ، ܩܡ ܒܠܒܠ ܠܗ ܠܫܢ̈ܐ، ܐܚܟܝ ܠܐ ܩܕ ܩܡ ܒܪܒܙ ܠܗܘܢ، ܩܕ ܓܡܥܝ ܗܘܘ ܠܗܘܢ ܚܕܐ ܓܗܐ ܐܚܪܬܐ ܠܟܣܠܗ ܕܗܡܙܡܝ ܗܘܘ ܚܕ ܠܫܢܐ. ܐܗܐ ܠܫܢܐ ܕܩܡ ܝܗܒܠ ܠܗ ܪܘܚܐ ܕܩܘܕܫܐ، ܠܫܢܐ ܕܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ، ܠܫܢܐ ܕܡܥܡܘܕܝܬܐ ܒܡܝܐ ܘܪܘܚܐ، ܠܫܢܐ ܕܩܝܡܬܐ ܘܦܘܪܩܢܐ ܒܦܓܪܐ ܘܕܡܐ ܕܡܫܝܚܐ ܘܒܚܝ̈ܐ ܚܕܬ̈ܐ. ܐܗܐ ܝܗܘܐ ܗܘ ܠܫܢܐ ܕܗܝܡܢܘܬܐ. ܘܠܫܢ̈ܐ ܐܚܪ̈ܢܐ ܐܢܝ ܕܡܘܟܪܙ ܠܗܘܢ ܒܠܫܢܐ ܕܛܝܦܐ ܩܕ ܩܪܒܢܝ ܗܘܘ ܠܕܐܗܐ ܦܘܪܩܢܐ ܕܦܝܫܐ ܝܗܘܐ ܝܗܒܐ. ܡܘ ܝܠܗ ܡܥܢܝܐ ܐܝܓܗ ܕܝܠܗ ܒܐܡܪܐ ܗܡܙܘܡܐ ܒܠܫܢ̈ܐ ܐܚܪ̈ܢܐ ܝܢ ܒܠܫܢ̈ܐ ܚܕܬ̈ܐ؟ ܐܝܟ ܕܝܘܚ ܒܚܙܝܐ ܐܚܘܢܘ̈ܬܝ، ܡܥܢܝܐ ܐܝܓܗ ܕܝܠܗ ܒܐܡܪܐ ܗܘܡܙܡ ܠܗܘܢ ܒܠܫܢ̈ܐ، ܠܐ ܝܗܘܐ ܝܠܝܦܐ. ܝܠܗ ܐܢܝ ܕܝܗܘܘ ܒܫܡܥܐ ܬܡܐ، ܒܐܡܪܐ ܒܫܡܥܐ ܝܗܘܐ ܟܠ ܚܕ ܡܢܝܗܝ ܕܗܡܙܘܡܐ ܒܠܫܢܐ ܕܝܗ. ܡܢ ܕܐܝܐ ܒܝܕܥܝܐ ܝܘܚ ܝܗܘܐ ܠܫܢ̈ܐ ܕܒܪܢܫܐ، ܘܫܪܝܪܐ ܝܗܘܐ، ܠܐ ܝܗܘܐ ܠܫܢܐ ܕܒܠܒܠܬܐ ܘܗܡܙܘܡܐ ܒܚܕ ܗܡܙܡܢ ܐܝܟ ܐܢܫܐ ܦܠܝܛܐ ܡܢ ܗܘܢܗ. ܝܗܘܐ ܠܫܢܐ ܕܡܪܝܐ ܐܠܗܐ ܩܡ ܝܗܒܠ ܠܗ ܩܐ ܬܠܡܝ̈ܕܐ ܩܕ ܗܡܙܡܝ ܗܘܘ ܡܟܪܙܝ ܗܘܘ ܗܡܙܡܢ ܕܐܠܗܐ ܩܐ ܦܘܪܩܢܐ ܕܓܢܬ̈ܐ. ܝܕܥ ܠܗܘܢ ܐܢܝ ܕܝܗܘܘ ܬܡܐ ܝܗܘܐ ܝܗܒܠܬܐ ܕܐܠܗܐ ܩܐ ܬܠܡܝ̈ܕܐ. ܠܐ ܝܗܘܐ ܩܕ ܡܚܙܝ ܗܘܘ ܬܠܡܝ̈ܕܐ ܓܢܗ، ܘܠܐ ܩܐ ܚܕ ܢܝܫܐ ܐܚܪܢܐ، ܐܠܐ ܝܗܘܐ ܬܪܥܐ، ܝܠܗ ܦܬܚܐ ܗܘܐ ܬܪܥܐ ܩܐ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ ܩܐ ܦܘܪܩܢܐ. ܣܒܒ ܦܘܪܩܢܐ ܦܝܫܐ ܝܗܘܐ ܩܐ ܟܠܗ ܛܝܦܐ، ܩܐ ܟܠܗ ܐܘܡܘܬ̈ܐ، ܩܐ ܟܠܗ أمم. ܠܐ ܝܗܘܐ ܠܫܢܐ ܡܘܠܦܐ، ܐܠܐ ܝܗܘܐ ܝܗܒܠܬܐ ܕܪܘܚܐ ܕܩܘܕܫܐ. ܘܐܗܐ ܝܗܒܠܬܐ ܦܝܫܠܗ ܝܗܒܠܬܐ ܩܕ ܡܚܙܝܐ ܕܐܝܬ ܚܝܘܬܐ ܚܕܬܐ، ܠܫܢ̈ܐ ܚܕܬ̈ܐ، ܠܒܘ̈ܬܐ ܚܕܬ̈ܐ، ܚܝܘܬܐ ܥܡ ܡܪܢ ܝܫܘܥ ܡܫܝܚܐ ܩܐ ܦܘܪܩܢܐ، ܓܒܝܠܬܐ ܚܕܬܐ. ܟܠܗ ܐܗܐ ܝܠܗ ܦܘܠܚܢܐ ܕܐܠܗܐ. ܝܘܡܐ ܚܕܬܐ ܕܝܠܗ ܝܘܡܐ ܕܚܕܒܫܒܐ، ܡܢ ܓܒܐ ܕܝܘܡܐ ܕܫܒܬܐ ܕܝܗܘܐ ܛܘܦܣܐ، ܒܐܡܪܐ ܬܘܡܡ ܠܗ ܡܪܝܐ ܐܠܗܐ ܘܡܘܢܝܚ ܠܗ ܝܘܡܐ ܕܫܒܬܐ. ܐܕܝܘܡ ܝܘܡܐ ܡܪܢ ܬܘܡܡ ܠܗ ܦܘܪܩܢܐ ܕܝܗ ܥܠ ܩܝܣܐ ܙܩܝܦܐ ܘܡܘܬܐ ܕܝܗ ܘܩܝܡܬܗ، ܘܬܘܡܡ ܠܗ ܟܠ ܡܢܕܝ ܕܝܗܘܐ ܒܪܙܝܘܬܐ ܕܒܒܐ ܕܐܡܝܪܗ ܦܝܫܠܗ ܬܘܡܡܐ ܟܠ ܡܢܕܝ، ܘܣܘܦܝ ܠܗ ܪܘܚܗ. ܐܗܐ ܝܗܘܐ ܗܘ ܝܘܡܐ، ܐܗܐ ܝܗܘܐ ܙܒܢܐ ܕܦܘܪܩܢܐ ܕܝܗܘܐ ܟܠܗ ܒܪܢܫܘܬܐ ܒܣܦܪܐ ܐܠܗ. ܕܢܒܝ̈ܐ ܫܘܗܒܬ ܠܗܘܢ ܕܗܘܝ ܗܘܘ ܓܘ ܕܐܗܐ ܝܘܡܐ، ܚܙܐ ܠܗܘܢ ܕܐܗܐ ܝܘܡܐ ܒܥܝܢܐ ܕܪܘܚܐ ܘܗܝܡܢܘܬܐ، ܐܚܟܝ ܠܐ ܗܘܐ ܠܗܘܢ ܓܘܗ ܐܠܐ ܒܬ ܚܝܝ ܓܘܗ، ܣܒܒ ܡܪܢ ܨܠܐ ܠܗ ܩܡ ܦܠܛ ܠܗܘܢ ܐܢ ܓܢܬ̈ܐ ܕܝܗܘܘ ܓܘ ܕܗܝ ܫܝܘܠ ܩܐ ܦܘܪܩܢܐ ܘܡܘܟܪܙ ܠܗ ܩܐܠܗܘܢ، ܩܡ ܡܪܡ ܠܗܘܢ ܡܢ ܕܗܝ ܫܝܘܠ، ܩܡ ܝܗܒܠ ܠܗܘܢ ܚܝ̈ܐ ܕܗܘܐ ܥܡ ܟܠܗ ܩܕܝܫ̈ܐ. ܩܡ ܚܝܕ ܠܗ ܥܕܬܐ ܥܬܝܩܬܐ ܘܥܕܬܐ ܚܕܬܐ ܓܘ ܕܐܗܐ ܝܘܡܐ ܒܪܝܟܐ، ܝܘܡܐ ܕܦܢܛܩܘܣܛܐ، ܝܘܡܐ ܕܚܡܫܝ، ܝܘܡܐ ܕܝܗܒܠܬܐ ܕܐܠܗܐ. ܟܡܐ ܒܘܫ ܪܒܐ ܐܚܢܢ ܓܪܓ ܝܠܦܚ ܡܢ ܕܐܢܝ. ܡܪܝܐ ܐܠܗܐ ܗܘܝܐ ܝܠܗ ܗܡܫܐ ܝܗܒܢܐ ܩܐ ܒܪܢܫܘܬܐ، ܗܘܝܐ ܝܠܗ ܪܚܡܢܐ ܘܚܢܢܐ. ܟܡܐ ܒܘܫ ܪܒܐ ܐܚܢܢ ܓܪܓ ܗܘܚ ܝܗܒܢ̈ܐ ܓܘ ܟܠ ܡܢܕܝܢ̈ܐ ܓܘ ܚܝܘܬܢ، ܠܐ ܡܟܠܚ ܠܗܘܢ ܡܢ ܐܚܘܢܘ̈ܬܢ. ܐܝܟ ܕܡܪܢ ܝܗܒܠܢ ܝܠܗ ܓܪܓ ܝܗܒܚ، ܡܪܢ ܦܚܘܠܢ ܝܠܗ ܓܪܓ ܦܚܠܚ. ܐܚܘܢܘ̈ܬܝ، ܘܒܠܫܢ̈ܐ ܐܚܪ̈ܢܐ، ܗܘܡܙܡ ܠܗ ܡܪܝ ܦܛܪܘܣ ܓܠܝܠܝܐ ܘܐܢܕܪܐܘܣ ܒܠܫܢܐ ܦܪܣܝܐ ܘܡܕܝܐ. ܗܘܡܙܡ ܠܗ ܡܪܝ ܝܘܚܢܢ ܘܟܠ ܫܠܝܚ̈ܐ ܒܠܫܢ̈ܐ ܕܐܡܘ̈ܬܐ. ܐܢܝ ܠܫܢ̈ܐ ܕܠܐ ܝܗܘܐ ܝܠܝܦܗ، ܐܠܐ ܝܗܒܠܬܐ ܕܐܠܗܐ ܝܗܘܐ ܩܐ ܦܘܪܩܢܐ ܕܓܢܬ̈ܐ. ܐܢܝ ܕܝܗܘܘ ܙܒܘܢ̈ܐ ܘܠܐ ܝܠܝܦ̈ܐ. ܐܢܝ ܕܝܗܘܘ ܦܝܫܐ ܚܫܝܒܐ ܝܢܐ ܐܢܫ̈ܐ ܟܘܦ̈ܐ، ܣܒܒ ܨܝܕ̈ܐ ܝܗܘܘ، ܡܣܟܢ̈ܐ ܝܗܘܘ. ܐܕܝܘܡ ܝܘܡܐ ܩܡ ܡܪܡ ܠܗܘܢ ܡܪܢ، ܩܡ ܝܗܒܠ ܠܗܘܢ ܚܠܥܬ̈ܐ ܕܢܟܦܝ ܐܢܝ ܕܒܚܫܒܐ ܝܢܐ ܝܕܥܝ ܗܘܘ، ܐܢܝ ܕܚܟܝܡ̈ܐ ܝܗܘܘ ܓܘ ܥܝܢܐ ܕܓܢܝܗܝ. ܒܐܡܪܐ ܝܠܗ ܩܝܪܠܘܣ ܕܐܘܪܫܠܡ، ܠܫܢ̈ܐ، ܗܡܙܡܬܐ ܒܠܫܢ̈ܐ ܝܗܘܐ ܚܕ ܢܝܫܢܩܐ ܛܒܐ ܩܐ ܕܗܘ ܙܒܢܐ، ܩܕ ܦܝܫܐ ܡܘܟܪܙܬܐ ܐܘܢܓܠܝܘܢ ܘܡܫܚܕܬܐ ܕܐܠܗܐ، ܩܕ ܓܡܥ ܗܘܐ ܠܗܘܢ ܡܪܝܐ ܐܠܗܐ ܒܢܘܢ̈ܐ ܐܢܝ ܕܝܗܘܘ ܒܘܪܒܙܐ. ܦܘܠܚܢܐ ܕܪܘܚܐ ܕܩܘܕܫܐ، ܒܚܝܠܐ ܕܠܫܢ̈ܐ ܕܝܠܗ ܗܡܙܘܡܐ ܓܘ ܥܕܬܐ ܘܗܠ ܐܕܝܘܡ ܝܘܡܐ ܗܡܙܘܡܐ ܝܠܗ ܘܡܟܪܘܙܐ ܝܠܗ ܘܡܠܘܦܐ ܝܠܗ ܩܐ ܦܘܪܩܢܐ ܕܓܢܬ̈ܐ. ܣܒܒ ܐܢ ܦܘܪܩܢܐ ܐܚܟܝ ܗܘܐ ܩܐ ܝܗܘܕܝ̈ܐ، ܠܐ ܝܗܘܐ ܣܢܝܩܬܐ ܕܡܪܝܐ ܐܠܗܐ ܝܗܒܠ ܗܘܐ ܠܗܘܢ ܠܫܢ̈ܐ، ܐܠܐ ܒܗܡܙܡܝ ܗܘܘ ܒܠܫܢܐ ܥܒܪܝܐ ܘܒܗܡܢܝ ܗܘܘ. ܐܚܟܝ ܠܐ ܝܗܘܐ ܦܘܪܩܢܐ ܐܚܟܝ ܩܐ ܝܗܘܕܝ̈ܐ، ܐܠܐ ܦܘܪܩܢܐ ܝܗܘܐ ܐܘܦ ܩܐ ܐܡܘ̈ܬܐ ܕܥܒܪܝ ܗܘܘ ܓܘ ܕܐܗܐ ܩܘܠܐ، ܣܒܒ ܝܗܘܕܝ̈ܐ ܠܐ ܒܥܐ ܠܗܘܢ. ܒܐܡܪܐ ܒܗܪܐ ܐܬܐ ܠܗ ܠܥܠܡܐ، ܘܥܠܡܐ ܠܐ ܝܕܥ ܠܗ ܠܒܗܪܐ. ܩܡܘ؟ ܐܬܐ ܠܗ ܠܟܣ ܛܝܦܗ، ܘܛܝܦܗ ܠܐ ܩܡ ܩܒܠܝ ܠܗ. ܐܗܐ ܝܗܘܐ ܒܗܪܐ. ܡܘܚܒ ܠܗܘܢ ܥܠܡܐ ܠܚܫܟܐ ܒܘܫ ܪܒܐ ܡܢ ܒܗܪܐ، ܣܒܒ ܦܘܠܚܢ̈ܐ ܒܝܫ̈ܐ ܝܗܘܘ. ܐܢܝ ܕܝܗܘܘ ܒܫܪܝܐ ܓܘ ܐܘܪܫܠܡ، ܐܚܘܢܘ̈ܬܝ، ܝܗܘܘ ܐܢܫ̈ܐ ܡܗܘܡܢ̈ܐ، ܐܢܝ ܕܝܗܘܘ ܢܛܪܝ ܗܘܘ ܠܗܘܢ ܥܐܕܢ̈ܐ ܕܥܬܝܩܬܐ، ܡܟ ܦܨܚܐ ܘܕܚܡܫܝ ܘܥܐܕܐ ܕܡܛܠ̈ܐ ܘܕܚܨܕܐ ܘܕܒܘܟܪ̈ܐ. ܐܢܝ ܕܢܛܪܝ ܗܘܘ ܠܗܘܢ، ܐܬܝ ܗܘܘ ܐܢ ܐܢܫ̈ܐ ܡܗܘܡܢ̈ܐ ܓܘܝܗܝ ܘܙܝܚܝ ܗܘܘ ܠܗܘܢ ܬܫܒܘܚܝܬ̈ܐ ܓܘ ܗܝܟܠܐ ܘܕܒܚ̈ܐ ܕܕܡܐ ܕܡܩܪܒܝ ܗܘܘ ܠܗܘܢ. ܡܗܘܡܢ̈ܐ، ܐܢܝ ܕܝܗܘܘ ܙܕܝܥܢ̈ܐ ܕܐܠܗܐ، ܐܢܝ ܕܡܚܒܝ ܗܘܘ ܘܓܪܒܝ ܗܘܘ ܡܟܡܠܝ ܗܘܘ ܠܗ ܟܠܗ ܢܡܘܣܐ. ܡܢ ܗܕܟܐ ܡܪܝܐ ܐܠܗܐ ܙܐ ܠܐ ܫܒܩ ܠܗܘܢ، ܐܠܐ ܒܬ ܝܗܒܠ ܠܗܘܢ ܦܘܪܩܢܐ، ܗܘ ܕܝܠܗ ܒܕܐܗܐ ܝܘܡܐ ܒܪܝܟܐ ܕܚܡܫܝ، ܗܘ ܕܝܠܗ ܩܡ ܝܗܒܠ ܠܗ ܩܐ ܟܠ ܚܕ ܡܢܢ، ܗܘ ܕܝܠܗ ܡܘܠܕܐ ܕܥܕܬܐ ܚܕܬܐ. ܥܕܬܐ ܡܪܢ ܫܘܬܐܣܐ ܠܗ ܒܦܨܚܐ ܕܝܗ، ܝܘܡܐ ܕܥܒܕ ܠܗ ܦܨܚܐ، ܪܙܐ ܕܩܘܪܒܢܐ ܩܕܝܫܐ ܕܩܡ ܥܒܕ ܠܗ، ܩܡ ܫܬܐܣ ܠܗ ܩܡ ܬܠܡܝ̈ܕܐ، ܘܩܡ ܒܬܪ ܩܝܡܬܗ ܗܘܐ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܗܘܐ ܥܡܝܗܝ ܡܠܘܦܐ، ܕܢܛܪܝ ܗܘܘ ܟܠܗ ܦܘܩܕܢ̈ܐ ܘܡܠܦܝ ܗܘܘ ܕܢܛܪܝ ܗܘܘ ܟܠܗ ܦܘܩܕܢ̈ܐ ܘܡܠܘܦܐ ܗܘܐ ܒܘܬ ܡܠܟܘܬܐ ܕܐܠܗܐ. ܩܐ ܕܐܢܝ ܕܐܡܪܝ ܣܦܝܢܘܬܐ ܡܐܝܟܐ ܝܗܘܐ ܐܬܝܬܐ. ܘܓܘ ܕܐܢܝ 40 ܝܘܡܢ̈ܐ ܠܐ ܝܘܚ ܒܝܕܥܝܐ ܡܪܢ ܡܘ ܩܡ ܡܠܦ ܠܗܘܢ ܘܡܘ ܝܗܘܐ ܡܠܘܦܐ. ܣܒܒ ܐܢ ܦܝܫܝ ܗܘܘ ܟܬܝܒܐ ܟܠ ܡܢܕܝܢ̈ܐ، ܐܢ ܟܬܒܐ ܕܕܘܢܝܐ ܟܠܗ ܠܐ ܡܠܐ ܗܘܐ ܠܡܠܦܢܘܬܐ ܕܡܪܢ ܕܩܡ ܡܠܦ ܠܗ ܩܐ ܬܠܡܝ̈ܕܐ. ܐܠܐ ܪܒܐ ܡܢ ܩܘܒܠܢ̈ܐ ܒܣܦܝܢܘܬܐ، ܣܦܝܬܐ ܚܕ ܠܗܘ ܐܚܪܢܐ، ܬܠܡܕܬܐ ܩܪܚ ܠܗ ܙܐ، tradition، ܕܡܢܗ ܩܘܒܠ ܠܢ ܟܠܗ ܡܠܦܢܘܬܐ ܕܡܪܢ. ܘܚܪܬܐ ܐܗܐ ܡܠܦܢܘܬܐ ܕܡܪܢ ܩܡ ܟܬܒܝ ܠܗ ܓܘ ܟܬܒ̈ܐ ܩܕ ܗܡܫܐ ܬܟܪܚ ܠܗ ܘܠܐ ܡܢܫܝܚ ܠܗ. ܘܟܠܗ ܫܡܥ ܠܗܘܢ ܒܠܫܢ̈ܐ ܕܝܗܘܐ ܗܡܙܘܡܐ ܡܢܗ. ܐܡܝܪܗ ܠܐ ܝܢܐ ܐܢܝ ܕܝܢܐ ܗܡܙܘܡܐ ܒܠܫܢ̈ܐ ܓܠܝܠܝ̈ܐ؟ ܐܝܬ ܗܘܐ ܙܘܕܐ ܡܢ 15 ܠܫܢ̈ܐ ܬܡܐ ܓܘ ܕܗܝ ܡܕܝܢܬܐ، ܐܝܟ ܕܝܠܗ ܡܚܙܘܝܐ ܓܗ ܕܝܠܗ ܚܫܒܘܢܗ. ܐܡܪܐ ܠܐ ܝܢܐ ܐܢܝ ܕܝܢܐ ܗܡܙܘܡܐ ܟܠܗ ܓܠܝܠܝ̈ܐ؟ ܕܐܟܝ ܒܫܡܥܝܐ ܝܘܚ ܐܕܝܘܡ ܗܡܙܘܡܐ ܝܢܐ ܡܢܢ ܒܠܫܢ̈ܐ ܕܝܘܚ ܐܚܢܢ ܝܠܝܕܐ ܒܝܗ؟ ܕܒܩ ܠܗ ܥܓܒܘܬܐ ܠܕܐܗܐ ܛܝܦܐ. ܗܘܡܙܡ ܠܗܘܢ ܟܠܗ ܠܫܢܐ ܕܛܝܦܐ. ܣܒܒ ܥܒܪ̈ܝܐ ܐܢܝ ܕܝܗܘܘ ܝܬܝܒ̈ܐ ܓܘ ܐܘܪܫܠܡ ܪܒܐ ܝܗܘܐ ܩܝܪܬܟܪ ܩܐ ܠܫܢܐ ܕܝܗܝ. ܘܠܐ ܝܗܒܝ ܗܘܘ ܪܒܐ ܦܬܐ ܩܐ ܕܐܢܝ ܕܗܡܙܡܝ ܗܘܘ ܒܠܫܢ̈ܐ ܦܪ̈ܝܫܐ. ܣܒܒ ܥܒܪ̈ܝܐ ܚܫܒܝ ܠܫܢܐ ܕܐܠܗܐ ܝܠܗ ܠܫܢܐ ܥܒܪܝܐ ܐܚܟܝ، ܗܘ ܕܝܠܗ ܠܫܢܐ ܐܠܗܝܐ. ܐܝܢܐ ܡܪܝܐ ܐܠܗܐ ܡܘܚܙܐ ܠܗ ܩܐܠܗ ܠܐ ܝܠܗ ܐܚܟܝ ܦܘܪܩܢܐ ܩܐ ܥܒܪ̈ܝܐ، ܘܠܐ ܝܠܗ ܠܫܢܐ ܥܒܪܝܐ ܠܫܢܐ ܕܐܠܗܐ. ܠܫܢܐ ܕܐܠܗܐ ܝܠܗ ܟܠ ܕܡܟܪܙ ܦܘܪܩܢܐ. ܗܘ ܝܠܗ ܠܫܢܐ ܕܐܠܗܐ. ܠܫܢܐ ܕܐܠܗܐ ܝܠܗ ܗܘ ܕܝܗܒܠ ܢܝܚܬܐ ܩܐ ܒܪܢܫܘܬܐ ܘܦܘܪܩܢܐ ܩܐ ܒܪܢܫܘܬܐ، ܩܐ ܟܠ ܒܪܢܫܐ ܡܢܢ. ܗܘ ܕܗܡܙܡ ܒܟܬܒܐ ܩܕܝܫܐ ܘܡܠܦܢܘܬܐ ܕܥܕܬܐ ܘܐܒܗ̈ܬܐ ܘܚܝܘܬܐ ܕܩܕܝܫ̈ܐ، ܐܢܝ ܕܚܝܐ ܠܗܘܢ ܝܗܒܠ ܠܗܘܢ ܚܩܪܐ ܠܐܠܗܐ ܒܗܝܟܠܐ ܕܝܗܝ، ܘܦܝܫ ܠܗ ܡܪܝܐ ܐܠܗܐ ܚܩܝܪܐ ܒܝܗܝ. ܗܘ ܝܠܗ ܠܫܢܐ ܕܐܠܗܐ، ܟܠ ܡܢܕܝ ܕܡܝܬܐ ܚܩܪܐ ܩܐ ܡܪܢ. ܡܪܢ ܥܘܓܒ ܠܗܘܢ ܟܠܗ ܘܐܡܝܪܗܘܢ: ܡܘܕܝ ܝܠܗ ܐܗܐ؟ ܘܬܘ ܐܚܪܢܐ ܡܣܚܘܪܐ ܝܗܘܘ ܒܝܗ، ܘܐܡܝܪܗܘܢ: ܐܢܝ ܡܠܝ ܠܗܘܢ ܒܛܝܠܘܬܐ. ܒܚܙܝܬܘܢ ܐܢܝ ܕܡܘܣܚܪܗܘܢ، ܪܒܐ ܡܢܗ ܝܗܘܘ ܟܗܢ̈ܐ ܘܪ̈ܫܢܘܬܐ ܕܝܗܘܕܝ̈ܐ ܘܦܪ̈ܝܫܐ، ܐܢܝ ܕܗܡܫܐ ܗܘܝܐ ܝܢܐ ܕܪܩܘܒܠ ܕܪܘܚܐ ܕܩܘܕܫܐ ܦܠܚܐ، ܗܘܝܐ ܝܢܐ ܡܣܚܪ̈ܢܐ ܘܓܕܦܢ̈ܐ. ܘܩܡ ܚܫܒܝ ܠܗܘܢ ܩܐ ܬܠܡܝ̈ܕܐ ܕܐܢܫ̈ܐ ܫܬܝܐ ܚܡܪܐ ܘܐܝܢ ܣܥܬ 9 ܩܕܡܬܐ ܝܗܘܐ. ܣܒܒ ܐܝܟ ܕܝܠܗ ܒܚܙܝܐ ܒܐܡܪܐ ܣܥܬ 3، ܝܠܗ ܡܥܢܝܐ ܣܥܬ 9، ܒܕܝܪܝܬܘܢ 6 ܣܥܬ ܠܒܬܪܐ. ܘܗܡܙܡ ܠܗܘܢ ܒܠܫܢ̈ܐ ܦܪ̈ܝܫܐ. ܐܢܝ ܝܢܐ ܕܡܘܣܚܪܗܘܢ ܒܗܩܘܬܐ ܘܫܪܪܐ ܘܒܚܡܪܐ ܚܕܬܐ ܩܕܝܫܐ، ܗܘ ܚܡܪܐ ܕܪܘܚܐ ܕܩܘܕܫܐ ܕܦܝܫ ܠܢ ܡܠܝܐ ܒܝܗ ܟܠܢ ܘܩܘܒܠ ܠܢ. ܚܡܪܐ ܕܒܘܣܡܐ ܘܚܕܘܬܐ، ܚܡܪܐ ܡܚܕܐ ܠܒܐ ܕܒܪܢܫܐ. ܐܡܪܐ ܝܠܗ ܡܠܟܐ ܕܘܝܕ: ܚܡܪܐ ܕܡܚܕܐ ܠܒܐ ܕܒܪܢܫܐ. ܩܡܘܕܝ ܡܚܕܝ ܠܗ؟ ܣܒܒ ܫܚܠܦ ܠܗ، ܝܗܒܠ ܠܗ ܗܝܒܝ ܚܕܬܐ، ܝܗܒܠ ܠܗ ܓܫܩܬܐ ܚܕܬܐ، ܝܗܒܠ ܠܗ ܒܢܝܬܐ ܚܕܬܐ. ܐܗܐ ܝܠܗ ܚܡܪܐ ܕܟܠܢ ܩܘܒܠ ܠܢ ܓܘ ܡܥܡܘܕܝܬܐ، ܕܚܘܕܬ ܠܗ ܠܓܒܝܠܬܐ ܚܕܬܐ ܘܩܡ ܓܡܥ ܠܗ. ܐܗܐ ܝܠܗ ܦܘܪܩܢܐ ܦܝܫ ܠܗ ܝܗܒܐ ܩܐ ܟܠܗ ܒܪܢܫܘܬܐ. ܐܕܝܘܡ ܝܘܡܐ ܝܗܒܐ ܩܐܠܢ ܐܗܐ ܪܘܚܐ ܩܕܝܫܐ ܒܚܕ ܡܥܡܘܕܝܬܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܚܕ ܡܥܡܘܕܝܬܐ ܝܗܒܝ ܠܢ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܕܐܟܝ ܒܬܪ ܕܩܡ ܥܒܕ ܠܢ ܡܪܝܐ ܐܠܗܐ ܗܝܟܠܐ ܕܝܗ، ܕܥܪܚ ܘܦܠܚܚ ܐܝܟ ܦܓܪܐ ܘܒܫܗܘܬܝܬ̈ܐ ܕܦܓܪܐ ܘܚܘܒܐ ܕܥܠܡܐ ܒܛܝܠܐ. ܐܚܢܢ ܕܗܘܐ ܠܢ ܗܝܟܠܐ ܕܪܘܚܐ ܕܩܘܕܫܐ، ܒܬܪ ܕܫܪܝ ܠܗ ܪܘܚܐ ܕܩܘܕܫܐ ܓܘܢ ܓܘ ܓܘܪܢܐ ܕܡܥܡܘܕܝܬܐ، ܕܪܘܚܐ ܕܐܠܗܐ ܟܐ ܪܦܪܦܐ ܥܠ ܦܬܐ ܕܡܝܐ، ܘܩܡ ܓܘܠܐ ܠܢ ܘܩܡ ܦܠܛܐ ܠܢ ܡܢ ܡܝܐ ܓܒܝܠܬܐ ܚܕܬܐ، ܕܐܟܝ ܕܥܪܚ ܘܚܝܚ ܒܦܓܪܐ؟ ܒܪܢܫܐ ܟܐ ܢܦܠ. ܐܚܟܝ ܚܕܬܐ ܗܡܫܐ ܝܠܗ ܐܝܓܗ ܕܐܬܚ ܫܩܠܚ ܦܓܪܐ ܘܕܡܐ ܕܡܫܝܚܐ ܘܬܘܒܚ. ܣܒܒ ܪܘܚܐ ܕܩܘܕܫܐ ܠܐ ܐܬܝܐ ܚܕܐ ܓܗܐ ܐܚܪܬܐ ܠܡܬܘܝܐ ܝܢ ܚܕܘܬܐ، ܚܕܐ ܓܗܐ ܝܠܗ ܝܗܒܠܬܐ ܕܪܘܚܐ ܕܩܘܕܫܐ ܘܐܝܢ ܦܝܫܐ ܡܢܢ ܗܠ ܐܬܝܬܐ ܕܡܠܟܐ ܕܡܠܟ̈ܐ ܘܗܠ ܐܒܕ ܐܒܕܝܢ. ܐܠܐ ܚܕܬܐ ܡܬܘܝܐ ܒܬܝܒܘܬܐ ܘܫܩܠܬܐ ܕܦܓܪܐ ܘܕܡܐ ܕܡܫܝܚܐ ܗܘ ܕܚܕܬ ܠܢ، ܝܗܒܠ ܠܢ ܗܝܒܝ، ܘܡܙܝܕ ܠܢ ܘܡܩܘܝ ܠܢ ܕܬܘܒܚ ܘܕܥܪܚ. ܐܕܝܘܡ ܝܘܡܐ ܟܠܢ ܩܘܒܠ ܠܢ ܡܘܗܒ̈ܬܐ ܕܪܘܚܐ ܕܩܘܕܫܐ، ܐܢܝ ܕܝܢܐ ܦܪ̈ܝܫܐ، ܕܡܟܪܙܚ، ܕܡܠܦܚ، ܕܬܘܒܚ. ܐܚܢܢ ܩܕܡܝܬܐ ܡܢ ܩܕܡ ܕܡܟܪܙܚ، ܬܓܒܪܚ ܠܒܢܝ̈ ܒܝܬܢ ܡܢ ܩܕܡ ܕܡܟܪܙܚ. ܗܝ ܗܘܚ ܗܝܪܢܐ ܩܐ ܥܕܬܐ ܘܕܡܚ ܠܡܪܢ ܒܟܠ ܡܢܕܝ، ܘܦܠܚܚ ܩܐ ܚܩܪܐ ܕܐܠܗܐ ܟܠ ܝܘܡܢ̈ܐ ܕܚܝܘܬܢ. ܝܘܡܐ ܕܦܢܛܝܩܘܣܛܐ، ܝܘܡܐ ܕܡܘܠܕܐ ܕܥܕܬܐ ܚܕܬܐ، ܝܘܡܐ ܕܫܪܝܬܐ ܕܪܘܚܐ ܕܩܘܕܫܐ ܥܠ ܒܢܘܢ̈ܐ ܕܡܩܕܫܐ ܠܗܘܢ ܘܥܒܕܐ ܠܗܘܢ ܗܝܟܠܐ ܩܕܝܫܐ ܕܐܠܗܐ، ܦܠܛܝ ܡܢܗ ܪܝܚܐ ܕܒܣܡܐ ܒܣܝܡܐ ܘܬܫܒܘܚܝܬ̈ܐ ܠܐ ܛܪܛܡܝܬ̈ܐ ܘܣܢܝܬܐ ܘܨܘܪ̈ܝܬܐ ܘܗܡܙܡܬܐ ܒܘܬ ܚܛܝܬܐ ܘܒܙܢܝܘܬܐ ܘܚܝܘܬܐ ܒܝܫܬܐ، ܛܘܠܬܐ ܕܩܘܡܪ، ܡܥܒܪܬܐ ܕܗܝܟܠܐ ܕܐܠܗܐ ܠܕܐܢܝ ܕܘܟܢ̈ܐ ܒܝܫ̈ܐ، ܕܘܟܢ̈ܐ ܕܫܪܝܚܘܬܐ ܘܫܘܠܚܝܘܬܐ، ܪܘܝܘܬܐ، ܡܠܝܬܐ ܕܦܓܪܐ ܡܢ ܡܢܕܝܢ̈ܐ ܕܪܘܝܘܬܐ ܘܚܘܒܐ ܕܐܗܐ ܥܠܡܐ ܒܛܝܠܐ. ܟܠܗ ܬܘܝܐ ܚܘܫܒܢܬܐ ܐܠܢ. ܣܒܒ ܪܘܚܐ ܕܐܠܗܐ ܬܡܐ ܝܠܗ ܘܣܗܕܐ ܝܠܗ ܥܠ ܟܠ ܡܢܕܝ ܕܥܒܕܢ، ܒܚܙܝܐ ܝܠܗ، ܒܫܡܥܐ ܝܠܗ. ܗܘ ܒܕ ܕܐܢ ܠܢ ܝܘܡܐ ܐܚܪܝܐ. ܣܒܒ ܠܐ ܦܠܚ ܠܢ ܐܝܟ ܪܙܝܘܬܐ. ܗܘ ܒܬ ܕܐܢ ܠܢ ܣܒܒ ܗܘ ܫܩܠ ܡܢ ܒܪܘܢܐ ܘܡܪܢ ܐܡܝܪܗ ܗܡܙܡܢ̈ܐ ܕܐܢܐ ܗܘܡܙܡ ܠܝ، ܐܢܝ ܒܬ ܕܝܢܝ ܠܘܟܘܢ ܝܘܡܐ ܐܚܪܝܐ. ܘܪܘܚܐ ܕܩܘܕܫܐ ܐܝܢܝ ܕܡܕܟܪܐ ܠܢ ܒܗܡܙܡܢ، ܒܬ ܕܝܢܐ ܠܢ ܡܠܬܐ ܕܐܠܗܐ. ܛܘܒܐ ܠܕܗܘ ܒܪܢܫܐ ܕܪܥܫ ܐܕܝܘܡ ܝܘܡܐ ܘܓܫܩ ܠܚܝܘܬܐ ܕܐܟܝ ܝܠܗ ܒܚܫܐ ܡܢ ܩܕܡ ܕܐܬܐ ܗܘ ܝܘܡܐ ܚܓܝܢܐ ܘܓܢܘ ܠܢ. ܘܥܒܪܚ ܓܘ ܓܙܝܬܐ ܪܒܐ، ܓܘ ܡܪܥܐ، ܓܘ ܦܫܡܝܬܐ، ܘܡܦܠܚ ܒܫܗܘܬܝܬ̈ܐ ܚܛܝܬܐ، ܠܐ ܪܦܚ ܐܝܕܐ ܗܘܚ ܡܗܘܡܢ̈ܐ، ܘܟܠܚ ܐܝܟ ܓܢܒܪ̈ܐ ܕܪܩܘܒܠ ܣܛܢܐ ܘܦܘܠܚܢܐ ܕܝܗ ܒܛܝܠܐ. ܐܚܟܝ ܠܐ ܒܚܝܠܐ ܕܓܢܢ ܟܠܚ، ܐܠܐ ܛܠܒܚ ܪ̈ܚܡܐ ܡܢ ܡܪܝܐ ܐܠܗܐ ܘܚܝܠܐ ܐܠܗܝܐ، ܘܛܠܒܚ ܥܩܠܕܪܘܬܐ ܘܚܟܝܡܘܬܐ. ܠܐ ܝܘܚ ܒܝܕܥܝܐ ܕܐܟܝ ܓܘܓܚ ܓܘ ܚܝܘܬܢ. ܒܚܙܝܐ ܝܬܘܢ ܒܨܘܪܐ ܕܗܝܡܢܘܬܐ، ܛܠܘܒܘܢ ܗܝܡܢܘܬܐ. ܛܠܘܒܘܢ ܦܝܫܝܬܘܢ ܡܠܝܐ ܡܢ ܪܘܚܐ ܕܐܠܗܐ ܗܡܫܐ، ܩܕ ܦܠܚܐ ܪܘܚܐ ܓܘܘܟܘܢ. ܣܒܒ ܪܒܐ ܡܘܟܡܝ ܠܗܘܢ ܪܘܚܐ ܘܪܒܐ ܡܘܦܫܡܐ ܠܗܘܢ. ܡܐܟ ܕܐܢ ܒܬܘܠܬܐ ܣܟܠܬܐ ܕܒܪܙ ܠܗܘܢ ܙܝܬܐ ܡܢ ܓܘ ܡܐܢ̈ܐ، ܘܒܬܪ ܕܐܚܟܝ ܫܡܥ ܠܗܘܢ ܡܩܘܚܬܐ ܐܬܐ ܠܗ ܚܬܢܐ، ܘܐܢܝ ܝܬܝܒ̈ܐ ܓܘ ܚܫܟܐ. ܐܠܐ ܐܢ ܒܬܘܠܬܐ ܕܝܗܘܐ ܚܟܝܡܐ، ܡܠܝܐ ܝܗܘܐ ܡܢ ܙܝܬܐ، ܗܘ ܕܝܠܗ ܡܢ ܪܘܚܐ ܕܩܘܕܫܐ. ܣܒܒ ܐܢ ܠܐ ܝܘܚ ܡܠܝܐ ܡܢ ܪܘܚܐ ܕܩܘܕܫܐ، ܠܐ ܡܨܚ ܓܫܩܚ ܩܕܡܢ. ܣܒܒ ܙܝܬܐ ܡܨܚ ܛܦܚ ܠܗ ܫܪܓܢ. ܐܚܟܝ ܐܢ ܠܝܬ ܙܝܬܐ ܕܐܟܝ ܒܬ ܠܗܝ ܫܪܓܐ؟ ܣܒܒ ܪܘܚܐ ܕܩܘܕܫܐ ܗܘ ܕܫܩܠ ܡܢ ܒܪܘܢܐ ܝܗܒܐ ܩܐܠܢ ܩܕ ܡܠܝ ܠܗ ܐܘܪ̈ܚܬܢ، ܚܙܚ ܕܐܟܝ ܓܘܓܚ ܓܘ ܚܝܘܬܢ ܐܚܘܢܘ̈ܬܝ. ܘܠܐ ܝܠܗ ܐܕܝܘܡ ܬܘܒܚ ܡܢ ܩܕܡ ܕܐܬܐ ܝܘܡܐ ܐܚܪܝܐ. ܣܒܒ ܒܬܪ ܡܘܬܐ، ܒܬܪ ܫܘܢܝܐ، ܐܚܪܢܐ ܠܝܬ ܬܝܒܘܬܐ. ܬܡܐ ܒܟܠ ܚܕ ܦܐܫ ܦܪܝܥܐ ܐܝܟ ܦܘܠܚܢ̈ܐ. ܐܚܢܢ ܟܐ ܐܝܓܗ ܕܫܢܐ ܚܕ ܒܪܢܫܐ، ܟܐ ܓܡܥܚ ܟܠܢ، ܟܐ ܨܠܚ ܒܘܬ ܚܛܪܗ. ܐܝܟ ܕܨܠܚ ܡܢ ܓܒܐ ܕܡܪܢܐ، ܐܝܢ ܟܠܝܬܐ ܝܠܗ ܟܣ ܡܪܢ ܐܚܪܢܐ ܩܒܠ ܠܗ، ܝܢ ܠܐ ܩܒܠ ܠܗ ܒܝܘܡܐ ܐܚܪܝܐ. ܥܒܕ ܪ̈ܚܡܐ ܥܠܗ. ܝܘܡܐ ܕܬܠܬܐ ܟܐ ܥܒܕܚ ܪܙܐ، ܝܥܢܝ ܒܗܝܒܝ ܝܘܚ ܝܐ ܡܪܝ ܘܗܡܘܢܐ ܝܘܚ ܐܢܬ ܩܡ ܠܘܟ ܒܬ ܡܩܝܡܬ ܠܗ ܐܘܦ ܗܘ ܡܢܘܟ ܒܝܗܒܬ ܠܗ ܚܝ̈ܐ. ܘܫܟܘܪܐ ܝܘܚ ܠܕܐܗܐ ܝܘܡܐ ܒܪܝܟܐ ܕܩܡ ܝܗܒܬ ܠܢ ܚܝ̈ܐ، ܩܕ ܐܚܪܢܐ ܡܘܬܐ ܠܐ ܫܠܛܢ ܥܠܢ. ܐܗܐ ܝܢܐ ܕܥܒܕܚ ܪܙܐ ܕܡܝ̈ܬܐ. ܥܒܕܚ ܪܙܐ ܩܐ ܐܢܫ̈ܐ ܡܫܘܢܝܐ، ܠܝܬ ܠܢ ܚܕ ܡܢܕܝ ܫܡܗ ܡܘܬܐ ܐܚܢܢ. ܡܘܬܐ ܝܠܗ ܩܐ ܐܢܫ̈ܐ ܕܠܐ ܗܘܡܢ ܠܗܘܢ ܒܡܫܝܚܐ ܘܐܢܝ ܕܠܐ ܬܘܒ ܠܗܘܢ. ܗܘܝܡܘܢ ܗܫܝܪ ܐܚܘܢܘ̈ܬܝ ܕܠܐ ܢܦܠܚ ܡܢ ܕܗܝ ܫܦܩܬ ܘܡܢ ܕܐܢܝ ܡܘܗܒ̈ܬܐ ܕܦܝܫ ܠܗܘܢ ܝܗܒܐ ܩܐܠܢ. ܠܐ ܗܡܢܝܬܘܢ ܕܐܢ ܕܐܡܪܘ ܐܚܟܝ ܗܡܢ ܘܒܬ ܦܪܩܬ. ܣܒܒ ܐܢ ܗܘܝܐ ܗܘܐ ܗܕܟ، ܡܪܢ ܠܐ ܐܡܪ ܬܪܥܐ ܥܝܩܐ ܝܠܗ ܘܚܕܟܐ ܝܠܗ ܕܡܫܟܚܝ ܠܗ. ܘܪܒܐ ܝܢܐ ܐܢ ܕܐܙܠܝ ܒܕܗܝ ܐܘܪܚܐ ܦܬܝܬܐ. ܣܒܒ ܒܚܙܝܐ ܝܘܚ ܪܒܐ ܝܢܐ ܗܘܡܢܐ ܒܡܫܝܚܐ. ܐܝܢܐ ܟܡܐ ܒܬ ܗܘܐ ܥܡ ܡܫܝܚܐ؟ ܡܪܢ ܩܡ ܩܪܝ ܠܗ ܦܣܩܐ ܙܥܘܪܐ. ܠܐ ܙܕܥܝܬܘܢ ܝܐ ܦܣܩܐ ܙܥܘܪܐ، ܣܒܒ ܒܣܡ ܠܗ ܠܒܒܘܟܘܢ ܕܝܗܒܠ ܠܘܟܘܢ ܡܠܟܘܬܐ ܕܫܡܝܐ. ܠܐ ܦܝܫܝܬܘܢ ܒܥܠܕܝܐ ܒܡܠܦܢ̈ܐ ܕܕܘܓܠܐ. ܘܐܡܪܝ ܠܘܟܘܢ، ܐܝܟ ܕܝܗܘܐ ܢܒܝܐ ܕܓܠܐ ܡܟܪܘܙܐ ܓܘ ܒܢܝ̈ ܝܣܪܝܠ ܒܫܠܡܐ ܘܚܕܘܬܐ ܘܒܚܡܪܐ ܘܒܘܣܡܐ. ܐܘܦ ܐܢ ܗܕܟ ܝܢܐ ܡܟܪܘܙܐ. ܒܚܕܘܬܐ ܘܫܠܡܐ ܘܗܝܟ ܡܢܕܝ ܠܝܬܢ، ܐܚܟܝ ܗܡܢ ܘܒܬ ܦܪܩܬ. ܘܩܡ ܫܒܩܝ ܠܗ ܛܝܦܐ ܕܚܝܐ ܓܘ ܚܛܝܬܐ ܘܠܐ ܬܘܒ، ܐܠܐ ܒܚܝܐ ܐܚܟܝ ܗܡܘܢܐ ܝܠܗ ܒܡܫܝܚܐ ܒܣܦܘ̈ܬܐ، ܗܐ، ܗܘܡܢܐ ܝܠܗ. ܐܚܟܝ ܟܐ ܝܠܗ ܡܫܝܚܐ ܓܘ ܚܝܘܬܐ ܕܗܘ ܒܪܢܫܐ؟ ܕܐܟܝ ܒܬ ܗܘܝ ܠܗ ܣܗܡܐ ܥܡ ܡܫܝܚܐ؟ ܘܩܐ ܡܢܝ ܦܝܫ ܠܗ ܡܘܬܝܬܐ ܗܝ ܕܝܘܢ، ܐܢ ܕܟܠܝ ܡܢ ܝܡܝܢܐ ܘܡܢ ܣܡܠܐ؟ ܘܩܐ ܡܢܝ ܐܡܝܪܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ ܩܦܠܐܘܢ 6 ܐܓܪܬܐ ܩܕܡܝܬܐ، ܗܝ ܠܣܬܐ ܕܐܢܫ̈ܐ ܕܠܐ ܥܒܪܝ ܠܡܠܟܘܬܐ؟ ܘܩܐ ܡܢܝ ܝܠܗ ܡܚܙܘܝܐ ܗܝ ܠܣܬܐ ܕܐܢܫ̈ܐ ܕܠܐ ܥܒܪܝ ܠܡܠܟܘܬܐ ܓܘ ܓܠܝܢܐ؟ ܐܚܘܢܘ̈ܬܝ، ܦܘܪܩܢܐ ܠܐ ܝܠܗ ܐܚܟܝ ܒܗܝܡܢܘܬܐ، ܐܠܐ ܐܘܦ ܦܘܠܚܢܢܘܟ ܓܪܓ ܗܘܐ ܨܦܝܝ. ܒܬܪ ܦܝܫܐ ܝܠܗ ܝܗܒܐ ܪܘܚܐ ܕܐܠܗܐ ܩܐܠܢ، ܪܘܚܐ ܕܐܠܗܐ ܡܚܙܐ ܠܢ ܡܘ ܥܒܕܚ ܐܝܟ ܪܙܝܘܬܐ. ܐܠܐ ܥܒܕ ܠܢ، ܗܝ ܥܕܢܐ ܒܬ ܗܘܚ ܡܪܐ ܕܓܢܗܐ. ܒܬ ܢܦܠܚ ܬܚܘܬ ܕܝܘܢ، ܘܒܬ ܢܦܠܚ ܬܚܘܬ ܕܝܘܢ ܘܦܝܫܚ ܛܪܝܕܐ ܘܪܘܦܐ ܩܡ ܬܪܥܐ. ܝܘܡܐ ܕܚܡܫܝ، ܝܘܡܐ ܕܡܪܥܫܬܐ ܘܡܘܠܕܐ، ܦܝܫ ܠܗ ܝܗܒܐ ܪܘܚܐ ܕܩܘܕܫܐ ܩܐ ܟܠܢ، ܐܕܝܘܡ ܝܘܡܐ ܕܪܥܫܚ ܘܫܡܥܚ ܠܟܠ ܡܢܕܝ ܕܝܠܗ ܡܠܘܦܐ ܪܘܚܐ. ܐܘܪܚܐ ܕܨܠܘܬܐ، ܕܐܟܝ ܩܪܒܢܚ ܡܢܕܪܫ ܘܚܕܕܚ ܠܗ ܐܝܐ ܪܘܚܐ ܓܘܢ؟ ܡܢܕܝ ܩܕܡܝܐ ܩܪܒܢܚ ܒܨܠܘܬܐ ܡܢ ܡܪܝܐ ܐܠܗܐ. ܢܦܠܚ ܩܡ ܡܩܠܬ ܡܪܢ، ܩܡ ܨܠܝܒܐ ܩܕܝܫܐ، ܛܠܒܚ ܪ̈ܚܡܐ، ܡܩܪܒܚ ܬܝܒܘܬܐ ܘܡܘܕܝܚ ܕܚܛܝܐ ܝܘܚ، ܡܘܕܘܝܐ ܝܘܚ ܘܡܘܕܝܚ ܕܠܐ ܚܫܝܚܐ ܝܐ ܡܪܝ ܐܚܢܢ. ܝܥܢܝ ܡܘܕܝܚ ܝܥܢܝ نعترف، we confess that we are a sinner. ܚܛܝ̈ܐ ܝܘܚ ܘܡܪ̈ܥܢܐ ܝܘܚ ܘܣܢܝܩ̈ܐ ܝܘܚ ܠܦܘܪܩܢܘܟ ܝܐ ܡܪܢ. ܠܐ ܒܚܝܠܐ ܕܓܢܢ، ܣܒܒ ܐܡܝܪܗ ܡܪܢ، ܒܚܝܠܘܟܘܢ ܠܐ ܡܨܝܬܘܢ ܥܒܕܝܬܘܢ ܗܝܟ ܡܢܕܝ. ܐܠܐ ܐܚܘܢܘ̈ܬܝ، ܗܘܚ ܗܡܫܐ ܪ̈ܥܝܫܐ، ܩܪܒܢܚ ܐܕܝܘܡ ܝܘܡܐ ܡܢ ܡܪܢ. ܩܕܡܝܬܐ ܩܪܒܢ ܒܨܠܘܬܐ، ܘܚܙܝܡܘܢ ܡܪܢ ܒܫܪܐ ܗܡܙܘܡܐ ܡܢܘܟܘܢ. ܒܬܪ ܗܕܟ ܓܪܒ ܩܪܝ ܠܘܟ ܚܕ ܩܦܠܐܘܢ ܟܠ ܝܘܡ. ܩܪܝ ܚܕܟܡܐ ܡܢ ܥܬܝܩܬܐ ܘܚܕܟܡܐ ܡܢ ܚܕܬܐ. ܕܐܡܪܬ ܠܝ ܡܐܝܟܐ ܫܪܢ؟ ܕܐܡܪܢ ܫܪܝ ܡܢ ܡܪܩܘܣ، ܫܪܝ ܡܢ ܡܬܝ، ܫܪܝ ܡܢ ܣܘܥܪ̈ܢܐ ܕܫܠܝܚ̈ܐ، Acts. ܘܚܙܝ ܥܕܬܐ ܩܕܡܝܬܐ ܕܐܟܝ ܦܠܚܐ ܗܘܐ ܩܕܡܝܬܐ، ܘܕܐܟܝ ܥܕܬܐ ܒܫܡܥܬܐ ܕܚܕ ܡܟܪܙܬܐ ܦܝܫܠܗܘܢ ܡܘܢܟܣܐ ܒܠܒܘ̈ܬܐ، ܣܒܒ ܐܗܐ ܝܗܘܐ ܦܘܠܚܢܐ ܕܪܘܚܐ ܕܩܘܕܫܐ ܕܡܢܟܣ ܗܘܐ ܘܡܪܥܫ ܠܘܟ ܕܡܪܐ ܕܓܢܗ̈ܐ ܝܘܬ، ܩܕ ܬܘܒܬ. ܠܐ ܝܠܗ ܩܕ ܡܡܪܥ ܠܘܟ ܘܠܐ ܩܕ ܡܦܫܡ ܠܘܟ. ܣܒܒ ܦܫܡܬܐ ܕܗܘܝܐ ܐܝܟ ܪܙܝܘܬܐ ܕܐܠܗܐ ܛܒܬܐ ܝܠܗ، ܐܝܢܐ ܦܫܡܬܐ ܕܗܘܝܐ ܠܥܠܡܐ، ܐܝܢ ܕܝܢܐ ܒܠܐ ܠܡܘܬܐ. ܐܝܢܐ ܦܫܡܬܐ ܕܗܘܝܐ ܐܝܟ ܪܙܝܘܬܐ ܕܐܠܗܐ، ܝܠܗ ܢܒܠܐ ܚܝ̈ܐ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܡܠܘܦܢ ܝܠܗ. ܐܝܬ ܦܫܡܝܬ̈ܐ ܝܗܒܐ ܥܠ ܕܐܗܐ ܥܠܡܐ، ܥܠ ܡܘܠܟܢ̈ܐ ܘܥܠ ܚܘܒܐ ܕܐܗܐ ܥܠܡܐ ܘܥܠ ܕܠܐ ܝܠܗ ܡܨܝܐ ܦܠܛ ܘܚܕܪ ܘܐܢܝ ܝܢܐ ܒܠܝ ܠܡܘܬܐ. ܐܝܢܐ ܦܫܡܬܐ ܕܗܘܝܐ ܥܠ ܚܛܝܬ̈ܐ، ܐܢܝ ܝܢܐ ܒܠܝ ܠܚܝ̈ܐ، ܣܒܒ ܐܝܢ ܪܘܚܐ ܕܩܘܕܫܐ ܡܠܘܦܘܟ ܝܠܗ ܩܕ ܗܕܪܬ ܓܢܘܟ، ܣܒܒ ܠܐ ܝܕܥܬ ܐܝܡܢ ܦܠܛܬ. ܡܘ ܥܒܕ ܠܗ ܛܝܦܐ ܒܚܙܝܬܘܢ؟ ܒܐܡܪܐ ܫܡܥ ܠܗܘܢ ܗܡܙܡܢ ܕܐܠܗܐ، ܦܝܫܠܗܘܢ ܡܘܢܟܣܐ ܠܒܘ̈ܬܐ، ܣܒܒ ܪܘܚܐ ܕܩܘܕܫܐ ܗܡܙܡ ܓܘ ܟܠ ܒܪܢܫܐ. ܘܥܠ ܠܫܢܐ ܕܒܪܢܫܐ ܕܚܕܪܘܢܘܟ، ܘܥܠ accident ܕܝܢܐ ܗܘܝܐ ܚܕܪܘܢܘܟ، ܥܠ ܟܠ ܡܢܕܝ ܕܝܠܗ ܗܘܝܐ ܚܕܪܘܢܘܟ ܝܠܗ، ܗܘܬ ܗܫܝܪ ܕܠܐ ܗܘܝܐ ܐܓܪܬܐ ܕܡܪܢ ܩܐܠܘܟ، ܗܘ ܗܡܙܘܡܐ ܥܡܘܟ ܘܐܢܬ ܗܘܬ ܕܡܝܟܐ. ܬܐ ܕܠܘܟ ܗܫܝܪ ܡܢ ܝܘܡܘܟ ܕܝܘܟ ܕܝܠܗ ܩܪܒܘܢܐ ܝܘܡܐ ܠܝܘܡܐ. ܝܘܡܐ ܕܟܠܚ ܟܠܢ ܩܡ ܡܠܟܐ. ܦܝܫܠܗܘܢ ܡܘܢܟܣܐ، ܫܡܥ ܠܗܘܢ ܗܡܙܡܢ. ܡܘ ܐܡܝܪܗ ܡܪܝ ܦܛܪܘܣ؟ ܐܡܝܪܗ ܬܘܒܘܢ ܘܥܡܘܕܘܢ ܕܩܒܠܝܬܘܢ ܡܘܗܒܬܐ ܕܐܠܗܐ. ܬܘܒ ܠܗ ܛܝܦܐ، ܡܘܚܙܐ ܠܗ ܡܡܟܟܬܐ ܕܓܢܗ، ܘܬܘܒ ܠܗ، ܘܕܥܪܗܘܢ ܡܢ ܐܘܪ̈ܚܬܝܗܝ ܥܬܝܩ̈ܐ. ܚܪܬܐ ܩܘܒܠ ܠܗܘܢ ܡܘܗܒܬܐ ܕܪܘܚܐ ܕܩܘܕܫܐ، ܥܡܕܐ ܩܕܝܫܐ ܒܡܝܐ ܘܪܘܚܐ. ܦܝܫܠܗܘܢ ܥܡܝܕܐ ܩܐ ܦܘܪܩܢܐ ܕܓܢܬܝܗܝ. ܘܝܗܘܘ ܗܡܫܐ ܥܡ ܬܠܡܝ̈ܕܐ، ܒܐܡܪܐ، ܐܝܟ ܕܝܠܗ ܡܚܙܘܝܐ، ܒܐܡܪܐ ܝܗܘܘ ܥܡ ܬܠܡܝ̈ܕܐ ܩܒܘܠܐ ܡܠܦܢܘܬܐ ܕܬܠܡܝ̈ܕܐ، ܦܝܫܐ ܝܗܘܘ ܡܬܘܠܡܕܐ. ܐܝܬ ܗܘܐ ܠܗܘܢ ܚܕ ܚܝܘܬܐ ܕܫܪܝܟܘܬܐ، ܟܠ ܡܘܕܠܐ ܫܪܟܝ ܗܘܘ ܒܡܘܠܟܢ̈ܐ ܕܝܗ، ܡܘܕ ܐܝܬ ܗܘܐ ܠܗܘܢ ܟܠ، ܕܟܠܗ ܗܘܐ، ܠܐ ܝܗܘܐ ܕܝܗ ܐܚܪܢܐ. ܐܝܡܢ ܝܗܒܐ ܠܗܘܢ ܡܢܕܝܢ̈ܐ ܡܬܝ ܗܘܐ ܠܗܘܢ ܩܡ ܐܩܠܬ̈ܐ ܕܬܠܡܝ̈ܕܐ، ܙܘܙ̈ܐ، ܡܢܕܝܢ̈ܐ. ܚܪܬܐ ܒܐܡܪܐ ܝܗܘܘ ܫܪ̈ܝܟܢܐ، ܙܐ ܐܬܝ ܗܘܘ ܠܗܝܟܠܐ ܒܨܠܘܬܐ، ܗܡܫܐ ܝܗܘܘ ܟܠ ܝܘܡ ܓܘ ܗܝܟܠܐ. ܒܨܠܘܬܐ ܐܚܟܝ ܓܘ ܗܝܟܠܐ، ܐܚܟܝ ܓܘ ܒܬܘܢ̈ܐ ܥܒܕܝ ܗܘܘ ܪܙܐ ܩܕܝܫܐ، ܩܘܪܒܢܐ، ܚܝܘܬܐ ܕܫܪܝܟܘܬܐ ܕܥܒܕܚ ܠܗ ܐܕܝܘܡ ܝܘܡܐ ܐܬܚ ܠܒܝܬ ܡܪܢ، ܥܒܕܚ ܪܙܐ ܩܕܝܫܐ ܘܕܟܪܚ ܠܦܘܪܩܢܐ ܕܡܪܢ ܩܡ ܝܗܒܠ ܠܢ. ܘܐܗܐ ܦܓܪܐ ܕܝܠܗ ܝܗܒܠܢ ܟܠ ܚܕܒܫܒܐ ܝܢ ܟܠ ܝܘܡܐ ܕܐܝܬ ܪܙܐ، ܕܝܠܗ ܚܕܬܐ، ܕܝܠܗ ܗܘܐ ܓܘܗ ܚܝܠܐ ܐܠܗܝܐ. ܣܒܒ ܐܢܝ ܕܠܐ ܗܡܢܝ ܝܠܗ ܦܓܪܐ ܘܕܡܐ ܕܡܫܝܚܐ، ܒܫܪܝܐ ܝܠܗ ܪܘܚܐ ܕܩܘܕܫܐ ܐܠܗ، ܘܡܩܕܘܫܐ ܝܠܗ ܒܡܠܬܐ ܕܐܠܗܐ. ܥܠ ܕܗܝ ܗܡܙܡܢ ܕܐܡܝܪܗ ܡܪܢ، ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ، ܐܢܝ ܐܘܦ ܓܫܡܢܬܐ ܕܡܫܝܚܐ ܠܐ ܝܢܐ ܗܘܡܢܐ. ܐܘܦ ܠܐ ܝܢܐ ܗܘܡܢܐ ܒܐܬܝܬܐ ܕܡܫܝܚܐ. ܣܒܒ ܕܐܗܐ ܠܐ ܝܬ ܡܨܝܐ ܗܡܢܬ، ܕܐܟܝ ܡܨܬ ܗܡܢܬ ܕܡܫܝܚܐ ܐܬܝܐ ܝܠܗ ܘܫܩܝܠܐ ܝܠܗ ܦܓܪܐ؟ ܕܐܟܝ ܐܠܗܐ ܫܩܝܠܐ ܝܠܗ ܦܓܪܐ؟ ܕܐܟܝ ܡܨܬ ܗܡܢܬ ܐܢ ܕܐܗܐ ܡܢܕܝ ܕܩܡ ܥܝܢܘܟ ܒܚܙܝܐ ܠܐ ܝܬ ܗܡܘܢܐ؟ ܕܐܟܝ ܒܗܡܢܬ ܡܢܕܝ ܕܠܝܬ ܗܘܐ ܚܙܝܐ؟ ܐܚܘܢܘ̈ܬܝ، ܠܐ ܓܬܦܚ ܥܠ ܦܓܪܐ ܘܕܡܐ ܕܡܫܝܚܐ ܐܡܪܚ ܛܘܦܣܐ ܝܠܗ، ܣܒܒ ܠܝܬ ܚܕ ܡܢܕܝ ܫܡܗ ܛܘܦܣܐ. ܛܘܦܣܐ ܝܗܘܐ ܓܘ ܥܬܝܩܬܐ، ܓܘ ܕܗܝ ܚܕܬܐ ܝܠܗ ܫܪܪܐ. ܘܟܠ ܕܡܠܦ ܡܠܦܢܘܬܐ ܘܠܒܕܪ ܡܢ ܕܐܝܐ، ܗܘ ܝܠܗ ܡܢ ܣܛܢܐ ܘܝܡܘܪ ܫܟܘܬܐ، ܣܒܒ ܐܝܐ ܫܟܘܬܐ ܐܚܟܝ ܣܛܢܐ ܝܡܘܪܐ. ܘܐܚܢܢ ܝܕܥܚ ܓܘ ܥܕܬܐ ܕܡܫܝܚܐ ܝܠܗ ܥܕܬܐ ܕܫܪܪܐ ܘܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘܗ ܘܓܘ ܐܒܗ̈ܬܗ ܩܕܝܫ̈ܐ ܘܗܡܙܘܡܐ ܝܠܗ ܥܠ ܠܫܢܝܗܝ ܘܟܬܒ ܠܗ ܟܬܒܐ ܘܡܘܬܝ ܠܗ ܛܟܣܐ ܥܠ ܠܫܢܝܗܝ. ܗܘ ܕܠܐ ܝܠܗ ܗܡܘܢܐ ܒܣܦܝܢܘܬܐ ܝܢ tradition ܕܥܕܬܐ ܝܢ ܡܠܦܢܘܬܐ ܕܥܕܬܐ، ܗܘ ܒܓܕܦܐ ܝܠܗ ܪܘܚܐ ܕܩܘܕܫܐ. ܡܘܕܘܝܐ ܝܠܗ، pretty much ܒܐܡܪܐ ܝܠܗ، ܐܢܝ ܠܐ ܝܢܐ، ܐܢܝ ܝܗܘܐ personal information. ܟܠ ܚܕ ܡܢ ܩܘܠܐ ܕܪܝܫܐ ܝܠܗ ܡܘܬܒܐ. ܘܐܢ ܗܘܝܐ ܗܕܟܐ ܡܟܐ ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ. ܗܘ ܚܫܝܪ ܐܚܘܢܘ̈ܬܝ، ܕܠܐ ܓܬܦܚ ܥܠ ܪܘܚܐ ܕܩܘܕܫܐ ܘܦܘܠܚܢܐ ܓܘ ܥܕܬܐ، ܥܠ ܕܐܢܝ ܕܝܢܐ ܒܓܕܦܐ، ܥܠ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ ܕܡܫܝܚܐ ܕܗܠ ܐܕܝܘܡ ܝܘܡܐ ܕܝܠܗ ܦܠܚܐ. ܘܝܠܗ ܦܠܚܐ، ܣܒܒ ܡܪܢ ܟܐ ܬܓܒܪ ܥܕܬܐ، ܠܐ ܒܪܢܫܐ. ܡܪܢ ܬܓܒܪ ܥܕܬܐ through ܒܪܢܫܐ. ܐܘܢ ܝܠܗ ܦܠܚܐ ܐܕܝܘܡ ܝܘܡܐ ܒܚܝܠܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ. ܐܘܢ ܝܠܗ ܓܡܘܥܐ ܒܢܘܢ̈ܐ. ܩܡܘ ܐܚܢܢ ܡܢ ܟܝܦܐ ܕܓܢܢ ܐܙܠܚ ܪܙܐ؟ ܐܠܐ ܪܘܚܐ ܕܩܘܕܫܐ ܝܗܒܐ ܠܢ ܚܝܠܐ ܘܒܗܪܢܐ ܠܢ، ܝܗܒܐ ܠܢ ܚܝܠܐ ܓܘܓܚ ܩܡܘ. ܡܨܚ ܐܚܢܢ ܐܬܚ ܪܙܐ، ܝܢ ܡܨܚ ܩܝܡܚ ܥܒܕܚ ܚܕ ܨܠܘܬܐ؟ ܠܐ ܡܨܚ، ܣܒܒ ܒܪܢܫܐ ܗܪ ܡܘܟܡܝܐ ܠܗ ܪܘܚܐ، ܠܐ ܡܨܐ ܦܠܚ ܐܚܪܢܐ ܦܘܠܚܢ̈ܐ ܛܒ̈ܐ. ܡܢܕܝ ܛܒܐ ܝܐܬܐ ܡܢ ܐܢܫܐ ܛܒܐ، ܡܢ ܪܥܝܐ ܛܒܐ، ܡܢ ܐܠܗܐ ܛܒܐ ܝܐܬܐ. ܟܠ ܡܢܕܝ ܛܒܐ ܝܠܗ ܡܢ ܬܡܐ، ܡܢ ܒܒܐ ܕܢܗܝܪ̈ܐ، ܐܢܝ ܡܘܗܒ̈ܬܐ ܛܒ̈ܐ ܝܐܬܝ. ܐܚܘܢܘ̈ܬܝ، ܠܐ ܦܝܫܚ ܩܘܠܕܝܐ ܒܡܠܦܢ̈ܐ ܠܐ ܫܪܝܪ̈ܐ ܕܐܕܝܘܡ ܝܘܡܐ ܕܝܢܐ ܦܠܛܐ ܘܦܬܚܐ ܩܐ ܓܢܗ ܐܘܬܓ̈ܐ ܘܒܬܘܢ̈ܐ ܘܐܡܪܐ ܬܝܡܘܢ ܡܫܝܚܐ ܠܐܟܐ ܝܠܗ. ܐܢܝ ܝܢܐ ܐܢܝ ܕܡܪܢ ܗܘܡܙܡ ܠܗ ܘܬܠܡܝ̈ܕܐ ܗܘܡܙܡ ܠܗܘܢ ܒܣ ܡܢ ܩܕܡ ܗܕܟ. ܟܠܢ ܩܘܒܠ ܠܢ ܚܕ ܡܥܡܘܕܝܬܐ، ܠܐ ܬܪܝ ܡܥܡܘܕܝ. ܐܢܝ ܕܥܡܕ ܠܗܘܢ ܬܪܝ ܓܗ̈ܐ، ܐܢܝ ܒܝܗܒܝ ܕܝܘܢܐ، ܣܒܒ ܨܠܘܒ ܠܗܘܢ ܡܫܝܚܐ ܬܪܝ ܓܗ̈ܐ. ܚܕ ܕܢܐ ܝܠܗ ܡܥܡܘܕܝܬܐ ܕܝܢ، ܚܕ ܕܢܐ ܝܠܗ ܥܕܬܐ ܫܠܝܚܝܬܐ، ܚܕ ܕܢܐ ܝܠܗ ܪܘܚܐ ܕܐܠܗܐ. ܚܕ ܓܗܐ ܡܩܕܫ. ܐܠܐ ܝܘܬ ܗܡܘܢܐ، ܐܢܬ ܒܬܪ ܕܩܘܒܠ ܠܘܟ ܡܥܡܘܕܝܬܐ ܚܫ ܠܘܟ ܥܡܕ ܠܘܟ ܚܕ ܓܗܐ ܐܚܪܬܐ، ܓܕܦ ܠܘܟ ܥܠ ܪܘܚܐ ܕܩܘܕܫܐ، ܣܒܒ ܡܘܕܝ ܠܘܟ ܕܗܘ ܪܘܚܐ ܕܩܘܕܫܐ ܕܩܘܒܠ ܠܘܟ ܩܕܡܝܐ ܠܐ ܝܗܘܐ ܫܪܝܪܐ. ܓܕܦ ܠܘܟ ܥܠ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ ܕܦܝܫ ܠܗ ܫܘܬܐܣܐ ܒܫܠܝܚ̈ܐ ܐܕܝܘܡ ܝܘܡܐ. ܗܘ ܚܫܪ ܠܐ ܥܒܪܚ ܚܘܬ ܕܐܢܝ ܕܝܘܢ̈ܐ ܣܒܒ ܬܘܚ ܡܪܐ ܕܓܢܗܐ ܘܓܘܕܦܐ ܥܠ ܪܘܚܐ ܕܩܘܕܫܐ ܠܐ ܝܠܗ ܡܦܚܠܢܐ. ܬܘܒܚ ܐܕܝܘܡ ܝܘܡܐ، ܕܥܪܚ ܠܥܕܬܢ ܕܦܠܛ ܠܢ ܡܢܗ، ܥܕܬܐ ܩܕܝܫܬܐ ܘܫܠܝܚܝܬܐ. ܥܕܬܐ ܦܝܫ ܠܗ ܫܘܬܐܣܬܐ ܒܝܕ ܬܠܡܝ̈ܕܐ ܘܪܘܚܐ ܕܩܘܕܫܐ ܕܝܠܗ ܦܠܚܐ ܓܘܗ ܡܚܢܘܪܐ ܡܩܕܢܬܐ. ܛܘܪܐ ܓܘ ܥܝܩܘܝܬ̈ܐ ܪܒܐ ܘܪܕܘܦܝܐ، ܐܚܟܝ ܠܐ ܡܨܝ ܚܙܕܓܝ ܐܠܗ. ܒܘܫ ܒܚܝܠܢܐ ܘܒܘܫ ܒܩܘܝܐ. ܗܘ ܒܪܝܟܐ ܘܣܓܝܕܐ ܫܡܐ ܕܡܪܢ. ܗܘ ܕܡܠܝ ܠܢ ܡܢ ܪܘܚܐ ܩܕܝܫܬܐ، ܕܥܒܕܚ ܪܙܝܘܬܐ ܗܡܫܐ ܘܛܠܒܚ ܕܗܡܫܐ ܗܘܚ ܡܠܝܐ ܡܢ ܪܘܚܐ ܕܐܠܗܐ، ܩܕ ܝܕܥܚ ܪܙܝܘܬܐ ܕܐܠܗܐ ܘܐܬܐ ܟܠ ܒܪܢܫܐ ܟܡܠ ܟܣ ܡܫܝܚܐ. ܐܗܐ ܝܠܗ ܪܙܝܘܬܐ ܕܐܠܗܐ، ܬܘܒܚ ܘܕܥܪܚ ܡܢ ܦܘܠܚܢܢ ܘܚܝܚ ܚܝܘܬܐ ܐܝܟ ܡܫܝܚܝ̈ܐ ܫܪܝܪ̈ܐ، ܠܐ ܐܝܟ ܡܫܝܚܝ̈ܐ ܒܫܡܐ ܘܥܠܕܝܢ̈ܐ. ܐܡܪܐ ܣܒܒ ܒܬ ܡܬܠܩ ܡܪܝܐ ܠܫܢ̈ܐ ܢܟܘܠܬܢ̈ܐ ܘܥܠܕܝܢ̈ܐ، ܘܠܫܢ̈ܐ ܕܕܘܓܠܐ ܕܗܡܙܡܝ، ܣܗܕ̈ܐ ܕܕܘܓܠܐ، ܘܥܠܕܝܢ̈ܐ ܘܕܝܒ̈ܐ ܚܛܘܦ̈ܐ ܘܬܠ̈ܐ ܘܥܩܪ̈ܒܐ ܘܚܘܘ̈ܬܐ. ܐܢܝ ܕܝܢܐ ܚܘܪܕܝܢ ܐܚܘܢܘ̈ܬܝ، ܘܐܢܐ ܠܐ ܝܘܢ ܗܡܙܘܡܐ ܥܠ ܚܝܘܢ̈ܐ، ܟܠ ܚܕ ܝܕܥ. ܗܘܝܬܘܢ ܗܫܝܪ ܡܢ ܕܐܢܝ ܕܝܢܐ ܚܕܪ̈ܘܢܘܟܘܢ، ܕܐܢܝ ܕܝܢܐ ܡܝܘܝܐ ܡܠܦܢܘܝܬ̈ܐ ܦܫܝܠܐ ܘܡܥܒܘܪܐ ܓܘ ܥܕܬܐ ܘܡܠܘܦܘܟܘܢ ܡܢܕܝܢ̈ܐ. ܐܡܪܐ ܬܝܡܘܢ ܦܘܪܩܢܐ ܝܠܗ ܗܕܟܐ ܘܗܡܙܘܡܐ ܝܢܐ ܠܥܕܬܐ ܫܠܝܚܝܬܐ. ܗܘ ܕܗܡܙܡ ܠܥܕܬܐ ܫܠܝܚܝܬܐ ܗܡܙܘܡܐ ܝܠܗ ܠܦܓܪܐ ܕܡܫܝܚܐ، ܗܡܙܘܡܐ ܝܠܗ ܠܡܫܝܚܐ ܒܓܢܗ ܘܒܓܕܦܐ ܝܠܗ ܥܠ ܡܫܝܚܐ ܒܓܢܗ. ܠܐ ܝܠܗ ܥܠ ܒܪܢܫܐ ܗܡܙܘܡܐ ܐܚܟܝ. ܗܡܙܘܡܐ ܝܠܗ ܥܠ ܗܕܡ̈ܐ ܕܡܫܝܚܐ. ܐܢܝ 2000 ܫܢ̈ܐ ܥܕܬܐ ܫܠܝܚܝܬܐ ܦܝܫܢܬܐ ܝܠܗ. ܕܐܟܝ ܐܙܠܢ ܫܒܩܢ ܬܘܕܝܬܝ ܘܐܙܠܢ ܒܬܪ ܚܕ ܡܠܦܢܘܬܐ ܦܠܛܬܐ ܝܠܗ ܩܡ 100 ܫܢ̈ܐ؟ ܥܓܝܒܘܬܐ ܝܠܗ، ܐܢܐ ܥܓܒܢ ܕܐܢܝ ܐܢܫ̈ܐ ܕܦܠܛܝ ܡܢ ܥܕܬܐ. ܐܢܝ ܕܦܠܛܝ ܡܢ ܥܕܬܐ ܝܗܘܐ ܪܒܐ ܡܢܗ ܟܪܝܒܐ ܡܢ ܩܫܐ، ܟܪܝܒܐ ܡܢ ܚܕ ܫܡܫܐ. ܠܐ ܝܢܐ ܝܗܒܐ ܦܪܣܬ ܓܘ ܥܘܡܪܐ ܕܡܠܦܝ ܠܗ ܐܝ ܡܠܦܢܘܬܐ ܦܫܝܠܬܐ. ܐܝܬ ܠܗ problem ܡܢ family ܕܝܗ، he has mental problem. ܣܩܝܕܐ ܝܠܗ ܡܢ ܥܕܬܐ، ܐܝܬ ܠܗ problem ܡܢ ܐܦܣܩܘܦܐ. ܐܢܝ ܝܢܐ ܕܝܢܐ ܦܠܝܛܐ ܡܢ ܥܕܬܐ، ܦܠܝܛܐ ܝܢܐ ܒܟܪܒܐ، ܘܝܦܠܛܝ ܘܝܗܡܙܡܝ ܠܥܕܬܐ ܫܠܝܚܝܬܐ، ܘܝܡܩܪܨܝ ܐܠܗ ܘܫܪܝ ܡܠܘܦܐ ܡܢܕܝܢ̈ܐ ܦܫܝܠܐ. ܐܢܝ ܕܐܟܝ ܐܡܪܝ ܐܢܐ ܠܐ ܦܪܡܝܢ، ܕܐܟܝ ܐܡܪܝ ܐܚܢܢ ܗܕܝ ܝܕܥ ܠܢ ܡܫܝܚܐ؟ ܕܡܓܕ ܗܕܝ ܝܕܥ ܠܘܟ ܝܢ ܗܕܝ ܥܒܪܘܟ ܓܘ ܚܫܟܐ؟ ܕܐܟܝ ܝܕܥ ܠܢ ܡܫܝܚܐ؟ ܐܢܝ ܟܠ ܦܘܠܚܢ̈ܐ ܦܠܚܐ ܝܠܗ، ܦܠܚܐ ܝܠܗ، ܗܘܝܐ ܝܠܗ ܕܝܒܐ ܚܛܘܦܐ. ܦܠܘܛܐ ܝܠܗ ܐܢܫ̈ܐ ܡܢ ܓܘ ܓܘܫܡܐ ܕܡܫܝܚܐ ܢܒܘܠܗ ܚܕ ܬܘܕܝܬܐ ܐܚܪܬܐ. ܗܘܝܐ ܝܢܐ ܡܩܪܨܢ̈ܐ ܘܡܠܦܢ̈ܐ ܕܡܠܦܢܘܬܐ ܦܫܝܠܬܐ. ܦܠܘܛܐ ܝܠܗ ܐܢܫ̈ܐ ܕܝܠܗ ܒܚܝܐ ܘܒܐܬܝܐ ܒܟܠ ܡܗܘܡܢܘܬܐ ܠܒܝܬ ܐܠܗܐ ܕܢܒܠ ܠܗ ܚܕ ܕܘܟܬܐ ܕܬܘܕܝܬܐ ܕܝܗ ܠܐ ܝܕܥܚ ܡܐܝܟܐ ܝܠܗ ܡܘܝܘ. ܡܢܝ ܝܠܗ ܫܘܬܐܣܗ؟ ܗܪ ܠܐ ܝܕܥܚ ܡܐܝܟܐ ܝܠܗ ܩܘܒܠܗ ܬܘܕܝܬܐ ܕܝܗ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܕܐܟܝ ܡܟܪܙܝ ܠܐ ܦܝܫܝ ܫܘܕܪܐ؟ ܘܐܡܪܐ ܝܠܗ ܩܐ ܛܝܡܬܐܘܣ، ܠܐ ܡܚܦܠܬ ܘܠܐ ܛܫܬ ܠܕܗܝ ܡܘܗܒܬܐ ܕܦܝܫ ܠܗ ܝܗܒܠܬܐ ܩܐܠܘܟ ܒܡܬܒܬܐ ܕܐܝܕܬ̈ܐ. ܕܐܟܝ ܩܘܒܠ ܠܗܘܢ ܡܘܗܒ̈ܬܐ ܐܢܝ ܐܢܫ̈ܐ ܘܫܘܪܝ ܠܗܘܢ، ܘܡܐܝܟܐ ܩܘܒܠܐ ܠܗܘܢ؟ ܐܠܐ ܡܢ ܩܘܠܚܐ ܕܓܢܝܗܝ. ܐܢܝ ܝܢܐ ܕܚܫ ܠܗܘܢ. ܩܡ ܫܒܩܝ ܠܝ ܡܪܝܐ، ܐܡܪܐ ܝܠܗ ܡܪܝܐ، ܩܡ ܫܒܩܝ ܠܝ ܐܢܐ ܒܝܪܐ ܕܡܠܝܐ ܚܝ̈ܐ ܘܡܝ̈ܐ. ܚܫ ܠܗܘܢ ܚܦܪ ܠܗܘܢ ܩܐ ܓܢܝܗܝ ܐܒܪ، ܝܥܢܝ ܡܒܘܥܐ ܕܡܝ̈ܐ ܕܠܐ ܛܥܢܝ ܡܝ̈ܐ، ܕܠܝܬ ܓܘܗ ܡܝ̈ܐ. ܡܝ̈ܐ، ܐܢܐ ܒܝܪܐ ܘܡܒܘܥܐ ܕܡܝ̈ܐ ܕܫܠܝܦܐ ܝܢܐ ܕܠܝܬ ܓܘܗ ܡܝ̈ܐ. ܐܢܝ ܕܝܗܘܝ ܫܓܝܫ̈ܐ. ܚܙܝܬܘܢ ܐܚܘܢܘ̈ܬܝ ܐܢܝ ܐܢܫ̈ܐ ܕܝܡܪܝ ܗܘܡܢܐ ܝܢܐ ܒܕܐܢܝ ܬܘܕܝܬ̈ܐ ܦܠܝܛܐ ܝܢܐ ܠܥܘܡܪܐ. ܐܚܟܝ ܓܘ ܗܘܝܐ ܥܕܢܐ ܕܡܥܡܘܕܝܬܐ ܝܢ ܬܫܡܫܬܐ ܕܚܕ ܐܢܫܐ ܕܐܬܝ ܡܝܬܝ ܠܗ ܠܥܘܡܪܐ. ܥܕܬܐ ܫܠܝܚܝܬܐ ܝܕܥܝܬܘܢ ܩܡܘ؟ ܣܒܒ ܠܝܬ ܠܗܘܢ ܒܐܘܪܘܬܐ ܒܥܕܬܐ ܕܝܗ. ܝܕܥܝ ܐܝܬ ܡܢܕܝ ܓܠܛܐ ܓܘܗ. ܝܕܥܝ ܐܝܬ ܡܢܕܝ ܒܨܘܪܐ. ܣܒܒ ܗܝܡܢܘܬܐ ܒܡܫܝܚܐ ܠܐ ܝܠܗ ܐܚܟܝ ܡܟܪܙܬܐ. ܣܒܒ ܠܐ ܝܠܗ ܗܕܟܐ ܡܠܘܦܢ ܣܘܥܪ̈ܢܐ ܕܫܠܝܚ̈ܐ، ܠܐ ܝܠܗ ܗܕܟܐ ܡܠܘܦܢ ܡܪܢ ܒܓܢܗ، ܠܐ ܝܠܗ ܗܕܟܐ ܡܠܘܦܢ ܟܬܒܐ ܕActs، أعمال الرسل، ܠܐ ܝܗܘܐ ܗܕܟܐ ܦܠܚܐ ܬܠܡܝ̈ܕܐ. ܠܐ ܝܗܘܐ ܐܚܟܝ ܥܒܪܝ ܗܘܘ ܫܒܚܝ ܗܘܘ ܘܗܠܠܘܝܐ ܘܚܪܬܐ ܦܠܛܝ ܡܟܪܙܝ ܗܘܘ ܐܝܟ ܝܗܘܕܝ̈ܐ. ܐܢܝ ܫܘܠܢ̈ܐ ܕܝܗܘܕܝ̈ܐ ܗܕܟܐ ܥܒܕܝ ܗܘܘ. ܐܘܐ ܫܘܠܢ̈ܐ ܕܝܗܘܕܝ̈ܐ ܝܗܘܐ. ܥܒܪܝ ܡܟܪܙܝ ܘܡܫܒܚܝ ܗܘܘ ܠܡܪܝܐ ܘܦܠܛܝ ܗܘܘ ܟܠ ܚܕ ܐܙܠ ܩܐ ܒܝܬܗ. ܗܝܡܢܘܬܐ ܒܡܫܝܚܐ ܠܐ ܝܠܗ ܐܚܟܝ ܐܝܐ. ܝܠܗ ܫܪܝܟܘܬܐ ܓܘ ܚܕ ܓܘܫܡܐ. ܝܠܗ ܬܘܩ ܦܓܪܐ ܡܢ ܦܓܪܐ ܘܕܡܐ ܡܢ ܕܡܐ ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ. ܕܐܟܝ ܒܬ ܬܘܩ ܦܓܪܐ ܡܢ ܦܓܪܐ ܘܕܡܐ ܡܢ ܕܡܐ ܐܢ ܦܓܪܐ ܘܕܡܐ ܕܡܫܝܚܐ ܠܐ ܝܘܚ ܡܨܝܐ ܡܩܕܫܚ ܠܗ ܓܘ ܪܙܐ ܘܠܝܬ ܠܢ ܟܗܢܘܬܐ؟ ܕܐܡܪܬ ܠܝ ܠܝܬ ܟܗܢܘܬܐ. ܗܡ ܡܪܝ ܦܘܠܘܣ ܩܐ ܓܢܗ ܝܗܘܐ ܒܐܡܪܐ ܕܐܡܝܪܗ ܗܘܝܡܘܢ ܗܫܝܪ ܥܠ ܕܗܝ ܡܪܥܝܬܐ ܕܩܡ ܡܩܝܡ ܠܘܟܘܢ ܪܘܚܐ ܕܩܘܕܫܐ ܐܠܗ ܐܦܣܩܘܦ̈ܐ. ܘܩܐ ܡܢܝ ܝܗܘܐ ܒܐܡܪܐ؟ ܩܐ ܡܪܝ ܛܝܡܬܐܘܣ ܘܩܐ ܫܝܠܐ ܘܩܐ ܒܪܢܒܐ، ܩܡ ܡܩܝܡܝ ܩܫܝܫ̈ܐ ܘܡܫܡܫܢ̈ܐ ܕܝܗܘܐ ܘܣܡ ܠܗܘܢ ܫܡܫ̈ܐ. ܐܢܐ ܡܐܝܟܐ؟ ܡܘܕܝ ܝܗܘܐ ܐܢܐ؟ ܡܢܝ ܝܗܘܐ ܒܣܝܡܐ؟ ܟܠܗ ܐܢܫ̈ܐ ܒܣܝܡܐ ܝܗܘܐ؟ ܠܐ ܝܗܘܐ ܟܠܗ ܒܣܝܡܐ. ܝܗܘܐ ܚܕ ܦܪܨܘܦܐ ܒܣܝܡܐ ܝܗܘܐ. ܐܢܝ ܕܩܘܒܠ ܠܗܘܢ ܪܘܚܐ ܕܩܘܕܫܐ. ܣܒܒ ܡܪܢ ܝܗܒܠܗ ܩܐ ܬܠܡܝ̈ܕܐ ܘܬܠܡܝ̈ܕܐ ܝܗܒܠܗܘܢ ܩܐ ܕܐܢܝ ܕܒܬܪܗ. ܐܝܟ ܕܡܪܢ ܡܘܟܠ ܠܗ ܩܐ ܕܐܢܝ 4، 5 ܐܠܦ̈ܐ ܓܢܬ̈ܐ ܕܝܗܘܘ ܓܘ ܒܪܝܐ، ܫܩܠ ܠܗ ܡܪܢ ܠܚܡܐ ܘܢܘܢ̈ܐ ܝܗܒܠܗ ܩܐ ܬܠܡܝ̈ܕܐ، ܐܡܝܪܗ ܡܬܘܢ ܠܗܘܢ، ܩܡ ܡܬܒ ܠܗܘܢ، ܩܡ ܥܒܕ ܠܗܘܢ 50 50، ܩܡ ܥܒܕܝ ܠܗܘܢ ܥܕܬ̈ܐ، ܩܡ ܛܟܣ ܠܗܘܢ، ܩܡ ܢܙܡ ܠܗܘܢ، ܩܡ ܝܗܒܠ ܠܗܘܢ ܠܚܡܐ، ܝܗܒܠܗ ܩܐ ܬܠܡܝ̈ܕܐ، ܝܗܒܠ ܠܗܘܢ ܐܢܝ ܩܐ ܛܝܦܐ. ܣܒܒ ܐܢܝ ܝܗܘܘ ܡܨܥܝܐ ܒܝܢ ܡܪܢ ܘܒܝܢ ܒܪܢܫܐ. ܬܠܡܝ̈ܕܐ. ܟܠ ܡܢܕܝ ܡܢܝܗܝ ܩܘܒܠ ܠܢ. ܥܠ ܫܬܐܣܬܐ ܕܬܠܡܝ̈ܕܐ. ܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܐܦܣܝ̈ܐ، ܐܚܬܘܢ ܦܝܫ ܠܘܟܘܢ ܒܢܝܐ. ܥܠ ܒܢܝܬܐ ܕܡܘ؟ ܥܠ ܫܬܐܣܬܐ ܕܡܘ؟ ܕܫܠܝܚ̈ܐ ܘܢܒܝ̈ܐ ܘܡܪܢ ܝܫܘܥ ܡܫܝܚܐ ܗܘ ܕܝܠܗ ܪܫܐ ܕܥܕܬܐ. ܡܢܝ ܝܢܐ ܫܠܝܚ̈ܐ؟ ܐܢܝ ܕܩܘܒܠܝ ܠܗ ܡܪܢ ܘܐܢܝ ܫܠܝܚ̈ܐ ܕܓܘܒܝ ܠܗܘܢ ܠܕܐܢܝ ܫܠܝܚ̈ܐ ܕܒܬܪ ܡܢܗ. ܒܡܬܒܬܐ ܕܐܝܕܬ̈ܐ، ܒܣܢܣܠܬܐ ܪܘܚܢܝܬܐ. ܐܝܐ ܝܠܗ ܥܕܬܐ ܕܡܫܝܚܐ، ܥܕܬܐ ܛܘܟܣܬܐ، ܠܐ ܥܕܬܐ ܕܩܠܡܩܠ، ܠܐ ܥܕܬܐ ܟܠ ܚܕ ܩܐ ܓܢܗ ܒܚܕܪܐ ܘܩܐ ܓܢܗ ܡܟܪܘܙܐ ܘܟܠܝܐ ܗܡܙܘܡܐ ܗܡܙܡܢ̈ܐ ܓܘ ܥܘܡܪܐ ܕܠܐ ܝܢܐ ܣܢܝܩܐ ܕܫܡܥܚ ܠܗܘܢ ܬܡܐ. ܥܕܬܐ ܩܕܝܫܬܐ ܘܫܠܝܚܝܬܐ، ܐܝ ܕܥܒܕܐ ܪܙܐ ܩܕܝܫܐ، ܐܝ ܕܡܥܡܕܐ ܡܥܡܘܕܝܬܐ ܫܪܝܪܬܐ ܡܢ ܪܘܚܐ ܕܩܘܕܫܐ ܘܡܝ̈ܐ. ܥܕܬܐ ܕܗܡܙܡܐ ܒܠܫܢܐ ܕܦܘܪܩܢܐ. ܥܕܬܐ ܕܗܘܐ ܓܘܗ ܥܓܒܘܝܬ̈ܐ. ܣܒܒ ܡܪܢ ܐܡܝܪܗ ܐܝܟܐ ܕܗܘܢ ܐܢܐ ܒܬ ܚܙܝܬܘܢ ܐܢܐ ܥܓܒܘܝܬ̈ܐ. ܥܓܒܘܝܬ̈ܐ ܕܡܪܢ ܝܗܘܐ ܚܙܝܐ ܠܢ ܓܘ ܥܕܬܐ ܫܠܝܚܝܬܐ ܕܡܕܢܚܐ. ܘܩܕܝܫܐ ܐܚܪܝܐ ܕܝܗܘܐ ܓܘܗ ܘܦܠܚ ܠܗ ܥܓܒܘܝܬ̈ܐ ܓܘܗ ܝܗܘܐ ܡܪܝ ܝܘܣܦ ܚܢܢܝܫܘܥ. ܚܝܠܐ ܕܐܠܗܐ. ܐܗܐ ܢܝܫܢܩܐ ܦܝܫܠܗ ܝܗܒܐ ܥܠ ܐܝܕܐ ܕܡܪܝ ܝܘܣܦ ܚܢܢܝܫܘܥ ܠܐ ܝܗܘܐ ܒܘܬ ܚܛܪ ܕܡܪܝ ܝܘܣܦ ܚܢܢܝܫܘܥ ܝܗܘܐ ܚܩܝܪܐ، ܐܠܐ ܩܕ ܗܡܢܝ ܗܘܘ ܡܪܝܐ ܐܠܗܐ ܝܠܗ ܓܘ ܕܐܝܐ ܥܕܬܐ. ܐܗܐ ܝܗܘܐ ܗܘ ܢܝܫܢܩܐ ܕܦܝܫܠܗ ܝܗܒܐ ܩܐ ܕܐܗܐ ܥܕܬܐ ܩܕܝܫܬܐ. ܕܐܢܐ ܐܝܟܐ ܕܗܘܢ ܒܚܙܝܬܘܢ ܥܓܒܘܝܬ̈ܐ، ܢܝܫܢܩ̈ܐ، ܫܐܕ̈ܐ ܦܠܛܐ، ܓܪ̈ܒܐ ܒܣܘܡܐ، ܡܝ̈ܬܐ ܩܝܡܐ، ܡܪ̈ܥܐ ܒܣܡܐ، ܘܐܚܢܢ ܚܙܝܐ ܠܢ ܐܢܐ ܦܘܠܚܢ̈ܐ ܥܠ ܐܝܕܐ ܕܐܗܐ ܩܕܝܫܐ ܕܪܐ ܕ20. ܨܠܘܬܐ ܗܘܐ ܥܡܘܟܘܢ، ܢܛܪܘܟܘܢ، ܘܕܟܪܐ ܕܝܗ ܕܐܕܝܘܡ ܝܘܡܐ ܕܬܟܪܚ ܠܗ ܘܫܩܠܚ ܡܢܗ ܠܒܐ ܕܚܝܚ ܐܝܟ ܕܝܗ ܘܝܗܒܚ ܚܩܪܐ ܠܐܠܗܐ ܥܠ ܦܘܠܚܢܐ ܕܦܠܚ ܠܗ ܥܠ ܐܝܕܬ̈ܗ ܘܚܝܠܐ ܐܝܟ ܕܦܠܚ ܠܗ ܥܠ ܐܝܕܬ̈ܐ ܕܫܠܝܚ̈ܐ. ܐܗܐ ܝܠܗ ܥܕܬܐ ܕܡܫܝܚܐ. ܥܕܬܐ ܠܐ ܒܗܡܙܡܢ، ܐܝܟ ܕܐܡܝܪܗ ܡܪܝ ܦܘܠܘܣ، ܠܐ ܐܬܐ ܠܝ ܟܣܠܘܟܘܢ ܒܚܟܡܬܐ ܕܒܪܢܫܐ ܘܦܪܡܝܬܐ ܕܒܪܢܫܐ. ܐܚܟܝ ܒܗܡܙܡܢ ܒܣܡܬܐ، ܐܬܐ ܠܝ ܟܣܠܘܟܘܢ ܒܚܝܠܐ ܕܐܠܗܐ، ܚܝܠܐ ܕܬܠܚ ܓܘܕܢ̈ܐ ܘܫܘܪ̈ܐ ܘܠܒܘ̈ܬܐ ܫܚܠܦ. ܐܗܐ ܝܠܗ ܥܕܬܐ ܕܡܫܝܚܐ ܫܪܝܪܬܐ، ܠܐ ܥܕܬܐ ܕܥܠܕܝܬܐ ܘܕܩܠܡܩܠ ܘܕܒܠܒܠܬܐ ܘܕܓܢܘܬܐ ܕܦܠܛܬܐ ܕܡܫܝܚܝܐ ܘܢܒܠܬܐ ܕܕܘܟܢ̈ܐ ܐܚܪ̈ܢܐ ܕܝܗܘܐ ܚܛܘܦܐ. ܩܡܘ ܐܙܠܬ ܡܟܪܙܬ ܩܐ ܚܕ ܐܢܫܐ ܕܝܠܗ ܩܘܒܠܐ ܡܫܝܚܐ؟ ܚܘܫ ܡܟܪܙ ܩܐ ܚܕ ܐܢܫܐ ܕܠܐ ܝܠܗ ܩܘܒܠܐ ܡܫܝܚܐ، ܚܕ ܐܢܫܐ ܕܠܐ ܝܠܗ ܝܕܝܥܐ ܡܫܝܚܐ. ܩܐ ܕܗܘ ܡܟܪܙ، ܠܐ ܩܐ ܕܐܢܝ ܚܕ ܐܢܫܐ ܕܝܠܗ ܥܒܝܪܐ ܓܘ ܗܝܡܢܘܬܐ ܕܡܫܝܚܝܬܐ ܒܬ ܗܘܝܬ ܐܢܬ ܦܠܛܬ ܠܗ ܡܢ ܗܝܡܢܘܬܐ. ܐܢܬ ܝܘܬ ܕܝܗܘܐ ܚܛܘܦܐ ܘܥܠܕܝܢܐ. ܠܐ ܫܒܘܩ ܡܢ ܗܕܟ. ܕܘܪܘܢ ܐܚܘܢܘ̈ܬܝ ܐܕܝܘܡ ܐܢܝ ܕܝܢܐ ܒܫܡܥܐ ܐܢܝ ܗܡܙܡܢ ܕܝܢܐ ܦܠܝܛܐ ܡܢ ܥܕܬܐ، ܕܥܪܝ ܠܥܕܬܐ ܫܠܝܚܝܬܐ. ܕܠܐ ܦܝܫܝ ܕܝܢܐ، ܣܒܒ ܦܝܫܝܬܘܢ ܕܝܢܐ ܠܡܢܕܝ ܕܐܕܝܘܡ ܝܘܡܐ ܝܠܗ ܩܪܝܬܐ، ܠܐ ܝܠܗ ܡܣܠܝܬܐ، ܣܒܒ ܟܠܘܟܘܢ ܐܚܘܢܘ̈ܬܝ ܝܬܘܢ، ܐܚܬܘܢ ܕܝܬܘܢ ܒܫܡܥܐ. ܟܐ ܒܥܝܚ ܠܘܟܘܢ ܘܡܪܢ ܟܐ ܒܥܝܚ ܠܘܟܘܢ، ܒܩܪܝܘܟܘܢ ܝܠܗ ܕܕܝܪܝܬܘܢ ܠܟܣܠܗ، ܠܟܣ ܓܘ ܚܒܩܐ ܕܐܝܐ ܝܡܐ ܕܝܠܗ ܡܘܚܢܝܬܐ ܠܘܟܘܢ. ܕܐܟܝ ܡܨܝܬܘܢ ܫܒܩܝܬܘܢ ܠܝܡܐ ܫܪܝܪܬܐ ܘܐܙܠܝܬܘܢ ܓܒܝܬܘܢ ܩܐܠܘܟܘܢ ܚܕ ܝܡܐ ܡܢ ܓܘ ܓܕܢ̈ܐ ܘܐܡܪܝܬܘܢ ܪܚܩܐ ܡܢܘܟܘܢ ܐܗܐ ܝܠܗ ܝܡܐ؟ ܝܡܘܟܘܢ ܝܠܗ ܥܕܬܐ، ܐܝ ܕܝܠܗ ܓܘܫܡܐ ܕܡܫܝܚܐ ܫܪܝܪܐ، ܐܝ ܕܝܠܗ ܐܢ 2000 ܫܢ̈ܐ ܓܪܓܘܪܐ ܘܩܒܠܐ ܣܢܓܘܒܐ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ، ܒܘܬ ܚܛܪܘܟܘܢ. ܐܗܐ ܝܠܗ ܥܕܬܐ ܫܪܝܪܬܐ ܕܟܠܢ ܣܢܝܩܐ ܝܘܚ ܕܕܝܪܚ ܟܣܠܗ، ܥܕܬܐ ܫܠܝܚܝܬܐ. ܒܛܠܒܐ ܡܢܘܟܘܢ ܐܚܘܢܘ̈ܬܝ ܕܨܠܝܬܘܢ ܒܘܬ ܚܛܪܝ، ܨܠܝܬܘܢ ܒܘܬ ܚܛܪ ܕܐܢܝ ܕܝܢܐ ܦܠܝܛܐ ܡܢ ܥܕܬܐ، ܘܠܐ ܣܢܝܬܘܢ، ܐܝܢܐ ܐܚܘܢܘ̈ܬܝ ܘܒܥܝܚ ܠܗܘܢ ܐܚܢܢ، ܘܐܚܢܢ ܛܠܒܚ ܕܚܕ ܝܘܡܐ ܕܥܪܝ ܠܚܒܩܐ ܘܝܬܒܝ ܓܘ ܚܢܐ ܕܐܝܐ ܝܡܐ ܚܕܐ ܓܗܐ ܐܚܪܬܐ. ܐܝܐ ܝܡܐ ܩܕܝܫܬܐ ܘܫܠܝܚܝܬܐ ܥܕܬܐ ܕܡܕܢܚܐ، ܩܐ ܟܠ ܒܢܘܢ̈ܐ ܘܒܢܬ̈ܐ ܕܝܢܐ ܦܠܝܛܐ ܡܢ ܕܐܗܐ ܬܘܕܝܬܐ، ܕܝܢܐ ܦܠܝܛܐ ܒܟܪܒܐ، ܕܝܢܐ ܦܠܝܛܐ ܒܣܢܝܬܐ، ܕܫܒܩܝ ܠܗ ܟܪܒܐ ܘܣܢܝܬܐ ܕܠܐ ܦܝܫܝ ܕܝܢܐ ܐܠܗ ܘܕܥܪܝ ܠܥܕܬܐ ܫܠܝܚܝܬܐ ܐܝܟ ܐܢܫ̈ܐ ܦܫܝܛܐ ܘܬܘܒܐ ܘܒܣ ܥܠ ܕܝܥܬܐ ܘܓܚܟܐ ܒܓܢܐ. ܡܪܢ ܗܘܐ ܥܡܘܟܘܢ، ܢܛܪ ܠܘܟܘܢ، ܦܨܝ ܠܘܟܘܢ ܒܝܫܐ ܘܚܝܠܘ̈ܬܐ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ.